ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܬܘ ܟܠܢ ܥܡܝܟܘ ܐܕܝܘܡ ܡܣܬܐ ܡܐ ܣܬܘܕܝܘܬܐ ܕܢ ܕܓܘ ܬܪܣܠܘ ܗܪܟܐ ܒܐܠܡܢܝܐ، ܓܡ ܕܘܡܝܢܐ ܒܐ ܬܚܪܣܝܘܬܐ ܕܟܬܠܢ ܗܪܟܐ، ܐܕܝܘܡ ܐܝܙܒܘܬܘ ܕܝ ܬܚܪܣܬܐ ܕܢ ܥܠ ܡܕܝܕ ܝܘ، ܡܕܝܕ ܓܕ ܥܘܪܝܢܐ 2300 ܫܢ̈ܐ ܡܩܡ ܡܫܝܚܘ، ܘܓܕ ܐܬܝܢܐ تقريبا ܗܘܠܘ ܝܘܡܢܝ، ܐܠܘ طبعا ܠܟܠܘ ܙܡܠܢ 3000 ܫܢ̈ܐ ܙܒܢܘ، ܓܡ ܓܪܒܝܢܐ ܡܥܪܝܢܐ ܠܗ ܒܣܥܝܐ ܡܕܐ ܐܝ ܬܚܪܣܬܘ، ܡܟܬܒ ܙܒܢܘ ܕܡܕܝܕ، ܡܝ ܚܙܝܬܘ ܕܘ ܡܝܩܪܘ ܕܓܒܪܘ ܚܝܕܘ ܓܪܝܓܘ ܕܟܬܘܠܗ ܘܟܬܘܒܢܣܬܐ ܥܠ ܬܪܝ ܢܗܪ̈ܐ ܠܢܝܢܘܐ. ܣܡܐ ܠܢ ܥܡܗ ܬܚܪܣܬܘ ܥܠ ܐܘ ܟܬܘܒܢܘ، ܒܣ ܐܘܥܕܘ ܕܝܠܢܘܝܘ ܓܡ ܡܫܓܘܠܝܢܐ ܥܠ ܡܕܝܕ، ܡܝ ܚܙܝܬܘ ܕܘ ܡܝܩܪܘ ܕܓܒܪܘ ܚܝܕܘ ܓܪܝܓܘ ܕܡܠܢ. ܒܩܡܝܬܘ ܓܡ ܬܡܢܝܢܐ ܕܡܦܠܓܝܬܘ ܐܝ ܬܚܪܣܬܬܐ ܘܚܬܘܐ ܠܗ ܫܝܘܠܗ، ܐܝܕܐ ܐܘ ܐܝܢܬܪܢܬ ܠܣܘ ܐܡܠܢ ܬܫܩܠܬ، ܓܡ ܢܣܝܢܘ ܓܘ ܩܘܪܝܢܢܐ ܘܚܬܘܐ ܠܗ ܫܝܘܠܗ، ܓܕ ܕܘܒܝܢܢܐ ܠܘ ܡܝܩܪܘ ܕܓܒܪܘ ܚܝܕܘ ܓܪܝܓܘ. ܒܘܕܝܢܐ ܗܘܟܐ ܓܒܪܘ، ܗܬ ܚܕ ܡܢ ܦܪ̈ܓܘܢܐ ܙܥܘܪ ܕܐܣܝܪܝܬܘ ܗܬ، ܘܟܢܐ ܩܐ ܐܡ ܦܪ̈ܓܘܢܐ ܬܪܚܘܙܢ ܐܝ ܓܪܝܘܬܐ ܕܟܘܟܘܬܘ ܘܡܝܩܪܘ ܕܘ ܓܒܪܘ. ܗܪܟܐ ܟܡܚܘܐ، ܟܠܗ خط ܕܝ ܐܝܕܘܝܘ، ܟܢܐ ܩܐ ܟܘܟܘܬܘܠܢ ܡܝܕܘܢܐ ܥܠ ܐܘ ܡܟܬܒ ܙܒܢܘ، ܥܠ ܐܘ ܠܝܫܘܢܘ، ܠܘ ܬܠܘܙܝܘܢ، ܟܠܗ خط ܕܝ ܐܝܕܘ، ܝܥܢܝ تقريبا ܐܘܥܕܘ ܐܝ ܓܪܝܘܬܐ ܕܘܟ ܡܠܬܡܝܠܝ ܟܦܐ ܗܘܢ ܒܠܟܐ ܬܪܝ ܟܬܘܒ̈ܐ ܓܒܪܘ. ܒܩܡܝܬܘ ܒܫܝܢܐ ܐܬܬ ܠܐܣܝܪܝܬܘ، ܗܘܟܐ ܒܘܕܝܢܐ. ܬܘܕܝ ܓܠܒܐ ܕܟܪܢ، ܬܘܕܝ ܠܘܟ ܣܬܢܐ، ܠܘ ܐܣܝܪܝܐ TV ܣܬܢܐ، ܠܝܣ ܒܝܢܘܢܬܬܐ، ܘܓܠܒܐ ܦܨܚܘܢܘ ܕܟܬܢܘ ܥܡܝܟܘ ܐܕܝܘܡ. ܬܘܕܝ ܐܚܢܢ ܣܬܐ ܦܨܝܚܘܢܐ ܕܐܬܬ ܕܪܒܘ ܪܚܘܩܘ، ܣܝܡܢܐ ܐܝ ܬܚܪܣܬܬܐ، ܡܬܡܢܝܢܐ ܗܘܟܐ ܡܘܕܥܘܢܘܬܘ، ܡܝ ܚܙܝܬܐ ܕܘܟ ܕܘܒܝܢܐ ܥܠ ܡܕܝܕ. ܕܒܘܕܝܢܐ ܗܘܟܐ ܓܒܪܘ، ܡܕܝܕ، ܝܥܢܝ ܗܬ ܟܬܘܠܘܟ ܗܪܟܐ ܐܫܡܘ ܐܘ ܗܢܘ ܐܚܪܦܝܬܐ بشكل ܐܘܢܘ ܠܩܕܢܘ ܒܩܡܝܬܘ ܩܘܪܝܢܢܐ، ܟܬܘܠܘܟ ܡܕܝܕ. ܒܩܡܝܬܘ ܕܒܘܕܝܢܐ ܬܡܘ ܗܢܘ ܩܝ ܗܘܟܐ ܟܬܘܠܘܟ، ܗܝܐ ܡܩܡ ܗܘܟܐ ܟܬܝܒܐ؟ ܠܘ، ܗܢܘ ܐܘܥܕܘܢܘ ܟܡܢܣܝܢܘ ܕܟܬܘܢܘ ܬܪܨܘ، ܬܪܨܘ ܝܥܢܝ شكل ܝܘ، system. ܬܪܨܘ ܐܝ ܕܪܒܘ ܩܘܕܪܝܢܐ ܟܬܒܝܢܐ ܐܘ ܣܘܪܝܬ، ܘܠܫܘܢܐ ܕܢ ܕܟܡܝܢܐ ܠܗ ܣܘܪܝܬ، ܐܚܢܢ ܡܕܝܕ ܘܒܛܘܪܘ ܗܘܟܐ ܕܥܝܢܐ ܗܘܠܗ، ܐܢܘ ܥܠ ܡܕܝܕ ܕܟܘܕܥܝܢܐ ܗܘܠܗ ܒܛܘܪܘ ܡܘܟܐ، ܟܡܢܘ ܠܗ ܣܘܪܝܬ، ܘܟܦܫܢܘ ܒܘ ܣܘܪܝܬ، ܕܡܟܬܘ ܒܘ ܠܬܝܢܝ، ܘܒܥܝܢܐ ܠܘ ܒܥܝܢܐ، ܐܘ ܥܡܐ ܕܢ ܢܦܩ ܠ490 ܕܘ ܥܡܐ ܕܢ ܠܦܐܫ ܒܘ ܐܬܪܐ ܕܗ ܒܓܘܠܘܬܘ. ܐܢܐ ܩܐ ܒܓܘܠܘܬܘ ܥܡܐ ܡܪܐ ܡܒܪܒܙ ܥܠ ܒܪܝܬܘ ܟܠܗ. ܘܗܢܘ ܐܘ ܠܫܘܢܘ ܣܘܪܝܘ ܕܘܟܬܘܒܢܘ ܝܥܢܝ ܟܠܗ ܠܟܘܕܥܝܠܗ، ܘܠܝܒܢ ܐܘܒܢ ܫܘܩܠܝ ܒܢܬܘܬܢܝ ܣܬܢܐ ܥܡ ܚܕܘܕܐ. ܡܘܟܐ ܐܘ ܠܫܘܢܢܘ ܟܠܘܙܡܠܗ ܕܡܟܬܘ ܒܐܬܘܬܘ ܦܫܝܛܐ ܟܠ ܢܘܫܘ، ܝܥܢܝ ܐܘ ܥܡܐ ܕܢ ܟܠܗ ܒܪܝܬܘ ܟܠܗ ܕܩܘܕܪ ܩܘܪܐ ܠܗ ܚܕܘ شكل ܕܘ ܓܪܫܘܢܝ. ܡܩܡ ܟܬܒܝܘ ܠܫܘܢܐ ܡܫܚܠܦܐ ܒܢܬܘܬܘ ܕܘ ܣܘܪܝܘܝܘ. ܓܪܫܘܢܝ ܡܬܐܡܪܘ ܠܗ، ܗܢܘ ܣܬܢܐ ܒܬܪܨܘ شكل ܗܘܟܐ، ܐܢܐ ܩܐ ܐܝ ܐܒܬ ܟܠ ܚܕ ܕܟܡܘܦܩ ܡܕܐ شكل، ܘܐܘܥܕܘ ܟܠܝ ܒܝܐ، ܘحتى ܡܘܦܩ ܠܝ ܣܬܢܐ 1120 ܡܠܐ ܚܕܬܐ، ܟܠܗ ܠܬܢܐ ܚܕܬܐ، ܟܝܬܘ أنثى، ܟܝܬ ذكر ܒܝܐ، ܒܢܐ ܟܝܬܘ ܐܢܘ، ܟܝܬ ܗܬ، ܘܚܪܢܘ ܐܝ ܕܪܒܘ ܚܕ ܟܝܒ ܐܘܟܐ ܡܥܡܘܠ، ܝܥܢܝ ܟܠܗ ܗܘܢ 1120 ܡܠܐ. ܒܣ ܒܘ ܢܩܘܨܘ 500 ܡܢܝܗܝ ܚܕܬܐ ܝܢܐ ܕܠܝܬ. ܒܘ ܣܘܪܝܬ ܕܠܝܬ. ܝܥܢܝ ܐܒܥܢܐ ܕܡܨܦܝܢܘ ܗܡ ܐܘ ܠܫܘܢܘ ܣܬܢܐ، ܘܗܡ ܕܡܝܬܘܠܦ ܐܘ ܢܘܫܘ، ܝܥܢܝ ܟܠ ܢܘܫܘ ܕܘܒܥ ܕܡܫܓܠܐ، ܐܠܘ ܐܝܢܐ ܩܐ ܕܒܥ ܕܡܫܓܘܠܐ ܕܐܘ ܣܘܪܝܬ، ܡܬܟܝܬ ܡܠܐ ܢܩܘܨܐ ܒܘܗ، ܡܩܠܒܬ ܠܗ ܠܓܝܪ ܠܫܘܢܘ. ܐܘ ܩܘܠܘ ܕܘ ܗܪܟܐ ܐܢܐ ܩܐ ܡܘܟܐ ܡܕܝܕ. ܐܢܐ ܩܐ ܡܕܝܕ. ܕ ܒܗܢܘ ܠܘ، ܒܗܢܘ ܟܝܬܘ، ܒܘ ܐܢܬܘܬܘ ܐܘܪܡܘܝܐ ܟܝܬܘ، ܘܠܘ ܒܓܝܪ ܕܘܟܬܘ، ܝܥܢܝ ܒܘ ܬܘܪܟܝ ܣܬܢܐ ܠܝܬܘ ܡܝܕܢܘ. ܒܣ ܒܗܢܘ، ܒܘ ܠܬܝܢܝ، ܘܗܕܘ ܒܘ ܐܢܓܠܝܙܝ ܢܚܬ ܟܘܬܝ movie. Movie، ܐܝܕܐ، ܬܡܘ. ܝܥܢܝ ܐܢ ܣܡܕܘܠܝ ܗܝ ܚܘܬ شكل ܕ. ܝܥܢܝ ܡܕܝܕ. ܝܐ، ܦܗܡܢܐ. ܐܢܐ ܩܐ ܡܘܟܐ ܟܬܘܠܝ ܐܝܘܐ، ܝܥܢܝ ܒܘ ܬܘܪܟܝ ܟܡܠܐ ܘܐ، ܐܘ ܒܘ ܐܢܓܠܝܙܝ ܟܡܠܐ V، ܕܘܝܘ ܡܩܪܘܝܐ ܕ، ܡܕܝܬ. ܗܘܟܐ ܠܗ ܓܢ ܡܫܪܘܚܐ ܡܫܐ ܠܝ ܠܘܟ ܝܘ. ܝܐ، ܐܝܬܐ ܗܘܝܗܐ ܟܘܝܘ ܬ. ܝܐ. ܕܡܕܘܡܝܢܐ، ܐܝܡܐ، ܡܐܡܢ، ܐܝܟܘ ܘܦܐܝܢܐ ܐܫܡܘ ܪܐ ܟܝܘܐ ܡܕܝܬ ܗܬ ܐܘܓܘܪܢ ܕܘ ܗܢܘ ܕܟܘܕܥܬ ܓܒܪܘ؟ ܐܢܘ ܐܘ ܡܕܐ ܐܝܢܐ ܩܐ ܬܫܪܝܢ 1965 ܢܦܩܢܘ ܡܢ ܡܕܝܬ ܐܙܝܢܘ ܠܐܘܣܬܪܝܐ. ܡܐܩܢ ܢܦܩܢܘ ܐܙܝܢܘ، ܘܡܢܘ ܟܙܝܢܘ ܚܙܝܢܘ ܚܣܝܘ ܚܢܐ ܕܘܠܒܢܝ، ܐܠܘ ܡܬܟܬܘܐ ܡܫܡܗܘ، ܡܬܟܬܘܐ ܩܕܝܫܘ ܣܝܕܝܢܐ. ܘܡܢܘ ܕܠܘ ܛܠܒܢܘ ܚܛܪ ܡܢܗ ܠܟܘܐ. ܐܙܝܢܘ ܡܘܕܥ ܠܝ ܪܘܚܝ ܒܘܐ ܘܗܢܘ ܒܣܒܝܢܘ ܡܐܩܢ ܣܕ ܩܪܝܘ ܠܝ ܐܢܓܠܝܙܝ ܣܗܢܘ ܣܝܚܠܬܘ ܒܗܝܓܐ ܡܕܝܬ، ܗܘܟܐ ܗܘܝ ܫܓܠܝ ܗܢܘ ܗܪܟܐ ܘܗܪܟܐ. ܐܢܐ ܩܡ ܡܫܐ ܠܝ ܡܢܘ ܟܬܠܘܟ ܝܕܥܬܘ ܥܠ ܡܕܝܬ ܗܢܘ ܡܕܐ ܡܫܐ ܠܝ. ܚܠܐ ܟܠܟ ܡܫܐܢܘ مسائل ܟܠ ܢܘܫܘ ܒܠܟܐ ܕܠܐ ܒܫܐ ܘܠܗ. ܘܡܪ ܐܒܪܘ ܡܕܝܬ ܗܘܝ ܠܗ ܒܢܩܘܨ 4000 ܐܫܢ̈ܐ. ܘܡܢܘ ܐܝܕܝܪܘ ܟܬܠܘܟ ܡܕܥܢܘܬܘ ܡܕܐ ܐܥܠܐ، ܐܠܘ ܐܝܕܝܪܘ ܕܝܕܢ ܒܓܪܝܓܘܝܘ، ܩܘܢܐ ܩܡ ܡܝܘܬܐ ܕܬܚܘܝܘ. ܘܒܥܢܘ ܕܕܥܢܘ ܩܝ ܕܝܕܢ ܘܒܣ، ܟܬܘ غلبة ܩܝ ܕܝܕܢ ܘܒܣ. ܐܘܡܪ ܡܕܝܬ ܣܢܐ، ܐܘܡܪ ܟܝܬܘ ܠܝܬܘ ܫܡܘܥܬܝ ܩܝܕܐ ܥܠ عدد ܝܘ ܥܠ ܐܢܘ ܝܘ ܥܠ مسائل ܐܢܝ ܝܥܢܝ. ܘܗܢܝ ܐܢܘ ܡܚܬܝ ܠܝ ܒܗܘܢܝ ܘܙܝܐ ܕܝ ܠܘܪܝܦܝ ܘܗܢܝ ܚܕܘܬ ܟܘܡܪ ܛܥܝܢܐ ܗܢܘ. ܗܘܠ ܒܬܪ ܕܝ ܟܦܘܬ 20 30 ܫܢ̈ܐ، ܗܘܠ ܐܢܘ ܐܝܕܝ ܟܡܫܐܢܘ ܥܠ ܫܪܫܐ ܘܥܠ ܗܢܘ 30 ܫܢ̈ܐ ܕܝܘ ܡܘܬܘ، ܐܢܘ ܟܡܚܒܛܢܘ ܥܠ ܫܪܫܐ. ܕܘ ܥܡܝܕܢ، ܥܠ ܫܪܫܐ ܕܡܕܝܬ، ܘܕܒܥܬ ܥܠ ܪܩܝܥܘ، ܥܠ ܟܘܟܘܐ، ܘܥܠ مكتب ܙܒܢܘ ܕܒܪܝܬܘ مسائل ܐܢܝ ܟܠܗ 30 ܫܢ̈ܐ ܕܝܘ ܡܘܬܘ، ܐܢܘ ܪܘܚܝ ܡܩܪܐ ܠܝ ܐܘ ܡܢܗܠ ܠܝ ܒܪܘܚܝ ܘܡܘܚܐ ܐܡ مسائل ܐܢܝ ܟܠܗ ܗܘܢ ܩܕܢܘ ܡܘܦܩܢܘ ܠܗ. ܘܝܥܢܝ تقريبا ܐܢܐ ܩܐ ܡܕܝܬ، ܣܝܢܐ ܠܗܢܘ ܕܡܕܝܬ. ܡܕܝܬ ܗܘܝ ܠܗ ܐܘ ܡܕܐ ܐܢܘ ܕܟܪܓܫܢܘ، ܐܘ ܡܕܐ ܕܡܚܒܛ ܠܝ ܘܕܩܕܢܘ ܐܢܘ ܫܘܪܚܢܘ ܠܗ، ܗܘܝ ܠܗ 4300 ܫܢ̈ܐ. ܐܢܐ ܩܐ ܗܪܟܐ ܐܝܟܘ ܟܡܨܢܘ ܠܗ 4300، ܒܡܢ ܟܡܨܢܘ ܠܗ ܣܬܢܐ. ܐܝܢܐ ܩܐ ܣܪܓܘܢ ܐܘ ܩܡܘܝܘ ܕܓܠܒ ܠܗ، ܕܡܕ ܠܗ ܐܝ ܗܢܘ، ܐܝ ܡܕܒܪܢܘܬܘ ܡܐ ܫܡܪܘܝܐ، ܐܝܢܐ ܗܘܠ ܐܝܢܐ ܩܝܐ ܫܡܪܘܝܐ، ܚܘܟܡܝܘ ܒܝܬ ܢܗܪܝܢ ܟܘܠܐ. ܐܢܘ ܣܪܓܘܢ ܗܘ ܣܟܠܗ تشعيثܘ غير، ܗܘ غير ܡܕܐ ܣܪܓܘܢ، ܘحتى ܡܘܫܐ ܣܬܢܐ ܐܝ تشعيثܘ ܕܡܘܫܐ ܘܕܣܪܓܘܢ، ܝܥܢܝ ܣܡܠܗ ܩܠܒܬܘ، ܝܥܢܝ ܩܘܦܝܐ. ܘܣܪܓܘܢ ܥܐܫ 800 ܫܢ̈ܐ ܐܘ 900 ܫܢ̈ܐ ܡܐܩܢ ܡܘܫܐ. ܒܣ ܐܝ تشعيثܬܐ ܗܡ ܡܪܚܝܘ. ܐܝܢܐ ܩܐ ܕܗܘܝ ܗܘ ܡܠܟܘ ܗܬܐ ܒܝ ܡܕܝܬܘ ܕܟܝܫ ܗܘܐ. ܐܝ ܡܕܝܬܘ ܕܟܝܫ، ܡܒܘܒܠ، ܐܝܢܐ ܩܕ ܡܝܕܬ ܒܘ ܡܕܢܚܘ ܕܒܘܒܠ ܟܦܝܫܘ، ܘܬܡܘ ܩܐܡ ܚܙܠܗ ܒܡܝܐ ܡܘܦܩܐ ܘܗܢܘ تشعيثܐ طبعا غير ܡܕܐ ܗܢܘ ܠܘ ܥܡܩܝܢܐ ܬܡܘ ܐܬܝܢܐ ܠܡܕܝܬ، ܡܚܠܨ ܠܗ، ܐܝܢܐ ܩܕ ܡܚܠܨ ܠܗ ܒܘ ܬܝܡܢܘ. ܓܠܒ ܠܗ ܐܫܡܪܘܝܐ، ܡܕ ܠܗ ܐܡ ܡܕܝܬܘ ܕܫܡܪܘܝܐ، ܘܗܘ ܗܘܝ ܘܗܢܘ ܡܕܒܪܢܬܐ. ܒܬܪ ܕܝ ܐܙܠ ܠܠܥܠ، ܠܝ ܕܘܟܬܘ ܕܟܡܝܘܐ ܠܗ ܘܥܦܪܘ ܕܐܘܬܪ. ܐܝ ܡܕܝܬܘ ܕܐܫܘܪ ܝܘ ܢܝܢܘܐ ܘܐܬܟܘ ܬܢܐ ܟܠܗ. ܬܡܘ ܗܘܢܘ ܐܠܠܘܒܘܝܐ، ܠܠܘܒܘܝܐ ܥܡܐ ܡܘܚܪܐ ܝܘܢ، ܥܡܘ ܝܥܢܝ ܙܪܒܘܝܐ ܝܘܢ، ܙܪܒܘܝܐ، ܝܥܢܝ ܚܕ بربر ܝܥܢܝ. بربرܢܐ، ܙܪܒܘܝܐ بربر ܝܘܢ. ܘܟܬܘ ܡܢܝܗܝ ܣܬܢܐ ܚܕ ܟܡܬ ܡܝܬܢܝܐ ܘܗܢܘ، ܝܥܢܝ ܥܡܐ ܐܘܟܐ ܕܟܬܘܢ ܡܘܚܪܐ. ܡܚܠܨ ܠܗ ܥܦܪܘ ܟܘܠܗ، ܘܗܝܕܝ ܬܡܘ ܐܢܘ ܒܚܙܝܬܐ ܕܝ، طبعا ܡܐ ܒܘܥܐ ܐܘܟܐ ܬܡ ܒܡܘ ܡܘ ܠܝܬ ܕܡܢܘ ܡܬܒܬܘ، ܒܣ ܒܘ ܡܕܐ ܐܢܘ ܕܡܚܒܛ ܠܝ ܘܕܡܗܢܐ ܠܝ، ܡܕܝܬ ܡܝܢܐ ܩܝܘ ܗܘܝܘ ܪܟܝܘ، ܐܢܐ ܩܐ ܪܟܝܘ ܐܠܘ ܣܝܕܝܢܐ ܐܚܢܐ ܐܒܐ ܒܘܢܝܕܢ ܩܘܢܐ ܩܐ ܟܡܝ ܡ77 ܚܢܘܢ̈ܐ ܪܟܝܘ. ܐ77 ܚܢܘܢ̈ܐ. ܘܐ77 ܚܢܘܢ̈ܐ ܣܬܢܐ، ܐܝܕܪ ܒܢܘ ܡܬܨܘܠ ܠܝ ܐܘܟܐ ܠܩܘܠܥܝܢܝ، ܟܪܝܟܝ ܐ77 ܚܢܘܢ̈ܐ ܒܛܘܪܘ ܕܐܬܢ ܡܚܘܐ ܐܝܠܟܐ ܝܘܢ، ܐܝܠܟܐ ܥܣܟܪ ܝܥܢܝ، ܥܡ، ܐܝܢܐ ܩܕ ܡܚܠܨܐ ܘܛܘܪܘ، ܡܬܐܡܪܘ ܠܗ ܟܫܝܪܝ ܐܝܢܐ ܩܝܘ. ܐܕܝܘܡ ܕܟ ܡܬܐܡܪ ܠܗ ܛܘܪ ܥܒܕܝܢ. ܗܐ، ܗܢܘ ܘܚܒܪܢܘ ܟܘܬܐ ܩܘܡܝܢܐ ܚܕ ܐܫܡܘ ܚܬܘ، ܒܣ ܒܘ مكتب ܙܒܢܘ، ܐܝ ܕܘܟܬܘ ܕܟܡܬܐܡܪܚ ܠܗ ܟܫܝܪܝ ܛܘܪ ܥܒܕܝܢ ܕܐܕܝܘܡ. ܛܘܪ ܥܒܕܝܢ ܕܐܕܝܘܡ. ܘܛܘܪ ܥܒܕܝܢ ܡܡܐܩܢ ܣܬܢܐ ܒܢ ܟܫܝܪܝ ܛܘܪ ܥܒܕܝܢ ܟܬܘ ܠܗ ܐܫܡܘ ܚܪܢܘ ܣܬܢܐ. ܡܬܐܡܪܘ ܠܗ ܛܘܪ ܐܝܙܠܘ. ܘܥܕܘ ܘܛܘܪܘ ܕܐܝܙܠܘ ܕܟܡܝܢܐ ܠܗ، ܘܛܘܪܘ ܟܘܠܗ ܛܘܪ ܥܒܕܝܢ ܟܘܠܗ ܐܘܟܐ ܡܬܐܡܪܘ. ܗܢܘ ܡܩܠܒ ܥܠ ܐܝܙܠܐܝܠܘ، ܗܬܐ ܣܬܢܐ ܡܠܟܬܘ ܕܐܢܘ ܐܬܪܐ، ܣܬܢܐ ܠܝܘ ܣܬܢܐ. ܥܠ ܠܝܘ ܡܩܠܒ ܛܘܪ ܐܝܙܠܘ، ܘܒܡܫܝܚܝܘܬܘ ܐܝܢܐ ܩܕ ܗܘܝܢܐ ܡܫܝܚܘܝܐ، ܚܢܓܐ ܕܟܬܒܘ، ܕܟܘܬܘ، ܕܥܒܕܝܘܘ ܐܗܢܘ ܐܕܝܪܘ ܘܦܬܚܝܘܘ ܕܝܪ̈ܐ ܘܓܢܘ ܥܒܘܕܝܘܢ، ܡܘܚܐ ܡܪܠܗ ܘܛܘܪܐ ܘܛܘܪ ܥܒܕܝܢ. ܐܘܟܝ. ܝܥܢܝ 4300 ܐܫܢ̈ܐ ܘܡܟܬܒ ܙܒܢܝܕܐ ܚܟܝܒܐ ܕܘܥܪ ܕܚܘܙܐ. ܚܟܝܒܐ ܕܘܥܪ ܡܝܩܢ ܡܕܝܘܡܐ 4300 ܐܫܢ̈ܐ، ܡܝܩܢ 4300 ܐܫܢ̈ܐ، ܐܫܘܐ ܚܢܘܢܢܝ ܟܘܙܢ ܟܘܪܟܝ ܒܬ ܟܘܬܢܟ ܕܘܟܬܘ ܫܘܥܘܢܐ ܟܠ ܚܕ ܟܘܡܪ ܗܪܟܐ ܘܗܪܟܐ ܘܗܪܟܐ ܘܢܥܝܡܘ ܕܟܠܗ ܐܝܕܐ 13 ܐܝܕܐ 14 ܐܫܢ̈ܐ ܒܟ ܡܘ ܐܫܢ̈ܐ ܗܘܐ. ܐܢܘ ܟܘܙܟ ܚܘܪܐ ܢܚܢܘ ܢܝܕܟ ܩܪܥ ܚܕܘܕܐ ܐܘܐ ܐܙܐ ܟܪܟ ܣܡܠܗ ܘܡܗܢܐ ܒܬܪܟ ܡܘܫܘܥܐ ܟܘܬܟ ܕܘܥܪ ܥܠܝܐ. ܐܘܠ ܩܡܝܬܘ ܚܘܪܐ ܘܚܘ ܢܬܐ ܘܢܥܝܡܘ ܠܝܬܘ ܩܐܝܬ ܒܩܪܥ ܚܕܘܕܐ ܕܪ ܒܠܟܘܝܬܘ ܠܗ ܡܘܪܘ ܗܪܟܐ ܘܗܪܟܐ. ܐܬܝܡܝ ܐܝܟܘܟ ܠܘܟܕܢ ܡܘܢܐ ܐܚܪ ܐܘܡܪܬܘܟ ܚܙܝܠܝ ܕܘܟܬܘ. ܗܬ ܐܝܟܘ ܚܙܝܠܘܟ ܢܘ، ܐܙ ܐܘܡܪ ܟܠܝ ܕܘܟܬܘ. ܐܝ ܕܘܟܬܘ ܐܢܐ ܩܐ ܕܚܙܝܘܐ ܠܗ ܚܪܒܬ ܟܬܘܡܐ ܡܝܩܢ. ܢܘܫܐ ܐܬܝܘܐ ܒܝܐ ܚܪܒܬ ܒܣ ܐܒܘܬܐ ܢܦܝܠܐ ܝܘܢ. ܐܘܡܪ ܗܪܟܐ، ܚܙܠܗ ܟܠܗ ܥܠ ܕܘܟܬܘ ܬܠܗ ܥܠܝܬܘ، ܕܘܟܬܘ ܒܣܡܬܘ، ܘܠܝ ܡܪܥܐ ܟܝܬܘ ܕܘܟܬܘ، ܛܘܪܘܢܐ ܘܢܘ ܡܝܕܐ، ܝܥܢܝ ܚܕܝ ܥܕܬ، ܘܡܝܕܐ ܕܟܘܪܟܝ ܗܘܐ ܥܠܝܘ. ܓܒܪܘ ܒܣ ܬܢܝܐ، ܕܘܒܝܢܘ ܢܘ ܗܘܪܘ ܐܫܡܘ ܠܘ ܚܘܪܕܐ ܢܘ ܓܒܪܘ. ܓܒܪܘ ܬܘܕܝ ܟܡܥܘܢܬ ܠܢ ܟܝܒܘܟ ܕܝܫܬ ܥܠ ܣܪܛܘ ܕܠܥܠ ܕܘ ܠܘܓܘ، ܥܘܕܘ ܕܠܘ ܠܘܓܘ ܟܘܦܪܣܝܢܐ. ܒܣ ܕܝܫܬ ܥܠ ܣܪܛܘ ܥܠܝܬܘ ܢܩܐ ܘܡܕܘܡܬ. ܝܐ. ܗܢܝ ܟܡܘ ܝܘܡܐ ܗܪܟܐ ܓܒܪܘ، ܟܘܦܪܣܝܢܐ ܥܠ ܐܫܡܘ ܬܟܢܝܟ ܚܕܬܘ، ܗܡ ܟܘܝܠܦܝܢܐ، ܗܡ ܐܘ ܓܒܪܘ ܟܘܪܦܥܡܝܢܐ ܡܘܚܐ ܐܫ ܒܘܗܢܘܢܐ، ܡܝܕܐ ܓܠܒܐ ܫܦܝܪܐ، ܚܘ ܡܝܕܐ ܕܟܣܝܡܝܬܘ ܡܝܕܐ ܓܠܒܐ ܪܒܐ. ܘܣܬܘܕܝܘ ܕܟܘܡܪܟܒܝܢܐ، ܐܘܥܕܘ ܘܫܟܠ ܕܟܘܫܘܓܠܝܢܐ ܟܘܠܗ ܥܠ ܡܘܕܝܠ ܚܕܬܘ، ܡܝܕܐ ܕܗܪܟܐ ܡܚܠܝܘܐ ܠܢ ܐܘ ܣܬܘܕܝܘ، ܘܡܝܕܐ ܕܟܬܒܐ ܠܢ ܟܘܠܗ ܐܙܝܘܐ، ܚܠܘ ܚܕܬܘ ܟܠܢ ܟܘܕܘܥܪܝܢܐ ܢܩܚܪܬܘ ܟܘܙܪܥܝܢܐ، ܚܘܙܝܢܐ ܐܝ ܕܪܒܘ ܓܬܘܒܐ. ܐܘܥܕܘ ܫܓܝܠܐ ܓܒܪܘ ܬܘܕܝ. ܒܣ ܐܫܘܥܘ ܐܚܘܢܘܢܢܝ ܕܟܡܬ، ܗܢܟ ܐܫܘܥܘ ܐܢܐ ܩܪܟܝܒܝ ܐܩܡܘܝܐ ܕܡܪܟܒܐ ܕܡܕܝܕܢܐ ܥܠ ܡܝܕܘܢܐ ܕܟܬܘܐ ܡܝܩܡ ܬܡܘ ܥܡܘܪܐ ܝܥܢܝ. ܐܫܘܥܢܝ ܢܢ ܡܪܟܒܐ ܡܕܝܕ، ܡܝܩܢ ܚܕ ܡܠܝ ܒܘ ܥܦܪܘ، ܗܘܢܘ ܠܘܠܘܒܘܝܐ ܘܡܝܬܢܝܐ ܘܥܡܐ، ܝܥܢܝ ܡܘܚܪܐ، ܚܘܟܡܝܘ ܬܡܘ ܒܝܡܢ ܥܡܐ ܟܬܘܣܢܐ ܠܘܟܕܥܝܢܐ ܡܝܩܢ ܬܡܘܢ. ܐܢܐ ܩܐ ܟܬܘ ܚܪܒܬ، ܘܐܝ ܕܘܟܬܐ ܕܘܟܬܘ ܪܟܘܬܘ، ܫܦܝܪܬܘ، ܒܣܡܬܘ، ܝܥܢܝ ܚܙܝܘܠܗ. ܡܘܚܐ ܐܡܝ ܗܪܟܐ ܐܢܐ ܩܐ ܡܪܟܒܝܢܐ ܠܢ. ܩܬܠܗ ܢܩܚܪܬ ܥܠ ܐܫܡܘ، ܡܢ ܡܚܬܝܢܐ ܐܫܡܘ. ܡܐ ܚܬܐ ܐܚܪ ܐܬܢ ܒܚܪܝܬܘ ܠܚܕܘܕܐ ܡܬ ܝܬܘ. ܡܬ ܘܣܘܟܘܠܝܕܐ ܥܦܪܘܝܘ، ܒܘ ܐܢܓܠܝܙܝ ܟܡܬܡܠ ܠܗ land. ܐܝܢܐ ܩܐ ܚܕܘ ܗܢܘ England، ܐܝܢܐ ܩܐ ܕܟܡܬ ܠܗ England، ܕܘ ܚܪܘܝ ܕܘ land. ܗܘܚܐ ܝܥܢܝ ܡܬ ܠܘ ܣܘܟܘܠܘ ܟܘܬܐ. ܡܬ ܝܬܘ ܝܥܢܝ ܬܘ، ܕܘܟܬܘ ܕܘܝܬܘ، ܡܐ ܚܬܠܗ. ܒܘ ܬܘܪܟܝ ܟܝܒܘܟ ܕܡܬ ܠܗ konak yeri. ܘܒܘ English ܟܝܒܘܟ ܕܡܬ ܠܗ residential. ܝܥܢܝ ܫܟܠ ܗܘܚܐ، ܒܘ ܗܢܢܘ، ܒܘ ܫܟܠܢܘ، ܝܥܢܝ ܒܘ ܪܚܢܘ ܗܘܚܐ ܟܝܒܘܟ ܡܬܪܓܡܬ ܠܗ. ܡܬ ܝܬܘ. ܐܫܡܐ ܘܥܬܝܩܘ. ܝܥܢܝ ܡܘ ܚܒܪܘ ܕܘ ܝܬܘ ܟܘܬܐ ܟܡܡܛܬ ܐܝܐ ܡܕܝܕ؟ ܗܬܐ ܝܘ، ܡܕܝܕ ܒܬܪ ܟܦܘܬ ܐܫܢ̈ܐ ܘܕܘܪ̈ܐ ܘܗܢܘ، ܘܟܦܘܬ ܓܠܒܐ ܗܢܘ ܒܚܘܠܘ ܕܡܒܬܠܘ ܕܡܗܢܘ ܘܕܐܬܝܘ ܠܡܕܝܕ. ܐܚܢܐ ܕܟܡܝܢܐ ܠܗ ܡܕܝܕ، ܘܒܘ ܬܘܪܟܝ ܣܬ ܟܡܝܠܗ ܡܕܝܕ. ܝܥܢܝ ܐܝܢܐ ܩܕ ܐܘ منطق، ܡܐ ܚܬܐ ܐܘ ܫܡܘ ܐܥܠܐ ܥܦܪܘ، ܐܪܥܘ، ܐܪܥܘ ܕܘܟܬܘ. ܚܟܘ ܩܘܕܪ ܝܘܬܘ ܒܐ. ܐܝ، ܕܘܟܬܘ ܕܘܝܬܘ. ܗܢ ܟܡܬܪܓܡܝ ܠܗ ܕܘܟܬܘ ܕܡܥܪܐ ܘܠܘܟܕ ܥܘܚܐ ܡܣܐܠ ܗܢܝ ܠܬܠܗ ܐܣܝܪܘܬܘ ܡܥܪܐ ܘܢܘ، ܗܢܝ ܠܬܢܐ ܫܪܘ، ܘܗܬܐ 4300 ܡܝܩܡ، ܝܥܢܝ ܡܘܥܕܘ. ܡܝܩܡ ܡܘܥܕܘ 4300 ܫܢ̈ܐ. ܒܣ ܩܝܘ ܒܕܘܟܬܘ ܟܘ ܟܬܒܬ ܐܫܘܪܒܢܝܒܠ ܒ897 ܡܝܩܡ ܡܫܝܚܘ ܟܡܫܕܪ ܬܫܕܪܬܘ ܠܡܕܝܕ. ܐܝܢܐ ܩܐ 800 ܬܡܘ 20 ܫܢ̈ܐ ܟܘܐ ܣܡܠܝ ܗܢܘ ܐܚܪ 880 ܕܡܝܢܐ ܡܝܩܡ ܡܫܝܚܘ. ܐܣܘܪ ܢܨܪܦܠ. ܟܡܥܡܠ ܠܗ ܒܟܠܟܘ، ܝܥܢܝ ܟܠܟܘ ܟܦܝܫܘ ܒܘ ܡܕܢܚ ܓܪܒܝܘ ܕܐܫܘܪ، ܕܡܕܝܢܬܘ ܕܐܫܘܪ. ܟܒܐ 26 ܟܝܠܘܡܬܪܝܘ، ܡܥܡܠ ܠܗ ܩܨܪܘ ܚܕܬܘ. ܩܨܪܘ ܪܒܘ ܒܕܘܡܝܐ ܫܘܚܐ ܩܨܪܘ ܕܠܘܝܘ. ܐܢܐ ܡܟܣܘܝܡ ܟܘܙܝܘ ܟܡܥܙܡ 69000 ܘܠܘܟܕܢܘ ܡܢ، ܝܥܢܝ ܕܡܝܢܐ 70000. ܐܘܪܚܐ، ܕܝܦܐ، ܠܝ ܗܢܘ، ܠܘ ܦܬܘܚܘ، ܠܘ ܙܘܝܘܟܘ ܕܩܨܪܢܘ. ܘܬܡܘܣܐ ܟܡܫܐܚ ܬܫܕܪܬܘ ܠܘ ܗܢܘ ܠܟܫܝܪܝ ܐܘ ܠܘ ܛܘܪܘ، ܟܡܪܙܘܟܘ ܠܡܬܝܬܘ، ܬܘܘ ܚܡܪܘ ܘܬܘܘ ܦܝܪ̈ܐ ܘܬܘܘ ܥܢܒ̈ܐ ܘܡܣܠܡܢ، ܝܥܢܝ ܗܬܐ ܘܡܕ، ܝܥܢܝ ܗܬܐ ܕܟܬܝܘ ܕܟܡܝܬܦܬܘ، ܝܥܢܝ ܗܬܐ ܕܟܬܝܘ ܗܢܘ ܐܫܘܪܢܨܪܦܠ، 880 ܡܩܡ ܡܫܝܚܘ، ܕܟܡܕܟܪ ܡܬܝܬܘ ܬܡܘ. ܝܥܢܝ ܒܐ ܗܢܐ، ܒܐ ܡܒܘܥܐ ܕܟܝܬܘ ܕܟܘܦܘܝܫ ܒܬܪ ܐܫܘܪܢܨܪܦܠ، ܒܐ ܗܢܢܝ ܟܘܫܘܦܥ ܬܫܕܪܬܘ ܕܟܡܫܕܪ ܒܐ 880. 880 ܡܩܡ ܡܫܝܚܘ. ܡܕܝܐ ܕܒܬܪ ܡܕܘ ܢܦܘܠܘ ܕܢܝܢܘܐ، ܕܡܢܗ ܗܪܟܐ 880، ܝܥܢܝ ܦܐܫ ܗܘܐ ܠܗ ܡܩܡ تقريبا 170 ܫܢ̈ܐ، 170 ܫܢ̈ܐ ܒܬܪ ܡܢܗ ܢܦܝܠܘ ܢܝܢܘܐ. ܒܘ ܢܦܘܠܘ ܕܢܝܢܘܐ ܐܝܟܘ ܟܘܚܘܙܝܢܐ ܡܕܝܐ، ܒܐܝܢܐ ܗܢܘ ܟܘܥܒܪܘ؟ ܐܢܘ ܣܝܕܝ ܡܕ ܟܕܡܠܝ ܐܝ ܬܫܥܝܬܘ ܕܘ ܥܡܝܕܢ ܟܘܠܗ ܒܪܘܝܚܘܬܘ ܘܒܥܝܢܘ ܚܪܣܬܘ، ܝܥܢܝ neutral، ܩܘܪܝܘܠܝ ܘܟܪܟ ܢܥܠܐ غلبة، غلبة، ܝܥܢܝ ܒܠܒܘ ܟܐܝܒܘܣܢ ܒܙܒܢܘ، غلبة، غلبة، ܪܘܝܚܘ، ܗܘܠ ܥܘܡܩܝܕܐ ܐܙܝܢܘ ܒܝܗ. ܣܝܕܝ ܡܕܝܕ ܡܫܐܠܗ، ܝܥܢܝ ܡܕܥܡܠܗ. ܝܥܢܝ ܡܫܐܠܗ ܐܝܚܬܝܬܘܬܘ ܕܢܝܢܘܐ ܡܕܝܕ ܡܫܘܐܠܗ. ܐܢܐ ܩܐ ܩܝ ܡܕܝܕ ܡܫܘܐܠܗ، ܐܝܢܐ ܩܐ ܢܝܢܘܐ ܕܢܦܝܠܘ، ܦܐܫ ܗܘܐ ܕܡܝܢܐ، ܐܘܡܕܐ ܕܦܐܫ ܗܘܐ ܕܚܠܨ ܡܘ ܓܢܚܘ ܕܘ ܢܦܘܠܘ ܕܢܝܢܘܐ، ܐܝܕܐ 2000، ܐܝܕܐ 3000، ܐܝܕܐ 4000. ܥܡܐ ܐܠܟܐ ܘܥܡܐ ܢܘܫ̈ܐ ܘܥܡܐ ܗܢܘ. ܡܗܙܡܐ ܐܙܢ ܠܗܪܢ. ܬܡܘ ܒܗܪܢ، ܟܬܘܐ ܐܘ garnison ܪܚܘܩܐ ܘܚܪܘܝܐ، ܟܬܘܐ ܒܘ ܡܥܪܒܘ ܕܐܝܬܠܬܘ ܕܐܘܬܪ. ܕܐܝܬܠܬܘ ܐܡܦܪܛܘܪܝܐ، ܝܥܢܝ، ܕܐܘܬܪ. ܬܡܘ ܣܬܢܐ ܐܘ ܒܪܘ ܢܥܝܡܘ، ܐܘ ܚܪܘܝܘ ܕܐܫܘܪܒܢܝܦܠ، ܟܬܘܐ ܐܫܡܗ ܐܫܘܪ ܐܘܒܠܝܬ ܕܬܪܝ، ܘܪܒܫܩܐ ܝܗܘܐ، ܝܥܢܝ، ܘܗܢܘ، ܐܘ ܓܢܪܠ ܬܡܘ ܗܘܐ. ܗܢܘ، ܐܢܐ ܩܐ، ܐܝܢܐ ܩܐ ܢܦܝܠܘ، ܟܕܡܠܝ ܢܝܢܘܐ، ܐܙܢܝܘ ܠܗܪܢ. ܘܗܢ ܡܢܝܗܝ ܦܐܫܝ ܒܡܕܝܕ. ܐܝܢܐ ܩܐ ܕܦܝܬܝ ܥܠ ܡܕܝܕ، ܦܐܫܝ ܒܡܕܝܕ. ܡܢ ܢܝܢܘܐ، ܝܥܢܝ، ܕܐܬܢܝܘ. ܘܡܕܝܕ ܣܬܢܐ ܒܬܪ ܗܘܝܠܗ ܕܘܪܘ غلبة ܪܒܬܘ ܡܢ ܐܝ ܡܠܟܬܘ ܚܪܝܬܘ ܕܐܫܘܪ، ܕܟܬܘܐ ܐܫܡܗ ܐܝܙܠܐܝܠܘ، ܘܕܟܬܘܐ ܐܝܬܬܘ ܕܐܫܘܪ ܐܘܒܠܝܬ ܕܬܪܝ، ܐܝܢܐ ܩܐ ܗܪܢ ܣܬܢܐ ܟܢܦܠܘ، ܒܬܪ ܡܢ ܢܝܢܘܐ ܬܪܬܝ ܬܠܬ ܫܢ̈ܐ ܗܝ ܣܬܢܐ ܟܢܦܠܘ. حتى ܗܘ ܣܬܢܐ ܟܡܩܛܠ ܘܚܕ ܟܝ ܬܥܡܐ ܟܠܗ ܠܘ ܠܡܗܙܡܐ. ܐܗܢܘ، ܐܠܟܐ ܥܣܟܪܢܐ. ܗܢܝ ܠܡܗܙܡܐ ܘܥܡܘ ܐܘܡܕܐ ܕܦܐܫ ܗܘܐ، ܐܙܢ ܗܘܐ ܐܘܪܗܘܝ، ܐܘܪܗܘܝ ܐܝܢܐ ܩܝܘ ܩܪܝܬܘ ܡܕ ܗܪܢ ܗܘܐ. ܗܪܢ ܗܘܐ ܐܝ ܡܕܝܢܬܘ. ܘܐܘܪܗܘܝ ܠܡܝܕܥܘ ܗܘܐ، ܝܥܢܝ ܕܘܟܬܘ ܢܥܡܬܘ ܗܘܐ. ܐܢ ܐܬܘܪ̈ܝܐ ܬܡܘ ܕܐܙܢܝܘ ܕܡܗܙܡܘ ܠܗ ܡܢ ܢܝܢܘܐ. ܐܢ ܐܬܘܪ̈ܝܐ ܕܡܗܙܡܘ ܠܗ ܡܢ ܢܝܢܘܐ، ܐܝܕܐ 4000، ܐܝܕܐ 5000، ܐܝܕܐ ܟܡܘܢ. ܝܥܢܝ ܐܠܘܦ̈ܬܘܢ. ܗܢܘ ܓܡܫܢܘܟ ܫܝܠܘ ܐܥܠܗ ܓܒܪܘ ܒܣܢܝܐ ܟܘܡܢܘ ܕܘܒܝܢܐ ܡܘܕܥܢܘܬܘ، ܒܝܘܡܢܝ ܟܘܦܪܣܝܢܐ ܬܚܪܣܝܘܬܐ ܐܫܡܘ ܠܘ ܒܘ ܙܒܢܘ ܕܐܣܝܪܝܐ ܬܝܘܐ ܒܐ 80 ܦܠܓܝܘ، ܒܣ ܥܠ ܕܟܬܢܐ ܥܘܕܘ ܟܪܘܟܐ ܗܪܟܐ ܬܡܘ، ܐܙ ܙܒܢܝܕܢ ܡܫܚܠܦܝܠܢ. ܐܝ ܬܚܪܣܬܬܐ ܡܦܪܓܘܢܐ ܡܝܩܪ̈ܐ ܟܘܚܘܙܝܬ ܠܗ live ܚܝܬܘ ܒܘ YouTube ܒܘ Facebook. ܚܝܬܘ ܝܥܢܝ ܘܚܬܘ ܐܠܗ ܫܝܘܠܗ ܠܘ ܡܝܩܪܐ ܕܘ ܓܒܪܘ ܛܪ ܟܘܬܘ ܗܪܟܐ ܒܘ Facebook ܝܐ ܒܘ YouTube، ܓܘܚܘܝܢܘ ܘܓܘܩܘܪܝܢܢ. ܘܟܕܡܠܢ ܐܡ ܦܪܓܘܢܐ ܕܟܬܢܐ ܟܘܚܝܪܝ ܘܥܕܘ ܛܪ ܣܝܡܝ like، ܛܪ ܡܥܓܒܝ ܬܚܪܣܬܘ ܒܘ Facebook ܒܘ YouTube ܘܡܒܪܒܙܝ ܠܗ، ܠܓܢ ܡܛܝܘ ܠܢܘܫ̈ܐ غلبة. ܝܥܢܝ ܐܘܡܕܐ ܕܦܗܡܢܘ ܡܝܢܘܟ ܐܝܢܐ ܩܕ ܢܦܝܠܘ ܢܝܢܘܐ، ܛܘܪ ܥܒܕܝܢ ܗܫ تحت ܕܘ control ܕܝ ܫܘܠܛܢܘܬܘ، ܝܥܢܝ ܕܐܢ ܐܬܘܪ̈ܝܐ ܐܠܘ ܚܕ ܦܐܫܘ ܚܕ ܦܘܣܛܐ ܬܡܘ ܪܚܩܬܘ، ܐܠܘ ܗܫ ܟܬܘܐ ܠܗ أمنية ܬܡܘ، ܝܥܢܝ ܚܕ ܕܘܟܬܘ ܕܩܘܕܪܝ ܡܐܡܢܝ ܪܘܚܝܐ ܡܗܙܡܐ ܠܬܡܘ ܐܘܡܕܐ ܕܦܐܫ ܟܡܬ. ܗܘܟܐ ܝܘ، ܐܬ ܦܪܣܘܝܐ ܐܘ ܩܡܝܬܘ تحت ܕܒܒܠܘܝܐ ܗܘܐ. ܒܒܠܘܝܐ ܢܒܘܦܘܠܣܪ ܗܘܐ، ܒܘ ܪܫܘ ܕܟܬܘܐ ܡܡܩܢ حتى ܒܘ ܗܢܘ، ܒܘ ܩܫܠܘ، ܝܥܢܝ ܒܘ ܓܝܣܘ ܕܐܢ ܐܬܘܪ̈ܝܐ ܪܒܫܩܐ، ܓܢܪܠ ܗܘܐ، تحت ܕܘܬܝܗܝ. ܣܡܠܗ ܗܢܘ، ܗܪܟܐ ܘܗܪܟܐ ܐܕܥ ܡܢܟܝ ܕܡܢܠܝܬ، ܗܘܠܕܐ ܙܐ ܥܡ ܐܦܪܣܘ ܣܡܐ ܕܬܐ ܚܕܘ ܘܡܢܦܠܐ ܐܫܘܪ ܘܢܝܢܘܐ آخر ܗܬܐ ܣܢܐ غير ܗܢܘܝܘ. ܐܢܐ ܩܐ ܬܡܐ ܩܡܝܬܐ ܟܕ ܡܠܝ ܐܒܒܠܘ ܝܘܢ ܐܪܝܫܘܢܐ، ܘܥܣܟܪ ܘܝܗܢܘ ܐܦܪܣܘ ܝܘܢ. ܗܢܝ، ܐܢܐ ܩܐ ܗܘܠ ܬܡܐ ܠܐܬܢ ܘܐ، ܐܝ ܗܪܢ ܐܙܢ ܡܚܪܘܠܗ، ܒܣ ܡܕܝܐ ܕܘ ܬܘܪܒܐ ܕܝܕܢ ܠܕܘܩܠܗ ܢܘܫܘ ܠܐ ܙܐܝܘ. ܐܢܐ ܩܐ ܡܕܝܐ ܕܩܝ ܒܬܪ ܗܩܝܣ ܗܘܝܘ ܡܫܡܗܬܘ، ܝܥܢܝ ܗܘܝܘ ܐܢܘ ܦܣܝܕܝ، ܝܥܢܝ ܚܕ ܕܟܘܡ ܠܘ ܡܬܟܬܢܘ ܡܡܕܝܕ ܘܕܐܬܝܢܘ ܡܡܕܝܕ، ܒܠܐ ܐܘ ܕܪܓܘ ܕܡܕܝܕ، ܣܝܕܝ ܣܘ ܥܡܐ ܣܘܪܝܐ غلبة ܥܠܘܝܘ، ܡܬ، ܐܝܢܐ ܩܐ ܒܗܪܢ ܣܬܢܝ ܐܘ ܡܠܟܘ ܚܪܘܝܘ ܕܢܘ ܬܘܪܘܝܐ ܐܫܘܪܒܠܝܛ ܕܬܪܝ ܕܢܦܠ ܣܘܗܕܘ، ܘܥܡܐ ܣܬܢܝ ܐܝܕܐ 1000 ܘܐܝܕܐ 2000 ܐܝܠܟܐ ܒܡܩܝܣ ܦܐܫܘ، ܘܗܢ ܡܢܘܫܐ ܣܬܢܝ ܕܐܬܝܩܘ ܡܝܬ ܩܛܠܢܐ، ܟܠ ܚܕ ܡܗܙܡ ܠܗ ܠܕܘܟܬܘ، ܘܡܕܐ ܕܦܐܫ 4000 ܘ5000 ܕܦܐܫܘ ܒܐܝܟܘ ܟܕ ܡܠܝ ܐܙܢܝܘ ܠܐܘܪܗܘܝ، ܘܐܘܪܗܘܝ ܠܢܘ ܬܘܪܝ ܡܩܡܠܗ ܝܥܢܝ، ܘܫܟܠ ܒܬܪ ܕܝܪܝܘ ܕܡܢܘ ܠܢܐ. ܘܗܢ ܡܢܝܣ ܐܙܢܘ ܠܚܪܦܛ ܘܠܕܟܘ ܬܢܘ ܗܢ ܡܢܝܣ ܣܬܢܝ ܐܙܢܘ ܠܥܡܝܕܘ، ܝܥܢܝ ܠܗܢܘ ܠܕܝܪܒܟܪ. ܘܡܕܐ ܕܟܝܬ ܐܘ ܬܘܪܘܝܐ ܣܘܪܝܐ ܡܢܝܢܐ. ܝܥܢܝ، ܘܒܬܪ ܐܝܬܬܘ ܕܐܫܘܪܒܠܝܛ، ܝܥܢܝ، ܟܝ ܒܘܚܕܡܬ ܗܝ ܡܠܟܬܘ ܚܪܝܬܘ ܕܢܘ ܬܘܪܘܝܐ ܟܬܘܐ ܐܫܡܐ ܐܙܠܐܝܠܘ، ܟܘܬܝܘ ܠܡܕܝܕ، ܟܕܘܥܪܘ. ܡܕܝܕ ܣܬܢܝ ܗܟܐ ܐܒܐ ܒܒܐ ܝܘܢ ܬܡܐ، ܗܟܐ ܡܬܡܐ ܟܝܬܘ ܡܕܝܕ. ܘܒܬܪ ܟܡܐ ܝܪ̈ܚܐ ܟܘܝܠܗ ܐܒܪܘ. ܘܟܡܚܬܘ ܐܫܡܐ ܕܘܐ ܒܪܝܕܐ ܚܝܕܘ، وحتى إنه ܐܝ ܥܩܪܬܐ ܕܝܕܢ بالذات ܕܟܬܝܘ ܐܫܡܐ ܚܝܕܘ، ܗܐ ܡܪܟܐ ܟܬܝܘ، ܝܥܢܝ، ܗܐ ܐܘ ܫܘܪܫܝܕܐ ܗܘ ܡܬܡܐ ܟܬܝܘ. ܝܥܢܝ ܘܗܬܐ ܟܕܘܥܪ ܠܟܡܐ ܐܠܦ̈ܐ ܫܢ̈ܐ ܢܩܝܘ؟ ܕܘܥܪ 2600 ܫܢ̈ܐ. 2630 ܫܢ̈ܐ. ܘܗܢܘ ܐܝܢܐ ܩܐ ܗܝܕܝ ܕܗܘܝܠܗ ܐܘ ܐܒܪܘ ܕܝܬܝܒܘ ܒܡܕܝܕ ܡܟܣܝܡܘ ܟܡܥܡܪܘ ܠܗ ܩܨܪܘ. ܩܨܪܘ، ܝܥܢܝ ܕܘܟܬܘ ܣܟܢܘ ܗܝ ܐܘ ܐܒܪܘ ܒܝܗ. ܘܥܕܘ ܒܡܕܝܕ ܟܝܬܘ ܩܨܪܘ ܕܟܡܝܠܗ ܒܢܗܪܘܙܘ، ܗܘ ܠܝܐ ܡܥܡܠܗ. ܘܩܨܪܢܘ ܕܟܡܝܢܐ ܠܗ، ܘܩܨܪܘ ܕܘܐܓܣ ܕܡܝܘܐ ܠܗ، ܘܒܒܘ ܕܓܕܘ ܕܓܕܝ ܕܟܬܘܐ ܐܫܡܐ ܓܪܝܓܘ، ܘܕܟܬܘܐ ܐܘ ܡܕܒܪܢܘ ܚܪܘܝܘ ܣܘܪܘܝܘ، ܕܡܕܒܪܘ ܡܕܝܕ ܟܠܗ ܣܬܢܝ، ܒܘ ܩܨܪܢܘ ܝܬܒܘ. ܬܪܝ ܡܕܘܢ̈ܐ، ܓܒܪܘ، ܝܥܢܝ، ܩܝܘ ܣܛܝܪܝ ܒܘ ܛܘܪܘ، ܥܠ ܕܟܬܘܐ ܛܘܪ ܥܒܕܝܢ ܥܨܝܘ، ܝܣܬܐ ܟܬܘܐ، ܝܥܢܝ، ܒܝ جغرافيا ܟܬܘܐ ܠܗ ܗܢܘ، ܘܒܝܘܐ ܠܗ فرصة ܕܩܘܕܪܝ ܡܕܦܥܝ ܥܠ ܪܘܚܝܗ، ܝܥܢܝ، ܡܢ ܘܐ ܕܛܪܐ ܠܗ ܕܣܛܝܪܝ ܒܘ ܛܘܪܘ ܒܬܪ ܡܢ ܢܦܝܠܘ ܢܝܢܘܐ؟ ܐܘ ܡܕܐ ܕܢܦܝܠܘ ܢܝܢܘܐ ܦܐܫܝ ܐܡܕܝܢܘܝܐ. ܐܝܠܟܐ ܠܐ ܦܐܫ، ܥܣܟܪ ܝܥܢܝ، ܗܢܘ ܠܐ ܦܐܫ، ܗܢܘ ܐܡܕܝܢܘܝܐ ܦܐܫܝ. ܐܡܕܝܢܘܝܐ ܡܟܣܝܡ ܠܟܡܘ ܕܗܢܘ ܙܐ ܡܚܪܒܘ ܣܘܝܡ ܗܢܘ. ܐܙܢ غلبة ܡܢܝܗܝ ܘܥܕܘ ܒܗܩܪܝ ܝܬܟܘ ܬܢܟ، ܡܝܩܢ ܠܬܘ ܢܘܫܘ ܠܐ ܚܝܘ ܢܘܫܘ ܬܡܐ. ܕܘܟܘܬܘ ܥܨܝܐ ܝܘܢ، غلبة ܥܨܝܐ ܝܘܢ. ܢܚܢܘ ܢܝܕܢ ܕܟܡܝܢܐ ܘܠܗ ܬܡܐ ܒܘ ܛܘܪܘ ܐܢ ܐܫܘܪܝܐ، ܕܡܝܢܐ ܘܠܗ ܒܘ ܛܘܪܘ ܣܝܕܝܢܐ، ܡܬܡܐ ܡܢ ܦܘܠܘ ܕܢܝܢܘܐ ܡܗܙܡܐ ܘܣܟܝܢܝ ܒܗܩܪܝ ܘܒܬܟܘ ܬܢܟ. ܘܡܒܪܒܙܝ ܐܬܢ ܠܛܘܪ ܥܒܕܝܢ ܣܬܢܝ ܐܬܝ. ܡܬܟܬܘܐ ܕܘܟܬܘ ܠܘ ܚܨܝܬܘ. ܛܘܪ ܥܒܕܝܢ ܠܬܝܘ ܕܘܟܬܘ ܚܨܝܬܘ ܐܘܚܐ ܟܕ ܗܩܪܝ ܘܒܬܟܘ ܬܢܟ. ܠܬܝܘ ܚܨܝܬܘ. ܒܣ ܕܘܟܬܘ ܠܬܝܘ ܕܡܬ ܥܠ ܕܪܒܘܢܐ، ܟܠ ܢܘܫܘ ܕܦܘܬ ܒܝܗ، ܘܟܬܝܘ ܒܘ استراتيجي، ܝܥܢܝ. ܒܚܣܪܐ، غلبة ܐܘܚܐ ܡܬܚܪܬܘ ܝܘ، ܢܘܫܘ ܗܫ ܠܐ ܟܘܝܠܗ ܝܥܢܝ ܡܝܢܐ. ܡܝܕܐ ܕܟܬܝܘ ܡܝܠܬܘ ܠܟܦܫܘ. ܡܝܠܬܘ ܢܘܫܘ ܗܫ ܠܐ ܗܘܝܠܗ ܡܝܢܐ. ܬܡܐ ܩܕܝܪܝ ܣܘܛܪܝ. ܐܢܐ ܩܐ ܐܝܗܢܘ ܕܐܬܝܘ ܗܬܐ ܐܝ ܡܠܟܬܘ ܚܪܝܬܘ، ܕܢܘ ܬܘܪܘܝܐ ܠܡܕܝܕ، ܬܡܐ ܡܩܝܣ ܕܡܬ ܐܝܗܢܘ ܐܬܝ ܢܘܫܐ ܣܬܢܝ ܥܡܐ. ܡܢ ܚܕܘܡܝܕܐ ܟܐ ܗܪܟܐ ܘܗܪܟܐ، ܘܐܝ ܚܬܝܬܘ ܕܢܝܢܘܐ، ܡܘܚܐ ܣܝܕܝ ܬܡܐ ܡܕܝܕ ܩܝܡܘ، ܘܓܘ ܚܘܐ ܡܕܝܕ ܣܬܢܝ، ܟܚܘܣܬ ܐܘ ܠܥܙܘ ܒܡܕܝܕ ܕܟܡܡܠܝܢܐ ܒܘܗ، ܟܡܦܪܫ ܥܠ ܐܫܡܘ ܕܩܪܝܘܬ ܕܡܕܝܕ. ܐܚܢܐ ܠܐ ܟܣܝܡܝܢܐ ܗܪܟܐ، ܟܠܢܐ ܚܢܘܢܐ، ܒܣ ܐܢܝ ܝܥܢܝ، ܠܘ ܒܝܢ ܕܩܪܝܘܬ ܣܬܐ ܟܝܬܘ ܦܪܫܘܢܐ، ܒܝܢ ܕܩܪܝܘܬ ܣܬܐ، ܒܣ ܐܘ ܠܫܘܢܘ ܨܦܝܘ، ܠܐ ܚܝܪܬ ܒܬܪ ܕܚܠܝܛ ܒܘܗ ܟܘܪܕܝܘ، ܥܪܒܝܘ، ܬܘܪܟܝܘ، ܝܘ، غيرܝܘ، ܒܣ ܕܟܬܝܘ ܨܦܝܘ، ܕܟܬܝܘ ܚܝܦܘ، ܡܝܕܪ ܡܝܬܠܠܘ. ܡܠܘܟ ܡܬ ܐܘ ܫܡܘ ܕܒܓܪܝܓܘ ܟܘ ܕܘ ܥܪܡܐ 2600 ܫܢ̈ܐ. ܠܐ، ܐܘ ܫܡܘ ܕܒܓܪܝܓܘ ܒܬܪ ܒܓܠܒܐ ܕܘܪ̈ܐ ܐܬܝ. ܗܢܐ ܣܢܐ ܦܘܕܘ. ܒܣ ܐܘ ܥܕܘ ܒܘܫ ܡܠܘܟ ܡܬ ܠܐ، ܕܘ ܚܝܕܘ. ܗܐ، ܕܘ ܚܝܕܘ، ܐܘܟܝ. ܕܘ ܚܝܕܘ. 2630 ܫܢ̈ܐ ܗܘܝ ܠܗ ܕܝܕܢ ܕܘ ܚܝܕܘ. ܐܘܟܝ. ܐܚܢܐ ܝܥܢܝ ܩܪܬܝܕܢ ܘܒܣ ܟܛܘܥܢܘ ܫܡܢܘ. ܒܣ ܚܝܕܘ ܓܪܝܓܘ، ܝܥܢܝ ܗܢܝ ܬܪܬܝ ܩܪܝܘܬܐ ܡܫܚܠܦܐ ܝܢܐ ܝܣܬܐ؟ ܠܐ، ܒܓܪܝܓܐ ܢܩܐ، ܕܒܥܬ ܕܘܬܝܢܐ ܢܩܐ، ܐܘ ܓܪܝܓܘ ܐܝܡܐ ܢܦܩ، ܐܘ ܫܡܘ ܕܘ ܓܪܝܓܘ ܐܝܡܐ ܢܦܩ. ܐܝܕܐ ܬܘܐ ܒܢ ܫܢܢܝ ܟܕܘܬܝܢܐ ܠܗ ܒܬܪ، ܒܣ ܝܥܢܝ ܐܘ ܫܡܘ ܕܗܬܘ ܟܡܣܬܥܡܠܝܬ ܠܗ ܚܝܕܘ ܟܘ ܕܘ ܥܪܡܐ ܡܩܡ ܒ2630 ܫܢ̈ܐ. ܘܟܝܬܘ غير ܐܝ ܩܪܝܘܬܐ ܒܘ ܫܡܢܘ ܡܕܝܕ ܝܣܬܐ ܗܬܘ ܒܠܚܘܕܐ ܗܬܘ؟ ܐܚܢܐ ܡܝܘܠܢ ܒܥܡܘ ܚܕܘ. ܝܥܢܝ ܝܘܚܐ ܡܝܩܪܝ ܘܠܢ ܡܝܘܠܢ ܒܥܡܘ ܚܕܘ. ܒܣ ܒܬܪ ܡܘ ܣܝܦܘ، ܡܓܕ ܝܙܐ ܢܛܪܝ ܘܚܐ ܘܗܘܢܬܐ ܡܟܪܘ ܡܗܢܘ ܡܢ ܗܒܝܘܢ، ܢܛܝܪܝ ܠܓܕܝ ܕܙܝܘ، ܟܡܥܒܪܝ ܝܠܐ ܢܩܐ ܬܪܬܝ ܕܬܠܬ ܠܙܝܘ، ܡܢܝܘ ܐܘܡܪ ܠܐܟܝ ܝܠܝ، ܡܢܝܘ ܠܡܚܫܡ ܠܝ، ܐܝ ܚܫܪܝ ܕܚܫܡܬܬܐ ܡܢܝܘ ܐܘܡܪ ܬܪܚܝܢܘ ܝܘ. ܡܐ حتى ܣܩܡܬܘ علينا، ܝܥܢܝ ܡܩܢ 100 ܫܢ̈ܐ ܬܪܚܝܢܘ. ܒܣ ܐܣܘ ܕܡܕܝܕ، ܐܫܬ ܟܬܘܢ ܡܕܝܕ، ܕܡܝܩܪܝ ܘܠܢ ܘܚܕ ܡܝܩܪ ܘܠܢ، ܡܪ ܘܠܢ ܩܘܢ ܢܩܐ ܒܥܡܘ ܚܕܘ. ܘܐܚܢܐ ܟܝܬܘ ܘܡܝܕܢܣ ܕܡܢܘܠܐ، ܒܒܒܘ ܢܝܕܢ ܡܒܒܘ ܠܒܒܘ، ܐܡܝ ܐܝ ܥܩܪܬܝܕܢ ܟܘܬܝܘ ܐܚܢܐ ܡܢ ܡܠܟܐ. حتى ܐܘܗܢܘ ܐܝ ܥܟܣܐ ܕܘ ܡܠܟܘ ܟܠܐ ܒܒܘ ܬܝܕܢ ܬܠܝܬܘ. ܗܘܚܐ ܗܘܠ ܐܕܝܘܡܐ ܗܘܠ ܐܢܘ ܫܡܥܢܘ ܡܝܕܢܘ ܘܟܡܝܬܡܪܘ ܡܝܕܢܘ. ܐܝ. ܒܣ ܚܘܝܢܘ ܒܗܢܐ ܒܟܘܡܢܬܬ، ܗܝܕܝ ܗܝܕܝ ܟܘܬܐ ܟܘ ܟܬܘܝ ܫܪܘ ܡܠܟܐ ܟܘ ܒܝܠܘܟ ܫܠܘܡܐ ܟܘܡܪ ܬܘܕܝ ܠܝ ܬܚܪܙܬܘ ܡܟܬܒ ܙܒܢܝܬܘ ܒܣܡܬܘ، ܪܫܘ ܥܙܪܣܬܐ ܥܝܢܝ ܡܕܐ ܟܘ ܟܘܬܒܠܘܟ ܘܟܘܡܢܘ ܐܝܢܐ ܩܕ ܡܒܫܓܠܘܟ ܥܠ ܐܝܢܐ ܩܕ ܢܝܢܘܐ ܢܦܝܠܘ ܘܥܡܘ ܕܦܐܫ ܘܐܡ ܕܝܢܘ ܡܗܙܡܐ ܠܘ ܛܘܪܘ ܠܗܟܪܝ ܠܬ ܟܘܬܘܢܢܟ. ܝܟܬܢ ܢܝܣܢ ܡ ܟܢܕܐ ܡܦܪܓܘܢܘ ܡܕܝܕܢ، ܕܟܡ ܬܚܩ ܒܐܣܝܪܝܬܐ ܗܘܐ ܓܠܒܐ ܟܘܡܪ ܬܘܕܝ ܡܡܠܘ ܣܓܝ ܬܪܝܨܘ ܟܘܡܪ ܥܠ ܐܘ ܡܕܐ ܕܡܠܘܟ. ܗܢܝ ܗܘܚܐ ܒܘܕܝܢܐ ܕܥܒܪܝܢܐ، ܡܝ ܫܬܘ ܕܡܘ ܠܐ ܫܘܥܡܘ. ܒܬܪ ܡܡܫܝܚܘ. ܐܥܘ ܡܘܪܐ ܕܡܕܝܕ ܡܢܘܐ ܚܠܛܘ ܗܘܐ ܡ ܥܡܐ ܡܫܚܠܦܐ، ܝܐ ܟܬܘܐ، ܠܬܘܐ ܗܢܘ homogène ܗܘܐ، ܝܥܢܝ ܒܣ ܡ ܥܡܐ ܗܘܐ، ܝܣܬܐ ܙܬܪ cosmopolite ܗܘܐ، ܚܠܛܘ ܡܚܠܒܛܘ ܗܘܐ. ܡܫܘܥܐ ܚܢܘܢܢܝ ܗܘܐ. ܗܘܠ ܐܝܢܐ ܩܝܘ. ܗܘܠ 1000، ܟܝ ܒܕܡܢܘ، ܝܥܢܝ ܗܘܠ ܐܝܢܐ ܩܝܘ ܡܫܘܥܐ ܚܢܘܢܢܝ ܗܘܐ. ܘحتى ܟܬܘ ܐܢܘ ܐܕܕ ܣܢܐ ܒܢ ܫܡܘܢܢܝ. ܐܢܘ ܐܕܕ ܩܝܘ، ܐܝ ܕܝܪܘ ܐܫܡܐ ܗܘܚܐ ܗܘܐ. ܘܗܬܐ ܣܟܡܨܢܘ ܠܗ، ܟܝܬܘ بين ܥܪܢܣ ܘܠܡܕܝܕ. ܒܘܬܘܪܐ ܗܘܚܐ ܪܘܚܐ، ܚܕ ܕܝܪܘ ܢܥܡܬܐ ܗܘܚܐ ܟܡܝܠܐ ܐܝ ܕܪܚܐ ܕܐܬܟܐ. ܫܡܐ ܕܪܚܐ ܕܐܬܟܐ. ܗܬܐ ܣܟ ܬܫܥܝܬܝܕܐ ܗܘܠ ܕܘܬܝܘ ܐܝܢܝܕܐ، ܗܬܐ ܣܬܢܝ، ܐܢܩܐ، ܐܝܗܢܘ ܐܥܘ ܡܘܪܝܕܐ ܚܕ ܡܠܝ ܠܘܟ ܡܫܘܥܐ ܚܢܘܢܢܝ ܗܘܢ. ܐܫܘܥܐ ܚܢܘܢܐ، ܐܝܢܐ ܩܐ ܐܘܬܝܢܐ ܢܩܐ ܠܡܫܝܚܝܘܬܘ. ܐܝܡܐ ܗܘܝܘ. ܗܝܘ ܟܕܘܡܢܘ، ܝܥܢܝ ܓܡ ܟܡܠ ܘܝܢܘ ܒܘ ܫܝܠܢܐ، ܒܣ ܗܝܐ، ܪܟܝܒܘ ܡܩܡ ܡܬ ܒ4300 ܫܢ̈ܐ ܡܫܘܥܐ ܚܢܘܢܢܟ، ܐܠܘ ܗܘܠ ܐܘ ܘܩܬܢܘ ܕܟܡܬ ܡܡܘ ܘܠܐ 700 ܫܢ̈ܐ. ܗܘܠ ܐܝܢܐ ܩܝܘ ܡ ܥܝܢܝ group ܥܡܘ. ܥܝܢܝ ܓܪܘܦܬ، ܥܝܢܝ ܥܡܘ، ܥܝܢܝ ܥܩܪܝܘܬܘ، ܡܫܘܥܐ ܚܢܘܢܢܝ. ܐܘ ܥܪܬ ܕܫܘܥܐ ܚܢܘܢܢܝ ܗܘܐ. ܡܕܝܕ ولو ܢܩܐ ولو ܙܒܢܘ ܚܠܝܛܘ ܥܡ غير ܥܡܐ. ܐܘ ܥܡܐ ܕܐ homogène ܗܘܐ ܟܠܗ، ܐܘ ܥܝܢܝ، ܗܘܠ ܐܢ 1000 ܘܠܘܟܕܢܘ، ܗܘܠ ܒܚܪܝܬܬܐ ܕܥܒܝܪܝ غير ܢܘܟܪ̈ܝܐ ܗܢܘ ܒܝܐ غيرܝܘ. ܒܣ ܥܠ ܫܘܥܐ ܚܢܘܢܢܝ ܣܢܐ ܢܩܐ ܐܝ ܕܪܒܘ ܒܡܫܝܚܝܘܬܘ ܐܢܓܚ ܒܬܪ ܡܗܢܘ. ܐܘ ܥܕܘ ܕܡܝܢܐ ܗܬ ܡܛܬ ܗܘܠ 100 ܘܠܐ 700 ܫܢ̈ܐ ܒܬܪ ܡܡܫܝܚܘ. ܐܢܩܐ ܐܫܘܥܐ ܚܢܘܢܢܝ ܕܗܢܐ ܠܗ ܡܥܡܪܐ ܡܕܝܕ ܘܡܛܝܘ ܗܘܠ ܬܡܘ، ܐܝܡܐ ܐܝ ܡܫܝܚܝܘܬܘ ܐܝܡܐ ܥܒܝܪܘ ܠܡܕܝܕ؟ ܐܝ ܡܫܝܚܝܘܬܘ ܠܐ ܩܪܝܘܬܘ ܛܘܪ ܥܒܕܝܢ، ܟܘܕܥܝܢܐ ܐܝ ܡܫܝܚܝܘܬܘ ܐܬܝܘ ܡ ܐܘܪܗܘܝ. ܐܗܢܘ ܐܡ ܒܫܪܘܢܐ، ܐܓܝ ܘܐܒܝ ܘܠܘܟܕܢܘ ܟܡܘ 72 ܒܪܘܢܐ ܕܟܡܝ، أغلب ܡ ܐܘܪܗܘܝ، ܘܡ ܚܠܒ ܡ ܐܘܪܗܘܝ ܡܬܟܘ ܬܢ ܟܐܬܢ ܠܛܘܪܘ. ܐܬܢ ܒܘ ܕܘܪܐ ܕ30 ܕ40، ܐܘܠ ܩܡܝܬܐ ܒܘ ܛܘܪܐ ܐܡܫܝܚܝܘܬܐ ܕܥܒܝܪܐ ܒܛܘܪ ܥܒܕܝܢ، 250 ܒܬܪ ܡܫܝܚܐ. ܐܗܐ ܩܪܝܘܬܐ ܕܗܘܝܪ ܕܡܕܝܬ ܗܘܢ ܚܝܦܐ، ܡܕܝܬ ܠܐ ܗܘܝܐ ܚܝܦܐ. ܩܝ ܠܐ ܗܘܝܐ ܚܝܦܐ؟ ܟܬܘ ܗܢܝ ܕܡܝܢܐ ܥܩܪܬܐ ܕܒܚܝܕܐ ܕܡܕܒܪܝܐ ܡܕܝܬ ܒܘ ܩܘܨܪܐ، ܠܐ ܒܝܥܝ ܠܘܢ. ܡܢ حتى ܡܥܡܪ̈ܐ، ܗܪܟܐ ܟܝܬܘ ܐܢܐ ܩܐ ܗܢܘ ܡܕܐ، ܗܢܘ ܬܫܥܝܬܐ ܓܠܒܐ، ܝܥܢܝ ܟܠܘܙܡ ܡܚܬ ܠܗ ܒܘܠܐ ܓܠܒܐ، ܡܪ ܒܪܨܘܡܐ ܕܐܕܝܘܡܐ ܕܟܬܝܘ ܡܕܝܬ، ܡܝܬܓܡܠܗ ܡܪ ܒܪܨܘܡܐ. ܩܡܝܬܐ ܡܝܩܢ 100 ܫܢ̈ܐ ܥܡܝܪܐ ܥܕܬܐ، ܡܝܩܢ ܕܝܪܘܐ. ܗܢܝ ܡܟܣܝܡܝ ܗܢ ܕܡܕܝܘܝܐ، ܐܘ ܡܡܒܫܪܘܢܐ. ܐܒܝܥܝ ܕܘܢ ܡܫܝܚܘܝܐ ܐܝܓܠܒܝܐ ܠܐ ܒܥܘܐ، ܐܙܢ ܡܥܡܪ̈ܐ ܒܕܘܟܬܐ ܕܡܪ ܒܪܨܘܡܐ ܕܝܪܘ. ܢܥܡܬܘ طبعا ܝܢܐ ܩܝܘ. ܐܝ. ܘܠܓܢ ܐܝ ܕܝܪ̈ܬܐ ܣܬܢܐ ܕܩܘܕܪܝ ܡܕܒܪܝ ܠܗ ܣܝܡܝ ܠܗ ܟܘܙܢܝܘ، ܐܕܝܘܡܐ ܕܟܬܝܘ ܐܣܬܠ. ܒܕܘܟܬܐ ܕܐܣܬܠ ܟܡܥܡܪܝ ܟܡܐ ܒܘܬܐ ܬܡܐ ܣܬܢܐ، ܟܡܚܬܝ ܐܫܡܐ ܐܝܬܠ. ܐܝܬܠ ܐܝ ܡܥܢܝܕܐ ܘܣܟܘܠܝܕܐ ܝܥܢܝ ܓܪܦܝܘ. ܓܪܦ ܝܥܢܝ ܒܬܪ ܡܘ ܡܠܟܐ ܗܘ ܕܟܘܬܐ، ܗܐ. ܐܝܬܠ. ܐܢܐ ܩܘܥܕܐ ܟܡܝܢܐ ܠܗ ܐܣܬܠ. ܐܝ. ܗܬܐ ܡܬܡܐ ܗܢܝ ܟܡܐ ܒܘܬܐ ܕܡܥܡܪ ܒܐܣܬܠ، ܘܬܢܘ ܠܝ ܕܝܪ̈ܬܐ ܝܥܢܝ ܐܒܝܥܝ ܕܡܒܪܒܙܝ ܡܫܝܚܘܬܐ. ܗܬܐ 350 ܒܬܪ ܡܫܝܚܐ. ܐܢܐ ܩܗܪܝܬܐ ܡܕܝܬ ܠܐ ܗܘܝܘ ܗܢܘ ܡܫܝܚܘܝܐ ܠܐ ܗܘܝܘ. ܒܬܪ ܙܝܘ ܕܘܪܐ ܗܢܘ ܗܪܟܐ ܘܪܟܐ ܒܚܘܠܘ ܡܘܝܘ ܡܘ ܟܣܘܪ، ܘܥܡܐ ܚܘܪܐ ܐܓܠܒ ܕܝܕܗ ܩܠܒ ܠܡܫܝܚܘܬܐ. ܦܐܫܝ ܗܢܝ ܒܚܝܕܐ ܒܘ ܩܘܨܪܐ. ܗܢܝ ܗܫ ܠܘܢ ܡܫܝܚܘܝܐ. 470، 480 ܒܬܪ ܡܫܝܚܐ ܢܩܐ، ܟܘܐ ܩܠܐ ܒܝܢ ܠܢܝ ܕܟܒܥܝ ܕܘܢ ܡܫܝܚܘܝܐ ܘܒܝܢ ܐܢܝ ܗܫ ܕܠܘܢ ܡܫܝܚܘܝܐ. ܟܘܐ ܩܠܐ، ܟܡܩܛܠ ܐܪܒܥܐ ܡܢܝܗܝ. ܚܕ ܡܢܝܗܝ ܘܒܪܘ ܐܫܡܗ ܗܟܐ ܕܢ ܚܘܐ ܗܟܐ ܠܘܟܘ ܕܢܡܘܢܐ ܒܚܝܕܐ، ܐܫܡܗ ܚܬܐ ܫܡܥܘܢ ܗܘܐ. ܟܡܩܛܠ. ܘܟܡܩܛܘܠܝ ܬܪܝ ܬܠܘܬܐ ܚܪ̈ܢܐ ܣܬܢܐ. ܐܢܐ ܩܐ ܒܬܪ ܒܐܝ ܕܪܒܐ ܡܬܢܐ ܠܚܕܘܕܐ، ܗܘܝ ܩܛܠܐ ܗܘܝ ܗܢܘ ܣܬܢܐ ܒܐܝ ܕܪܒܐ ܡܗܢܢ ܡܗܝܕܢܝ، ܗܢܝ ܐܗܢܘ ܕܩܛܠܗ ܘܒܪܘ ܒܚܝܕܐ، ܟܘܙܢ ܟܡܚܘܐ ܙܝܥܝ، ܕܡܩܛܘܠܝ ܙܝܥܝ، ܟܘܙܢ ܟܡܗܙܡܝ. ܠܝܟܘ ܟܘܙܢܝܘ، ܟܘܙܢܝܘ ܠܘܪܣܬܢ. ܐܢܐ ܩܐ ܡܫܘ ܚܘܪ ܗܘܠ، ܡܫܘ. ܠܘܪܣܬܢ ܕܘܟܬܐ ܒܘ ܐܝܪܢܝܘ. ܒܘ ܐܝܪܢܝܘ. ܟܘܙܢ ܟܡܗܙܡܝ، ܐܢܐ ܩܐ ܠܘܪܣܬܢ ܣܝ ܕܡܬ ܩܝ ܠܘܪܣܬܢ. ܐܗ ܦܪܣܘܝܐ ܘܬܢܘ ܒ350 ܐܬܢ ܟܒܣܝ ܥܠ ܡܕܝܬ ܡܗܢܢ، ܘܒܬܪ ܐܢ 470، 480 ܒܘ ܙܒܢܘܐ ܬܡ ܗܢܝ ܕܘܝܘ ܐܝ ܗܢܘ ܐܝ ܙܒܘܬܬܐ، ܐܬܢܘ ܐܢܐ ܩܗܪܝܬܐ ܓܘܒܣܝܘ ܘܡܢܗܒܝܘ ܣܝܡܝܘ ܠܘܟܘ ܕܢܡܘܢܐ. ܗܢܝ ܕܩܛܠܗ ܘܒܪܘ ܕܘ ܚܝܕܐ، ܙܝܥܝ ܟܘܙܢ ܟܡܗܙܡܝ ܠܘܪܣܬܢ. ܐܝ. ܟܘܙܢ ܐܢܐ ܩܐ ܥܘܕܐ ܬܘܪܝܢܐ ܗܢܝ ܒܠܘܪܣܬܢ ܬܘܪܝܢܐ ܠܗ ܕܥܘܪܝܢܐ ܠܡܕܝܬ. ܒܣ ܟܠܝ، ܟܘܡܢܘ ܦܬܚܝܢܐ parenthèse ܬܡܐ، ܚܘܬܘܟ ܝܠܕܙ. ܐܝ. ܣܒܢ. ܟܬܒܠܗ ܐܘ ܟܬܒܐ ܕܥܠ ܒܡܕܝܬ ܒܓܪܝܓܘܝܐ ܟܘܡܢܘ. ܐܝ. ܬܡܐ ܟܬܒܐ ܚܡܐ ܬܐܘܪܝܐ ܕܡܪܠܗ ܒܓܪܝܓܘ ܟܘܬܢ ܡܕܘܟܘܬܐ ܡܫܚܠܦܐ، ܚܡܐ ܬܐܘܪܝܐ ܠܘܪܣܬܢ ܗܘܐ. ܒܣ ܚܡܐ ܬܐܘܪܝܐ. ܠܟܘ ܕܥܢܘ، ܗܬ ܡܢ ܟܡܬ، ܝܥܢܝ، ܐܘ ܬܐܘܪܝܐ. ܐܢܘ ܐܝܢܐ ܩܝܣ ܥܡ ܚܘܬܝ ܡܢܩܫ ܠܝ ܓܠܒܐ ܒܡܝܕܢܘ، ܗܝܐ ܡܬ ܬܥܝܒܘ ܒܟܬܘܢܘ ܓܠܒܐ، ܝܥܢܝ ܟܒܝܢܘ ܠܗ ܬܗܢܝܘܬܐ ܠܘ ܡܕܐ ܕܣܡܠܗ ܘܡܚܕܠܗ ܘܕܣܡܠܗ ܡܕܐ ܓܠܒܐ ܫܦܝܪܘ ܣܡܠܗ، ܫܐܠܗ ܓܠܒܐ ܥܩܪܝܘܬܐ ܗܢܘ، ܐܢܘ ܒܣ ܗܘܝ ܒܘܪܘܢܝܢܘ، ܝܥܢܝ غير ܐܚܪ̈ܢܐ ܡܕܠܐ ܗܢܘ ܕܝܓܠܒܝܐ، ܐܘܪܢܝܘ ܕܝܓܠܒܝܐ. ܒܣ ܗܬܐ ܠܐ ܬܝܘ ܡܥܢܝܕܐ ܝܓܠܒܝܐ ܕܘܝܘ ܣܬܢܐ ܩܐ ܬܘܝܘ ܫܪܘܪܘ. ܙܕܢ ܗܝܐ ܠܟܡܘ ܗܘܚܝܘ، ܚܡܐ ܬܐܘܪܝܐ، ܝܥܢܝ، ܠܐ ܬܝܘ ܐܢܐ ܩܐ ܗܪܟܐ ܓܕܘܡܢܘ ܐܝ ܕܪܒܘ ܡܠܘܪܣܬܢ ܘܗܢܘ، ܐܝ ܢܝܠܘܬܐ ܝܥܢܝ ܐܘ ܬܐܘܪܝܐ. ܐܝ ܢܝܠܘܬܐ ܕܠܘܪܣܬܢ ܡܝܟܘ ܟܬܝܘ ܥܘܕ ܗܪܟܐ ܓܕܡܢܘ ܠܗ. ܐܝ، ܫܪܚܐ، ܐܝ. ܐܢܐ ܩܐ ܗܢܝ ܐܘ ܩܛܘܠܘ ܕܘܐ ܒܪܘ ܕܘܐ ܓܕ ܡܝܢܐ ܒܚܝܕܘ، ܕܟܡܗܙܡ ܥܡ ܦܪܣܘ ܕܟܘܙܐ ܠܘܪܣܬܢ، ܟܘܙܢܝܘ، ܚܕܡܠܢ ܦܝܫܝܢܐ ܥܘܕ ܡܕܝܬ ܒܬܪ ܓܘܬܝܢܐ ܠܗܢ ܟܚܪ̈ܢܐ. ܒܬܪ ܗܢܝ ܐܡܛܠܢܐ ܠܚܕܘܕܐ ܡܕܝܬ ܡܦܠܘܓܐ ܕܡܗܢܘ ܠܐ ܬܝܘ ܟܝܣܘ ܗܢܝ ܐܡܫܝܚܘܝܐ ܗܢܘ. ܡܩܢܥܐ ܒܚܝܕܘ، ܡܩܢܥܢܐ ܫܟܠ ܒܝܬ ܐܝܕܪܒܘܪܓ، ܡܩܢܥܢܐ ܐܢܐ ܩܐ ܐܬܢ ܠܚܕܘܕܐ، ܐܡܝ ܓܘ ܣܝܡܝܢܐ ܐܘܐ ܒܪܝܕܘ ܩܕܝܫܘ، ܣܡܗ حتى ܐܘܐ ܒܪܝܕܐ ܩܕܝܫܘ ܫܡܥܘܢ، ܡܘܚܐ ܟܝܬܘ ܩܒܪܐ ܕܡܪܝ ܫܡܥܘܢ، ܟܠܗ ܒܘ ܩܨܪܘ. ܣܡܗ ܐܘܐ ܒܪܝܕܐ ܟܬܘܐ ܫܡܗ ܫܡܥܘܢ ܘܣܡܗ ܩܕܝܫܘ، ܘܗܝܕܝ ܩܠܝܒܝ ܗܢܝ ܒܢ 408، 409، 500 ܐܢܐ ܩܐ ܒܝ ܐܝܡܝܘ. ܩܠܝܒܝ ܗܘܢ ܟܠܗ، ܡܝܕܐ ܕܟܠܗ ܗܝܕܝ ܗܘܝܘ ܡܫܝܚܝܬܘ. ܐܝ، ܘܣܡܗ ܗܝܕܝ ܐܝܕܝܪܘ ܕܟܬܘܐ ܡܝܩܢ ܥܒܘܕܘ، ܠܘ ܥܒܘܕܘ. ܚܕ ܫܟܠ ܗܘܚܐ، ܐܝܢܐ ܩܝܐ ܡܥܡܪܝܘ، ܒܘ ܐܬܪܐ ܕܐܘܬܪ ܡܥܡܪܝܘ، ܕܝܪܘ أساس، ܕܝܪܘ ܟܬܝܘ ܡܘ ܕܘܪ. ܕܘܪ، ܐܝ ܡܥܢܝܕܐ ܓܙܢ ܢܘܫ̈ܐ ܕܩܘܕܢ ܬܡܘ ܡܣܟܢ̈ܐ ܟܘܢ، ܗܢܘ ܟܘܢ، ܬܘܪܘܝܐ ܟܘܢ، ܘܢܘ ܠܡܘܪܘ. ܐܝ ܕܝܪܬܐ ܣܬܢܐ ܗܘܚܐ ܗܘܐ. ܠܘ ܗܘܚܐ ܒܣ، ܕܘܟܬܘ مقبرة ܗܘܐ ܣܬܢܐ. ܠܘ ܥܡܘ ܕܡܕܝܕ. ܕܘܟܬܘ مقبرة ܗܘܐ ܣܬܢܐ. ܐܢܐ ܩܐ ܐܘ ܥܒܘܕܢܘ ܟܬܘܒܐ ܫܡܘ ܥܒܘܕܘ ܢܥܝܡܘ ܣܒܝܐ. ܥܠ ܐܘ ܥܒܘܕܢܘ ܗܝܕܝ ܒܬܪ ܓܙܢ ܟܡܥܡܪܝ ܐܝ ܕܝܪܘ، ܐܕܝܘܡ ܕܟܡܝܢܐ ܠܗ ܡܪ ܗܘܒܠ ܩܡܝܬܘ ܒܕܝܠܗ ܒܝܐ ܘܡܪ ܐܒܪܗܡ. ܗܢܝ 408، 409، 500، ܐܝ ܕܝܪܘ ܟܘܝܘ ܕܝܪܘ ܡܫܝܚܝܬܘ. ܐܢܐ ܩܐ ܐܘܬܝܢܐ ܗܝܕܝ ܡܕܝܕ ܗܘܝ ܫܝܢܘ ܒܝܐ. ܗܘܢ ܟܠܗ ܡܫܝܚܘܝܐ ܘܣܡܗ ܣܬܢܐ ܗܝܕܝ ܒܬܪ ܒ 520، 515 ܝܘ 20 ܝܘ ܚܡܫ، ܒܬܪ ܡܝ ܕܝܪܘ ܕܐܢܘ ܐܕܬ، ܕܘܝܘ ܕܝܪܘ ܕܡܪ ܗܘܒܠ، ܗܝܕܝ ܣܡܗ ܡܪ ܐܟܣܢܘܝܘ، ܡܥܡܪܗ ܡܪ ܐܟܣܢܘܝܘ. ܡܪ ܐܟܣܢܘܝܘ ܣܬܢܐ ܥܠ ܡܢ ܡܥܡܪܠܗ؟ ܡܥܡܪܠܗ ܥܠ ܐܘ ܥܒܘܕܘ ܕܫܡܫ. ܬܡܘ ܐܘ ܥܒܘܕܘ ܕܫܡܫ ܗܘܐ. ܐܘ ܥܡܘ ܕܐܡܕܝܘ ܕܥܒܕܝܘ ܠܗ، ܒܐܝܕܪܒܘ ܒܐܘܬܪ ܥܒܕܝܘ ܠܢܘ ܫܡܫ، ܫܡܫ ܣܬܢܐ ܐܝ ܪܡܙܘ ܕܝ ܟܝܢܘܬܘ ܝܘ. ܐܝܢܐ ܩܐ ܕܙܢܘ ܛܠܒܝܘ ܡܝܕܐ ܒܟܝܢܘܬܘ، ܗܢܘ ܙܢܘ ܠܫܡܫ. ܐܝ. ܥܠܐ ܣܝܓܘܢܐ ܐܘ ܥܠܐ ܗܢܘ، ܥܠ ܥܡܪܐ ܕܫܡܫ، ܡܥܡܪܗ ܗܝܕܝ ܡܪ ܐܟܣܢܘܝܘ. ܗܬܐ ܣܬܢܐ 510، 520 ܒܬܪ ܡܫܝܚܘ ܗܘܝܘ. ܐܢܐ ܩܐ ܐܘܬܝܢܐ ܗܝܕܝ ܠܢܝ ܕܡܗܙܡܐ ܠܘܪܣܬܢ. ܗܢܝ ܣܬܢܐ ܟܘܠܗ ܫܒܥܐ ܐܒܢ̈ܐ ܘܒܒܬܗ ܘܒܪܬܘ. ܐܝ ܒܪܬܬܗ ܡܛܝܘ ܠܓܒܘܪܘ ܒܐܝܕܪܒܘ ܒܡܢ ܗܢܘ، ܟܬܘܐ ܥܕܐ ܬܡܘ ܒܕܘܟܬܝܘ. ܐܝ ܟܠܘ ܡܝܟܠܘܐ ܘܙܘ ܩܡܝܬܘ ܨܒܓܐ. ܨܒܓܐ، ܐܝ. ܐܝ، ܗܢܝ ܗܫ ܘܕܡܘ ܕܢܘܬܪܘܝܐ ܐܘ ܕܣܘܪܘܝܐ ܒܘܪܝܕܬܗ ܟܘܙܝܬ ܡܗܢܐ ܘܗܘܚܐ ܐܝܕܪܒܘ ܡܩܒܠܝ ܐܝܕܪܒܘ ܗܢܘ ܠܩܕܪܝ ܒܠܥܝܘܡܐ ܕܢܘ ܝܚܘܬܬܗ ܪܚܡܝ ܘܠܐ ܣܬܢܐ ܟܡܚܘܐ ܓܠܒܐ ܓܠܒܐ، ܫܘܥܐ ܚܢܘܢܐ، ܚܕܘ ܚܘܬ ܗܠܒܬ ܓܪܚܡܝ ܠܗ. ܐܝ. ܗܢܝ ܡܣܝܡܝ ܐܡܝ ܫܪܝܘܢܐ ܠܝܬܘ ܠܢ ܕܘܙܢ ܡܪܟܝ. ܐܬܢ ܡܗܙܡܐ ܐܢܐ ܩܐ، ܡܗܙܡܐ ܡܬܡܘ، ܡܗܙܡܐ ܠܝܟܘ ܓܙܢܝܘ، ܟܘܕܥܝ ܠܦܝܬ ܓܠܒܐ، ܡܘ 50 ܫܢ̈ܐ ܦܝܬ ܒܚܘܠܘ، ܝܥܢܝ ܠܘ ܓܠܒܐ ܦܝܬ، ܦܝܬ ܟܡܘ ܫܪܒܘܬܘ ܒܚܘܠܘ، ܫܒܛܐ، ܝܥܢܝ ܗܢܘ ܦܝܬ ܒܚܘܠܘ، ܒܣ ܠܘ ܓܠܒܐ، ܗܫ ܕܠܘ ܛܥܢܐ ܫܪܫܬܐ ܕܟܬܢܐ ܡܢ ܡܬܝܬܘ، ܝܥܢܝ ܡܢ ܡܕܝܕ. ܝܥܢܝ ܐܬܢ ܠܝ ܕܘܟܬܬܗ. ܐܬܢ ܩܡܝܬܘ، ܐܚܢܐ ܒܝܢ ܡܕܝܕ ܘܠܥܝܘܪܕܘ ܟܝܬܘ ܚܕ ܕܝܪܘ ܚܕ ܟܡܝܢܐ ܠܗ ܩܘܙܪܐ. ܐܝ ܕܘܟܬܐ ܩܘܙܪܐ ܟܡܝܢܐ ܠܗ. ܐܬܢ ܩܡܝܬܘ ܒܙܘܚܬܘ، ܝܥܢܝ ܠܘ ܒܪܘܝܘ ܠܡܕܝܕ، ܐܬܢ ܚܕ ܗܕܡܝ، ܥܓܒ ܡܓܣܡܝ ܒܚܢܐ، ܥܓܒ ܝܫ ܛܥܢ، ܥܓܒ ܐܢܐ ܐܝܡܬ ܡܢ ܗܢܘ ܐܝ ܙܒܘܬܘ ܝܩܛܠܗ ܘܒܪܕܘ ܩܛܠܗ. ܐܝ. ܩܡܝܬܘ ܝܬܝܒܝ ܬܡܘ ܒܩܘܙܪܐ. حتى ܚܙܠܗ ܣܬܐ ܐܝ ܕܪܚܕܬ ܟܟܠܗ ܕܘܟܬܘ ܚܠܝܬܘ ܐܙܢ ܝܬܝܒܝ ܬܡܘ ܣܬܢܐ. ܐܝ. ܒܬܪ ܗܪܟܐ ܘܗܪܟܐ ܟܡܚܘܐ ܝܚܘܬܬܗ ܘܠܐ ܠܢܘܫܘ، ܘܗܢܐ ܐܡܛܠܗ ܡܢ ܡܕܝܕ ܢܘܫܘ، ܥܒܝܪ ܝܫܡܘ ܒܫܡܘ ܥܒܝܪ ܠܡܕܝܕ. ܐܢܐ ܩܐ ܗܪܟܐ، ܝܐ ܚܢܘܢܐ ܟܝܒܝ ܡܚܘܝܢܘ ܗܪܟܐ ܣܘܪܡܬ، ܝܥܢܝ خريطة ܠܘܟܕܢܘ ܐܝ ܗܢܘ ܐܝ كاميرا ܟܝܒܐ ܚܙܝܘܠܗ ܠܝܒܐ. ܐܘ ܓܒܪܐ ܘܚܒܪܕܢ ܡܚܘܐ ܠܗ ܥܒܕܘ. ܗܘܚܐ، ܝܐ. ܐܘܢܘ ܓܙܘܒܬܢܐ ܓܒܪܐ ܗܬ، ܚܘܪ ܗܪܟܐ ܐܘ ܚܒܪܡܢܝܐ ܕܡܗܢܐ ܠܝ ܥܠ ܗܘܝܪ. ܗܬܐ ܐܝ ܡܕܝܕ ܥܬܝܩܬܘ ܕܫܒܥܐ ܚܢܘܢܐ ܩܡܘܝܐ. ܗܐ ܗܬܐ. ܝܥܢܝ ܐܝ ܘܠܝܐ، ܐܝ ܡܕܝܬܘ، ܐܝ ܥܬܝܩܬܘ ܗܬܐ ܝܘ. ܗܬܐ ܟܠܗ ܐܝ ܡܪܝ ܫܡܘܢܝ ܗܪܟܐ ܝܘ، ܟܠܗ ܗܬܐ ܡܪܝ ܫܡܘܢܝ ܝܘ. ܘܗܬܐ ܐܝ ܥܒܪܐ ܩܪܘܬܘ ܠܒܘ ܬܝܕܢ ܝܘ ܚܕ ܟܘܕ ܚܘܪܝ ܥܝܣܐ ܘܗܢܘ ܬܡܘ، ܘܗܢܘ ܟܠܗ ܐܘ ܩܨܪܘ ܗܪܟܐ ܝܘ. ܘܐܝ ܪܘܡܐ ܐܝܟܐ ܟܘܦܝܫܐ ܗܪܟܐ؟ ܐܝ ܪܘܡܐ ܗܐ ܟܠܗ ܗܪܟܐ ܠܠܬܚܬ. ܐܘܟܝ. ܗܪܬܐ ܐܝ ܪܘܡܐ ܝܘ ܘܗܐ ܗܪܟܐ ܒܚܨܪܬܐ ܐܝ ܣܪܝܐ ܦܝܫܐ ܗܘܐ، ܘܗܪܟܐ ܒܚܨܪܬܐ ܐܝ ܪܚܝܐ ܗܘܐ، ܘܐܝ ܕܝܪܘܣܐ ܟܠܗ ܗܐ ܗܡ ܗܪܟܐ ܗܘܟܐ ܟܡܝܙܐ ܠܗ ܐܝ ܕܝܪܐ. ܘܚܕܡܠܝ ܐܝ ܡܪܝ ܫܡܥܘܢܝ ܟܠܗ ܗܪܟܐ. ܗܢܝ ܘܪܕ ܐܢܐ ܩܐ ܗܘܠ ܠܥܕܐ ܕܟܡܝܢܐ 600 ܒܬܪ، ܐܬܝܢܐ ܐܢܐ ܩܐ 600 ܒܬܪ ܡܫܝܚܐ. ܒܬܪ ܡܫܝܚܐ، ܡܕܝܬ ܗܐ ܗܬܐ ܘܒܣ ܗܘܐ. ܗܐ ܗܬܐ. ܗܐ ܗܪܟܐ ܗܘܐ ܡܕܝܬ. ܘܡܫܘܥ ܐܚܢܘܢ̈ܐ. غير ܢܘܫܐ ܚܠܝܛܐ ܒܢܐ ܠܝܬ ܗܘܐ، ܡܫܘܥ ܐܚܢܘܢ̈ܐ ܗܘܐ. ܐܝܢܐ ܩܐ ܕܐܬܢܢܝ ܐܫܘܥ ܐܚܢܘܢ̈ܐ ܘܐܝ ܚܘܬܬܐ ܥܡܝܐ، ܝܬܝܒܝ ܩܡܝܬܐ ܒܩܘܙܪܐ ܡܙܘܚܬܐ ܘܡܗܢܐ ܒܬܪ ܚܪܐ ܗܢܘܠܝܬܐ ܐܬܢ ܠܚܕܘܕܐ ܥܒܝܪܝ ܗܢ ܣܢ ܐܬܢ ܠܡܕܝܬ. ܐܢܐ ܩܐ ܥܒܝܪܝ ܠܡܕܝܬ، ܐܢܐ ܩܐ ܐܝܟܐ؟ ܗܐ ܗܪܟܐ. ܩܡܝܬܐ ܗܐ ܗܪܟܐ، ܘܒܬܪ ܒܕܐ ܠܗ ܥܘܡܪ ܚܕܪܐ ܝܥܢܝ. ܥܠ ܚܕܪܐ، ܘܒܬܪ ܗܐ ܗܪܟܐ. ܗܪܟܐ، ܘܗܝܕܝ ܒܬܪ ܗܐ ܗܪܟܐ. ܗܐ ܗܪܟܐ. ܟܒܝ ܕܡܢܐ ܐܒܘܬܐ ܕܐܢܝ ܣܢ̈ܐ ܟܠܗ ܕܡܝܢܐ، ܟܠܗ ܣܢ̈ܐ ܟܒܝ ܕܡܢܐ ܡܢ ܠܘܢܝ، ܒܣ ܐܚܪܝܐ ܡܝܕܘ ܗܢܘ ܙܒܢܘ غلبة. ܝܥܢܝ ܐܝ ܥܬܝܩܬܐ ܚܕܡܠܝ ܗܬܐ، ܘܒܬܪ ܡܘܪܐ ܚܣܢܘܝܐ ܓܘ ܚܘܐ ܟܠܗ ܗܪܟܐ، ܡܘܪܐ ܚܣܢܘܝܐ ܣܬܢܐ. ܡܪܟܐ ܗܝܕܝ ܟܠܝܘ، ܡܪܟܐ ܥܠܡܐ. ܟܠܗ ܗܬܐ، ܗܬܐ ܡܘܪܐ ܚܣܢܘܝܐ. ܡܘܪܐ ܚܣܢܘܝܐ. ܘܗܬܐ ܐܝ ܗܢܘܝܘ، ܐܝ ܢܕܬܠܘܝܘ، ܒܬܪ ܡܝܢܐ ܡܘ 200 ܡܬܪܘ ܝܡܝܕܝܘ. ܗܢܟ ܒܟܠܡܐ ܟܚܝܪܝ ܠܗ، ܘܗܬܐ ܣܝܕܪܘ ܒܟܠܡܐ ܗܘܐ، ܐܝ ܗܪܟܐ ܐܝ ܕܘܟܬܘ ܒܓܢܐ ܗܢܘ ܕܙܢ ܘܬܢܘ. ܐܢܐ ܩܐ ܗܢܝ ܐܫܘܥ ܐܚܢܘܢ̈ܐ ܘܐܝ ܚܘܬܘ، ܕܟܕܘܥܪܝ ܠܡܕܝܬ ܕܟܪܘܟܒܝ ܕܟܡܗܢܢܝܘ، ܟܬܒܝ ܚܕܡܠܢ ܥܠ ܗܘܪ ܕܡܕܝܬ ܟܣܝܡܢܐ ܒܘܬܐ. ܘܟܣܝܡܢܐ ܣܬܢܐ ܕܘܟܬܘ ܕܘ ܗܢܘ، ܗܫܝ ܡܫܝܚܝܘܬܢ ܠܟܘܕܥܝ ܠܗ. ܗܢܝ ܕܟܘܬܢ ܡܠܪܘܠ. ܡܠܪܘܠ ܗܫܝ ܡܫܝܚܝܘܬܐ ܠܟܘܕܥܝ. ܗܫ ܗܢܝ ܠܟܘܕܥܝ ܡܫܝܚܝܘܬܐ، ܡܕܝܬ ܗܘܐ ܡܫܝܚܝܘ. ܪܚܝ ܩܝܫܡܘ ܡܚܕܘܕܐ ܒܥܝ ܕܪܒܘ، ܐܝ ܚܪܐ، ܐܝ ܟܒܥܝ ܕܦܝܫܝ ܒܡܕܝܬ، ܗܢܟ ܡܫܝܚܝܘ ܝܢܐ، ܟܡܩܕܡܢܐ ܐܫܡܘ ܒܫܡܘ. ܘܐܫܡܘ ܕܡܩܕܡ ܣܡܢܐ ܥܒܘܕܘ، ܐܝܢܐ ܩܐ ܚܕܡܠܢ ܡܘܪܐ ܚܣܢܘܝܐ ܠܟܠܗ ܗܘܐ. ܘܐܝ ܕܝܪܐ ܕܘܟܬܘ ܕܝ مقبرة ܗܘܐ، ܠܝܬ ܗܘܐ ܕܘܟܬܘ ܕܨܠܘܬܘ. ܝܥܢܝ ܕܙܢܘ ܡܗܢܢܘ ܐܝ ܡܘܪܐ ܚܣܢܘܝܐ ܗܘܐ. ܣܡܢܐ ܡܘܪ ܙܘܓܐ، ܕܘܟܬܘ ܕܥܒܘܕܘ. حتى ܡܘܪ ܙܘܓܐ ܐܚܢܐ ܐܒܘܬܝܕܢ، ܒܓܘ ܕܐܒܘܬܝܕܢ ܝܘ، ܡܘܪ ܙܘܓܐ. ܡܘܪ ܙܘܓܐ، ܐܚܢܐ ܩܝܡܝܢܐ ܢܥܝܡ ܙܢܘ ܥܒܪܝܢܐ ܘܠܟܫܒܘ، ܝܥܢܝ، ܐܫܡܘ ܟܡܝܓܝܪܘ غلبة ܥܠ ܥܕܬܘܬܐ ܥܠ ܗܢܘ ܗܘܢܝܕܐ، ܝܪܕܘܬܝܕܐ، ܝܥܢܝ، ܘarchitecture ܕܝܕܐ. ܘحتى ܠܠܥܠܡ ܐܚܢܐ ܢܥܝܡ ܡܫܬܥܝܢܐ ܘܡܝܢܐ ܘܠܐ ܐܝܗܢܘ ܐܝ ܡܢܕܪܟܐ. ܟܬܘ ܕܘܟܬܘ ܚܕ ܢܥܡܬܘ، ܕܘܟܬܘ ܚܕ ܚܕܘ ܡܬܒܚܘ. ܘܕܘܟܬܘ ܣܬܢܐ ܗܢܘ ܬܣܝܡܝܘ ܢܘܪܘ، ܐܥܠܐ، ܠܠܥܠ. ܐܢܐ ܩܐ ܗܢܝ ܡܬܦܝܫܝ ܒܠܘܪܣܬܢ، ܝܠܝܦܝ ܐܝ ܥܕܐ ܕܐܦܪܣܘܝܐ، ܐܦܪܣܘܝܐ ܟܣܝܡܝ ܢܘܪܘ، ܘܒܪܡܝ ܥܠ ܗܘܪ ܕܝ ܢܘܪܘ. ܘܓܘ ܚܘܐ ܣܪܛܘܣܬܐ ܕܐܦܪܣܘܝܐ ܗܘܐ، ܘܗܢܘ ܚܕ ܐܚܢܐ ܣܝܕܝܢܐ ܕܟܬܘ ܡܫܝܚܘ ܗܘܐ ܠܘ ܗܝܕܢ، ܗܢ ܣܪܛܘܣܬܐ، ܘܐܝ ܠܗܒܐ، ܚܕܘ ܨܠܝܒܘ، ܣܝܕܝܢܐ ܨܠܝܒܘ، ܗܢ ܐܝ ܠܗܒܐ ܘܨܠܝܒܬܐ ܗܘܐ. ܝܥܢܝ ܐܝ ܢܘܪܘ ܒܪܡܝܘ ܥܠ ܗܘܪ ܕܝܕܐ. ܘܗܢܝ ܣܬܢܐ، ܐܢܐ ܩܐ ܟܡܚܘܐ ܗܘܟܐ ܣܡܢܐ ܐܝ ܕܘܟܬܬܐ ܘܥܒܘܕܢܘ ܡܘܪ ܙܘܓܐ. ܘܗܝܕܝ ܐܫܡܘ ܕܥܡܝܩܐ ܒܡܫܝܚܝܘܬܐ طبعا، ܘܗܢܝ ܟܠܗ ܩܪܝܒܝ ܡܗܢܢ ܠܚܕܘܕܐ، ܚܪܐ ܐܝ ܥܕܬܘ ܕܡܘܪܐ ܚܣܢܘܝܘ ܦܐܫ ܫܘܝܘ ܢܥܡܬܘ، ܡܥܡܪܐ ܗܝܕܝ ܐܝ ܡܪܝ ܫܡܥܘܢܝ. ܐܝ ܡܪܝ ܫܡܥܘܢܝ ܣܬܢܐ ܒܬܪ ܡܫܝܚܘ 900 ܘܟܣܘܪ ܥܡܝܪܘ ܗܝܕܝ. ܐܝ ܡܪܝ ܫܡܥܘܢܝ. ܗܝܕܝ ܒܬܪ ܕܘܝܘ ܐܝܢܘ ܕܝ ܚܣܝܘܬܘ. ܘܡܩܡ ܕܝ ܚܣܝܘܬܘ. ܐܢܐ ܩܐ ܐܘܥܕܘ ܒܘ ܗܢܢܘ، ܐܝܡܐ، ܒܝܢ ܠ700، 1650. ܡܝܩܢ ܕܙܘܚ ܠܬܡܘ ܕܟܪܢ ܐܚܘܢܘ ܕܡܢܘܠܘܟ، ܝܥܢܝ ܗܪܟܐ ܐܝܢܘ ܕܟܡܝ ܒܓܪܝܓܘ ܐܬܢ ܡܠܘܪܣܬܢ، ܐܬܢ، ܒܣ موقت ܐܙܢ ܘܕܥܝܪܝ. ܗܢ ܒܡܕܝܬ ܒܢ، ܘܫܘܪܫܬܐ ܒܡܕܝܬ ܒܝ، ܡܕܡܗܙܡܐ، ܦܝܫܝ ܡܘ ܟܣܘܪ ܐܫܢ̈ܐ، ܘܗܠ ܐܫܘܥ ܐܚܢܘܢ̈ܐ ܕܥܝܪܝ، ܠܫܘܪܫܬܐ ܕܥܝܪܝ. ܝܥܢܝ، ܗܫ ܫܡܝܐ ܓܪܝܓܘ ܠܝܬ ܗܪܟܐ ܒܚܘܠܘ، ܘܓܪܝܓܘ ܗܫ ܒܬܪ ܓܕܘܬܐ. ܗܫ ܗܪܟܐ ܓܪܝܓܘ ܠܝܬ ܟܠ ܚܕ، ܐܢܐ ܩܐ ܕܒܥܬ ܓܘ ܕܡܢܘܠܘܟ ܗܢ ܫܡܘܢܐ ܕܗܢܢܝ. ܒܣ ܐܘ ܬܐܘܪܝ ܐܢܘܫܐ ܕܐܬܢ ܡܠܘܪܣܬܢ ܗܢܟ ܒܘ أصل ܡܝܩܡ ܡܡܕܝܬ ܘܝܢܐ. ܡܡܕܝܬ ܘܝܢܐ. ܦܝܫܝ ܡܘ ܟܣܘܪ ܠܘܪܣܬܢ، ܕܥܝܪܝ. ܢܩܗܪܝܬܘ ܠܡܕܝܬ ܕܬܐ. ܕܘܬܝܢܐ ܐܝܢܐ ܩܝܘ ܐܘ ܓܪܝܓܘ، ܗܬ، ܐܝܡܐ ܢܦܩ ܠܝ ܚܠܘ ܐܢܐ ܩܐ؟ ܐܢܐ ܩܐ ܐܘ ܓܪܝܓܘ، ܚܕܡܠܢ ܡܕܝܬ ܡܫܘܥ ܐܚܢܘܢ̈ܐ، ܘܡܝ ܥܩܬܘ ܕܒܚܝܕܘ ܟܘܢ ܬܡܢܝܘ، ܫܪܒܘܬܘ، ܝܥܢܝ ܥܫܪܝܘܬܘ ܟܝ ܒܥܘܕ ܡܬܣܬܢܝ. ܬܡܢܝܘ. ܒܬܪ ܐܬܝ ܬܡܢܝܐ ܐܚܪ̈ܢܐ، ܫܒܥܐ ܐܚܢܘܢ̈ܐ ܘܚܘܬܘ. 600 ܒܬܪ ܡܫܝܚܘ. ܟܘܢ 16 ܫܪܒܘܬܘ. ܗܢܝ ܟܝܘܪܘܝ ܘܟܡܗܢܢ ܟܣܝܡܝ، ܒܣ ܢܩܐ ܚܪܬܘ، ܐܘ ܡܕܒܪܢܘ ܡܘܩܣܪܘ ܒܡܢܝܘ ܬܘܘ، ܒܚܝܕܘ ܐܝ ܥܩܪܬܬܐ ܡܕܒܪܝܘ. ܡܕܒܪܝܘ. ܗܬܝ ܐܢܩܐ ܟܙܝܘ، 1296 ܘܐ ܓܢܓܝܙ ܚܐܢ ܗܡ ܡܢܓܘܠܢ ܕܐܬܢ ܡܗܢܢ ܐܘ ܥܦܪܐ ܕܝܕܢ ܩܡܝܬܘ ܒܕܐܘܐ ܠܗ ܗܫ ܐܝܢܩܐ ܐܬܘܪܟ 1071 ܕܥܒܝܪܝ ܡܠܙܓܪܕ ܕܓܠܒܐ ܐܗܢܘ ܒܝܙܢܛܝܢܘܝܐ. ܐܝܠܘ ܗܘܠ ܐܝܢܩܝܘ ܒܝܙܢܛܝܢܘܝܐ ܚܘܟܡܝܘ ܥܠ، ܡܕܒܪܝܘ ܐܝ ܬܢܝܬܝܐ ܕܝܕܢ. ܐܝܢܩܐ ܗܝܕܝ ܒܝܙܢܛܝܢܘܝܐ ܕܓܠܝܒܝ ܘܐܬܘܪܟܘܝܐ ܕܥܒܝܪܝ، ܘܒܬܪ ܥܒܝܪܝ ܫܡܘ ܒܫܡܘ ܐܟܘܪܕ ܘܡܠܠܬܐ ܥܪܒ ܠܘ ܥܦܪܐ ܕܝܕܢ، ܠܡܕܝܕ ܥܠ ܗܘܝܪ ܕܝܕܐ ܗܫ ܠܐ ܥܒܪܝܘ، ܒܣ ܥܠ ܗܘܝܪ. ܐܝ. ܐܢܩܐ 1296 ܗܬܝ ܡܟܘܠܐ ܐܘ ܛܘܪܐ ܕܝܕܢ، ܘܐܝ ܬܢܝܬܘ ܟܠܗ ܡܟܘܠܐ. ܥܡ ܡܢܓܘܠ ܩܛܝܘܠܗ ܘܡܚܪܘܠܗ ܘܣܡܘܠܗ ܡܗܢܢܘܠܗ ܓܠܒܐ. ܐܝ. ܘܒܬܪ ܡܢܗ ܗܝܕܝ 1398 ܕܡܝܢ 1400، ܟܘܬܐ ܓܢܓܝܙ ܚܐܢ. ܚܬܐ ܐܝܢܩܐ ܕܙܐ ܗܢܘ ܠܡܪ ܓܘܪܝ، ܕܙܐ ܕܚܙܐ ܠܗ ܟܠܗ ܗܫܘܡܘ ܟܠܘ ܗܢܘ ܟܠܗ ܥܠ ܨܦܪܘ، ܒܣ ܢܘܫܐ ܠܘ ܟܚܘܙܐ. ܩܚܝܪ ܓܠܒܐ، ܝܥܢܝ، ܐܘܟܐ ܗܘܝ ܗܢܘ ܒܘ ܐܘܟܐ ܟܝܢ ܗܢܘ ܒܠܒܐ، ܐܘܟܐ ܓܘܟܐ ܐܢܘ ܫܢܟ ܚܕ ܙܪܒܘܝܐ ܝܘܢ. ܐܝ، ܘܐܡܪ ܐܢܘ ܫܢܝ ܐܝܟܘܢܐ، ܕܘܬܐ ܕܚܙܢ ܠܘ ܟܕ ܐܢܐ ܡܟܣܡܢܘ ܒܢܝ. ܐܙܢ ܟܪܝܟܝ ܥܠܝ ܚܙܢܝ ܒܡܥܪܐ. ܡܣܟܢܐ ܬܡܘ ܒܦܬܝ ܘܒܗܢܘ ܒܝܢܘܪܘ ܟܣܝܡܝ ܟܡܢܢ 600، 700، 800، ܟܡܘܢ ܪܚܘܬܘ ܟܠܗ ܒܥܓ ܦܛܣܐ ܬܡܘ. ܐܝ. ܘܐܝܢܩܝܘ ܕܡܝܢܐ ܒܝܢ ܠܢܐ ܐܝܡܐ ܡܙܝܓܘ، ܒܕܐܠܐ ܡܡܙܘܓܘ ܡܕܝܕ، ܡܢ ܗܝܕܝ ܐܢܩܐ ܠܐ ܐܬܝܢܘ ܠܘ ܓܪܝܓܘ، ܐܝ ܕܪܒܘܢܐ ܩܪܟܐ ܟܢܘܦܩܘ ܓܪܝܓܘ ܐܢܩܐ. ܐܢܩܐ ܐܬܝ ܠܡܕܝܕ. ܠܡܕܝܕ، ܟܡܝܕܝ ܐܟ ܟܗܢܬ̈ܐ، ܐܪܝܫܘܢܬ̈ܐ، ܩܛܠܝܘܢ ܒܙܪܒܘܬܘ ܓܠܒܐ ܦܝܣܐ ܩܛܠܝܘܢ. ܘܚܣܝܘ ܕܡܕܝܕ ܡܕܝܘܝܐ ܗܘܐ. ܟܝ ܬܢܩܬ ܗܘܐ ܘܚܣܝܘ ܡܓܝܪ ܕܘܟܬܐ ܗܢܘ ܡܕܝܘܝܐ ܗܘܐ. ܐܫܡܗ ܡܠܟܐ ܗܘܐ. ܘܡܕܘܠܗ ܓܪܝܓܘܪܝܘܣ ܥܠ ܐܫܡܗ. ܚܕ ܐܗ ܚܣܝܕܢ ܟܘܕܥܝܬܘ ܟܡܝܕܝ ܐܬܢܣܝܘܣ، ܒܣܝܠܝܘܣ ܘܐܘܟܐ، ܫܡܘܢܐ ܕܝܘܢ ܗܘܐ. ܡܠܟܐ ܗܢܘ ܗܘܐ ܪܚܘܡܘ ܗܘܐ ܘܟܫܝܪܘ ܗܘܐ ܘܡܗܝܡܢܘ ܗܘܐ، ܝܥܢܝ ܓܠܒܐ ܓܠܒܐ ܡܝܩܪܝܘ ܠܗ. ܡܕܝܘܝܐ ܗܘܐ. ܐܝ. ܗܘܠ ܐܝܢܩܝܘ ܚܕ ܡܠܝ، 1400، ܟܠܢ ܥܘܕܐ ܒܫܬܘ، ܒܬܪ ܡܫܝܚܘ ܒ1400. ܚܠܘܛܘ ܡܕܝܕ ܓܓܝܪ ܡܢ 16 ܫܪܒܘܬܢܝ ܡܕܝܕ ܗܫ ܠܝܬܘ. ܐܝ. ܘܐܝܢܩܝܣܬܐ ܟܬܘܒܐ ܕܡܝܢܐ، ܘܘܪܕܬܐ طبعا ܟܙܝܕܝ ܘܟܡܗܢܢ، 2000، 3000 ܐܘܟܐ ܘܡܬܪܝܕܐ، ܝܥܢܝ ܢܦܣ ܕܝܕܐ. ܝܥܢܝ ܠܐ 2000 ܠܐ 3000 ܡܫܬܥܝܘ. ܝܥܢܝ 1400 ܒܬܪ ܡܝܩܡ ܥܘܕܘ 630 ܫܢ̈ܐ. ܗܢܘ ܟܡܝܕܝ ܚܣܝܘ ܡܠܟܐ ܓܪܝܓܘܪܝܘܣ، ܩܛܠܝ ܠܗ ܒܩܛܠܘ ܥܕܒܝܐ ܐܦܝܣ ܡܢܗ ܕܠܝܬܘ. ܓܠܒܐ ܐܘܟܐ ܟܡܥܕܒܝ ܠܗ ܘܩܛܠ ܟܡܗܢܢ ܠܗ. ܐܝܢܐ ܫܬܘ ܗܬܐ؟ 1400، 1398 ܘܐܚܪ، ܕܡܝܢܐ ܠ1400. ܐܝ. ܐܢܩܐ ܚܕ ܡܠܝ ܚܣܝܘ ܪܚܝܡܘ، ܚܬܐ ܗܢܘ ܚܣܝܢܘ ܗܘܐ ܕܡܘܒܠܗ ܬܫܕܪܬܘ، ܡܢܩܝܘܠܗ ܬܫܕܪܬܘ، ܕܙܢܘ، ܣܝܡܝ ܫܝܢܘ، ܒܝܢ ܠܝ ܦܛܪ ܐܪܚܘܬܘ ܕܟܬܘ ܒܝܕܪ ܕܙܥܦܪܢ ܘܨܠܚ. ܩܝܬܝ ܗܘܐ ܐܝܢܩܝܘ ܒܢ ܫܢܢܟ ܒܚܕܘܕܐ، ܦܠܓܘܐ، ܒܕܘܐ، 1364 ܒܕܐܠܐ، ܣܡܐ ܠܐ ܣܡܐ ܘܦܛܪ ܩܕܪܝ ܡܩܢܥܝ ܠܗ، ܚܢܓܝ ܕܟܬܘܐ ܗܢܘ ܚܣܝܘ ܟܫܝܪܘ ܡܛܝܥܘ ܗܢܘ ܪܚܝܡܘ، ܡܕܐ ܒܩܐ ܡܘܬܝܐ، ܒܬܫܕܪܬܘ ܘܙܢܝ ܨܘ ܦܛܪ ܐܪܚܘ ܕܗܢܘ، ܕܡܪܕܐ، ܗܢܘ ܣܢܐ ܠܩܕܪ ܫܘܪܝܘܢܘ. ܝܥܢܝ، ܗܩܝܣ ܡܪܚܡܘ ܓܠܒܐ ܘܚܣܝܢܘ. ܐܢܩܐ ܐܝܢܩܐ ܐܘܟܐ ܒܫܟܠ ܕܢܦܠ ܣܘܗܕܘ، ܟܝ ܬܢܩܬ ܐܘܟܐ ܟܡܣܩܡܐ ܘܟܡܝ ܗܢܘ ܚܕ ܐܝ ܕܪܒܘ ܡܪܐ ܠܢ ܒܬܪܚܝܢܘ ܗܢܘ ܐܘܟܐ ܗܘܝ، ܡܪܐ ܠܝ ܫܘܬܝܘ ܐܘ ܠܝ ܥܩܪܬܝܐ ܕܝܕܐ ܒܓܪܝܓܘ. ܓܪܝܓܘܪܝܘܣ ܟܕܥܝܢܐ ܗܢܘܝܘ، ܡܐ ܚܬܐ ܐܘ ܓܪܝܓܘ. ܐܘ ܓܪܝܓܘ ܐܘܠ ܩܡܝܬܘ ܗܪܟܐ ܟܢܘܦܩ. ܠܝܬ ܠܗ علاقة ܠܘ ܥܡ ܝܘܢܘܝܘ، ܝܥܢܝ ܗܢ ܟܡܝ، ܢܝܠܘܬܐ، ܝܥܢܝ ܬܐܘܪܝ ܟܡܝ ܒܠܟܝ ܐܘ ܥܡܢܐ ܟܘܬܐ ܡܐ ܝܘܢܘܝܐ، ܟܘܬܐ ܠܘܟܕܐ ܡܪܟܐ، ܠܐ. ܗܢܘ ܗܝܐ لقب ܘܐ ܡܐ حتى ܥܠܝܟܘ، ܝܥܢܝ ܗܢܘ ܐܫܡܘ. ܪܝܢܘ ܘܐ title، ܪܝܢܘ. Title ܘܐ ܘܪܝܢܢܘ ܡܐ حتى ܥܠ ܥܝܩܪܬܝܘ ܐܘ ܥܠ ܫܘܬܝܘ. ܐܢܩܐ ܐܘ ܓܪܝܓܘ ܒܬܪ ܐܝ ܕܪܒܘ غلبة ܡܪܗ ܠܫܘܬܘ ܟܘܠܐ، ܐܝܢܐ ܩܐ ܗܝܕܝ ܒܬܪ 8600 ܕܐܬܝ غير ܣܘܪܝܘܝܐ ܡ غير ܬܢܝܬܘܬܐ ܠܡܕܝܬ، ܡܝܢܝ ܒܓܪܝܓܘܢܐ، ܗܢܝ ܒܣܦܪܢܐ، ܗܢܝ ܒܟܠܡܢܐ، ܗܢܝ ܒܩܫܪܘܢܐ، ܗܢܝ ܠܘܟܕܢܐ ܡܢܗ، ܗܢܝ ܒܒܚܕܝܢܐ. ܗܝܕܝ ܗܘܟܐ ܗܘܝܘ ܡܪܗ ܐܫܘܬܘ ܟܘܠܐ. ܒܣ ܟܠ ܚܕ ܚܠܝܠܐ ܟܬܠܗ ܐܫܡܐ ܕܝ ܥܝܩܪܬܝܕܗ. ܐܢܩܐ ܕܒܥܬ ܐܘ ܥܕܘ ܓܘ ܕܐܬܝܢܐ ܠܐ ܬܡܢܝܘ ܫܒܛܐ ܩܡܘܝܐ ܘܠܐ ܬܡܢܝܘ ܫܒܛܐ ܡܢ ܠܘܪܣܬܢ ܕܥܝܪܝ. ܗܢܐ ܗܢܟܣܬܢܐ ܡܢ ܡܕܝܬܢܐ ܕܥܝܪܝ. ܐܕܝܘܡ ܡܫܡܝܐ ܡܢܗ ܟܝ ܒܝ ܗܢܟܣܬܢܐ. ܡܕܐ ܟܪܝܘ ܡܪܥܐ ܥܠܝܗ ܓܒܪܘ، ܡܝܕܬ تقريبا ܐܝܣܥܐ ܐܝܕܢ ܓܡܡܠܘܝܘ. ܒܣ ܓܡܠܝܟ ܡܪܚܝܢܐ ܠܫܡܘ، ܘܗܢܘ، ܝܥܢܝ، ܟܘܒܥܢܘ ܕܘܬܝܢܘ ܠܐ ܝܘܡܢܝ ܣܬܐ، ܥܕܘ ܡܕܐ ܘܡܟܬܒ ܙܒܢܘ ܕܐܝܡ interessant ܝܘ. ܒܣ 3000 ܫܢ̈ܐ غلبة ܪܚܘܩܐ ܝܢܐ. ܐܠܘ ܟܝܬܘ ܡܕܘܢܐ ܐܕܝܘܡ ܟܘ ܥܝܫܝܢܐ ܡܕܝܬ ܗܢܝ ܩܘܡ ܕܘ ܥܡܘ، ܩܘܡ ܥܝܢܐ ܕܘ ܥܡܘ، ܗܢܝ ܣܬܐ ܟܘܒܥܢܘ ܥܘܒܪܝ ܢܦܐ. ܥܠ ܬܡܘܢܐ ܗܢܢܝ ܡܚܟܝ ܫܡܘ ܟܪܝܘ، ܒܬܪ ܕܡܩܕܡܝܢܐ ܠܐ ܝܘܡܢܝ. ܐܬܡܘܢܐ ܥܝܩܪܝܬܢܝ، ܩܡܝܬܘ ܒܥܢܬܘ. ܒܥܢܬܘ ܗܢܝ، ܒܥܢܬܘ ܟܝܬܘ ܒܚܘܪܝ ܥܝܣܐ، ܘܒܚܬܐ، ܒܚܬܘܢܐ، ܒܣܟܪܐ، ܒܣܦܘ. ܗܢܝ ܒܥܢܬܘ، ܟܥܘܒܪܝ ܒܥܢܬܘ، ܒܬܪ ܒܥܓܘ ܘܒܦܠܘ. ܗܢܝ ܕܬܪܝ. ܘܒܬܪ ܒܣܦܟܐ ܘܒܐܦܘ، ܒܚܝܪܘ، ܒܫܒܘ ܒܚܕܘ. ܗܢܝ ܣܬܢܐ ܕܬܠܘܬܘ. ܘܒܬܪ ܟܘܬܢ ܒܩܫܘ ܓܪܓܘ ܒܬܡܝܬܘ. ܗܢܝ ܥܝܩܪܬܐ روحية. ܘܒܬܪ ܟܘܬܐ ܒܩܫܘ ܚܢܐ ܘܒܩܫܘ ܡܠܟܝ ܘܒܩܫܘ ܫܡܥܘܢ ܘܒܚܡܘܠܐ ܣܬܢܐ ܥܡܝܗ. ܘܒܬܪ ܟܘܬܢ ܒܚܬܝܢܐ ܘܒܗܝܠܐ، ܗܢܝ ܣܡܣܝܟܐ ܥܡ ܚܕܘܕܢܐ، ܘܒܬܪ ܟܘܬܢ ܒܡܣܟܘ ܘܒܐܒܪܗܡ، ܘܗܢܝ ܐܫܘܥܐ ܚܢܘܢܐ. ܘܐܝ ܥܝܩܪܬܐ ܚܪܝܬܘ ܒܚܝܕܘ. ܗܢܝ ܬܡܢܝܘ. ܘܐܬܡܢܝܘ ܕܥܝܪܝ ܐܫܘܥܐ ܚܢܘܢܐ ܘܗܢܘ، ܗܢܟܣܬܢܐ ܒܗܢܘ ܒܫܒܘ، ܗܢܝ ܒܠܚܕܘ، ܒܓܠܐ ܣܝܕܐ ܘܒܥܕܐ. ܗܢܝ ܒܫܒܘ ܟܡܢܐ. ܒܬܪ ܒܩܫܘ ܥܝܣܐ ܘܒܥܘܪܢܝܬܘ ܟܡܝܢܐ ܠܗ. ܗܢܟܣܬܢܐ ܘܒܬܪ ܟܘܬܢ ܒܠܠܘ، ܒܒܓܢܝ، ܘܒܥܙܪ، ܒܬܪ ܟܘܬܢ ܒܫܒܘ ܚܬܐ، ܘܒܬܪ ܟܘܬܢ ܒܐܪܒܥܝ ܚܡܫܝ ܘܒܪܡܘ، ܘܟܡܚܘܐ ܒܟܕܘ ܣܬܢܐ ܗܢܝ ܚܘܬܘ. ܗܢܝ ܣܬܢܐ ܬܡܢܝܘ. ܗܢܝ ܝܢܐ ܐܫܪܫܐ، ܐܥܬܝܩܐ، ܐܥܩܪܝܘܬܢܝ، ܐܥܬܝܩܐ ܕܡܕܝܬ ܗܢܝ ܝܢܐ. ܘܟܠܗ ܐܘܫܪܫܬܐ ܡܕܝܬܢܐ، ܘܐܝܕܐ ܘܠܘ ܐܚܪܘܝܐ ܕܙܢܝܘ ܕܬܪܠܗ ܡܘ ܟܣܘܪܫܢܐ ܡܕܝܬ ܘܕܥܝܪܝ ܒܣ ܐܘܫܪܫܬܐ ܡܕܝܬ ܝܘ. 1650، 1900 ܡܢ ܗܘܝ ܓܘܠܘܬܘ ܠܡܕܝܬ. ܝܥܢܝ ܬܡܘ ܟܘܒܘܕܝܘ ܡܡܙܘܓܘ ܐܢܐ ܩܐ ܟܘܬܐ. ܬܡܘ ܟܡܡܙܘܓܘ. ܒܬܪ 8600. ܐܩܡܘܝܐ ܕܐܬܢ ܡܕܝܬ. ܐܩܡܘܝܐ ܕܐܬܢ ܡܕܝܬ، ܒܐܩܫܪܘܬܢܐ. ܒܐܩܫܪܘ ܟܝܐ ܟܡܝܢܐ ܠܗ. ܡܢܐ ܝܥܢܝ ܛܝܐ ܝܢܐ، ܡܫܝܚܘܝܐ؟ ܠܐ، ܠܐ ܡܫܝܚܘܝܐ، ܛܝܐ ܫܝܫ ܠܝܬܘ، ܟܠܗ ܣܘܪܝܘܝܐ، ܗܢܝ ܐܬܢܝܘ، ܟܡܝ ܐܩܫܪܘܝܐ ܐܬܢܝܘ، ܗܢܘ، ܡܝ ܩܪܝܬܘ ܕܟܒܝ، ܕܟܬܝܘ ܣ ܗܢܘ، ܣ ܕܝܪܒܟܪ، ܝܥܢܝ ܣ ܐܘܡܐ ܕܩܪܘܬܘ ܠܬܡܘ. ܩܡܝܬܘ ܗܢܝ ܐܬܢܝܘ، ܒܬܪ ܗܘܝ ܩܠܐ ܘܡܡܪܘܬܢܘܝܐ ܘܒܝܢ ܬܪܬܝ ܥܝܩܪܝܘܬܘ ܪܒܐ، ܡܬܡܐ ܡܟܒܝܢܐ ܩܚܪܝܬܘ، ܗܢ ܡܢܝܗܝ ܟܘܬܢ ܟܡܗܙܡܝ ܠܡܕܝܬ، ܘܐܚܪܢܐ ܣܬܘܠ ܢܘܚܐ ܕܬܐ ܟܘܬܢ ܒܬܪܝ ܒܬܪܝ. ܗܢܝ ܐܢܩܐ ܒܗܢܘ ܒܣܦܪ ܘܒܟܠܡܢܐ. ܗܢܟܣܬܢܐ، ܐܢܩܐ ܗܢܝ ܐܩܫܪܘܝܬ، ܐܩܡܘܝܐ 1620، 30 ܘܚܕ ܡܕܐ ܟܘܬܢ. ܘܗܢܝ ܒܣܦܪ ܘܒܟܠܡܐ 1660 ܘ1671. ܒܢ ܫܢܢܟ ܐܬܢ. ܘܒܬܪ ܕܝ ܐܬܢ ܒܒܚܕܝ، ܒܢܡܥܢ. ܐܬܢ ܒܒܚܕܝ. ܐܝ، ܘܒܬܪ ܐܬܢ ܕܝ ܡܚܣܢܘ ܘܡܨܘܪܘ ܥܠ ܡܟܪܓܘܣ، ܡܬܟܘ ܬܢܟ، ܗܢܝ، ܘܒܬܪ ܡܐܘܪܗܘܝ ܟܘܬܐ، ܒܪܗܘܝ ܕܟܡܝܢܐ ܠܗ، ܘܒܬܪ ܣܢܐ 1770 ܘ80 ܟܘܬܢ ܒܗܪܡܙ ܠܡܕܝܬ. ܬܓܪܘܬܘ، ܬܓܘܪܘ ܢܘܫܘ ܠܣܡܘ ܡܕܝܬ، ܐܢܐ ܩܬܣ ܟܬܠܐ غير ܥܝܠܘܬܐ ܡܬ ܟܬܘܢ غلبة ܥܡܘܩܐ ܒܥܝܬܐ ܒܬܘܕܝܬܐ، ܚܫܒܝܘܐ ܬܓܘܪܘܬܐ ܚܬܝܬܘܝܐ، ܢܫܐ ܬܓܘܪܐ ܡܕܝܕ ܠܬܘ، ܠܣܝܡܝܘܐ. ܗܢܝ ܚܙܠܗ ܐܬܬܐ غلبة ܫܦܝܪܬܐ، ܐܬܢ ܣܡܐ ܐܝ ܬܓܘܪܘܬܬܐ ܡܕܝܕ ܘܡܕܐ ܡܬܚܐ ܟܪܝܬܐ غلبة ܟܘܢ ܥܬܝܪܐ ܒܗܪܡܙ ܗܢܝ. ܒܗܪܡܙ. ܐܝ، ܗܢܝܣܬܐ ܒܗܪܡܙ. ܐܘܟܝ. ܐܫܡܐ ܡܥܒܪܢܐ ܐܫܐ ܝܠܗ ܕܡܦܕ ܝܥܢܝ ܗܢܝ ܟܠܗ ܗܫ ܡܫܝܚܝ̈ܐ ܝܢܐ، ܣܘܪ̈ܝܝܐ ܝܢܐ. ܐܝܕܐ ܗܢ ܡܢܝܗܝ ܐܬܢ ܡܦܠܘ ܡܬܟܘ ܬܢܝ، ܐܝܕܐ ܟܡܝ ܫܘܪܫܬܐ ܐܪܡܢܝܐ ܠܘܟܕܐ ܢܡܘܢܝܐ ܠܘܟܕܐ غير ܡܕܐ، ܒܣ ܐܝ ܓܠܒܝܐ ܕܐܬܝ ܒܬܪ ܡܢ 1600 ܠܡܕܝܕ، ܗܘܠ ܐܢ 1800، ܗܢܝ ܟܠܗ ܣܘܪ̈ܝܝܐ ܝܘܢ. تمام. ܚܡܐ ܡܦܪܓܘܢܐ ܫܒܘ ܟܡܫܐܝܠ، ܗܢ ܐܘܫܐ ܝܘܠܢܐ ܐܘܢܐ ܩܘܡܝ ܗܘܐ، ܓܡܫܐܠ ܗܘܐ ܢܐ ܠܘܟܝܘ، ܡܫܓܐ ܗܘܐ ܠܗ ܢܥܠܗ، ܟܐܡܪ، ܟܘܒܠܘܟ ܫܒܘ ܟܐܡܪ ܫܠܘܡܐ ܘܡܝܟܘܢܐ ܐ ܡܒܘܥܐ ܕܘ ܓܒܪܐ، ܡܝܟܘ ܡܕܠܗ ܐܝ ܝܕܥܬܬܐ، مكتب ܙܒܢܝܬܐ، ܡܬܠܐ ܟܝܬ ܡܕܐ ܟܬܒܐ، ܡܒܘܥܐ، ܝܣܬܐ، ܟܠܥܬ ܢܩܘܬܐ، ܐܝ ܬܫܥܝܬܐ ܡܘܠܘܦܐ ܡܘܣܬܐ ܟܘܟܪܟܘ. ܗܬ ܐ ܡܒܘܥܐ ܝܠܘܟ ܠܐ ܡܕܘܢܐ ܕܟܡܬ ܡܢܗ ܓܒܪܐ؟ ܐ ܡܒܘܥܐ ܕܝ ܟܕܡܠܝ أول ܩܡܝܬܐ، ܚܣ يوحنا ܕܘܠܒܢܝ ܕܡܠܐ ܠܝ ܡܕܝܕ ܗܘܝ ܠܗ ܒܢܩܘܨ 4000 ܫܢ̈ܐ، ܘܐܢܐ ܘܐܕܐ ܕܡܛܐ ܠܗ ܠܚܘܠܐ، ܘܛܥܝܢܐ ܕܡܢܗ علي ܕܪܚܕܕ ܟܣܬܢܐ ܐܝܢܐ ܩܐ ܕܗܘܝ ܩܐ ܛܠܒܐ ܒܢ 480 ܘܢܘ، ܗܢ ܡܢܝ ܕܠܡܩܒܠ ܠܗ ܐܝ ܡܫܝܚܝܘܬܐ ولو ܐܚܪ̈ܢܐ ܟܠܗ ܩܠܒܝ ܘܟܡܐ ܚܒܝܬܐ ܬܪܝ ܐܘ ܬܠܘܬܐ ܐܪܒܥܐ ܒܡܢܝܐ، ܗܫ ܢܩܗܪܝܬܐ ܩܘܡ ܒܝܐ، ܐܙܢ ܡܥܡܪܬܐ ܕܝܪ ܚܕܬܟܐ، ܡܘܚܐ ܡܐ حتى ܐܫܡܐ ܕܝܪ ܚܕܬܟܐ، ܝܥܢܝ ܥܕܬ ܢܥܝܡܘ. ܝܥܢܝ ܐܬܐ ܣܬܢܐ ثباتية ܡܒܘܥܐ، ܟܝ ܒܘܟ ܡܝܕܬ ܠܗ ܡܒܘܥܐ. ܐܝܢܐ ܩܐ ܐܚܢܘܢܐ ܕܟܘܪܚܝܬܘ ܚܕ ܟܘܪܚ ܥܠ ܡܕܐ، بعمقه، عمقه. ܠܘ ܗܘܚܐ شكل ܗܘܚܐ، ܗܢܘ عمقه على خواصر ܟܠܗ ܕܡܫܝܠܬ ܘܕܡܚܦܛܬ ܟܕܡܠܝ 30 ܫܢ̈ܐ ܕܝܘܡܘܬܐ ܡܥܩܒܠܝ. ܐܙܝܠ ܠܢܕܘܢ، ܝܥܢܝ ܠܐ ܬܝܘ ܕܡܬ ܐܙܝܠ ܢܝܘܝܘܪܟ، ܐܙܝܠ ܒܪܠܝܢ، ܠܐ ܐܪܟܐ ܝܥܢܝ، ܠܐ ܗܢܘ. ܘܟܬܘ ܗܢܘ ܘܩܪܐ ܠܝ ܣܬܢܐ ܚܠܝܠܐ ܗܢܘ ܟܬܘ ܗܢܘ مسائل غلبة. ܘܕܬܪܬܐ ܒܬܪ ܐܬܫܥܝܘܬܐ، ܡܐ ܓܕܘܝܢ ܕܝܕܢ، ܠܐ ܓܕܘܝܢ ܡܚܟܢܘ ܬܚܟܝܘ، ܡܦܬܟܪܘ ܐܚܢܘܢܐ ܗܘܠ ܡܝܩܢ 100 ܫܢ̈ܐ، 150 ܫܢ̈ܐ، ܝܥܢܝ ܗܘܠ ܣܝܦܐ، ܡܕܝܕ، ܠܘ ܡܕܝܕ ܘܒܣ. ܐܬܘܪܐ ܘܥܦܪܐ ܕܝܕܢ ܟܠܗ ܥܫܘ ܟܕ ܡܝܩܢ 2000 ܘ3000 ܫܢ̈ܐ. ܝܥܢܝ ܡܕܐ ܠܡܒܕܠ ܒܘܫ. ܝܥܢܝ ܡܕܐ ܕܟܡܬ ܠܐ ܬܝܘ ܩܨܐ ܕܡܬ ܟܝܬܘ ܟܬܘ، ܐܫܡܐ ܗܢܘ ܝܘ ܢܘ ܡܪܟܐ ܡܡܛܐ ܠܝ. ܠܘ. ܗܬ ܟܪܝܟܐ ܕܓܠܒܐ ܐܪܫܝܒܐ، ܡܒܘܥܐ ܓܠܒܐ ܡܫܚܠܦܐ، ܝܥܢܝ ܡܐ ܟܠ ܕܘܟܬܐ ܦܠܩܘ ܡܪܟܐ، ܦܠܩܘ ܡܪܟܐ، ܦܠܩܘ، ܗܘܠ ܕܩܕܝܪܐ ܘܡܨܠ ܠܘܟ ܣܬܐ ܐܝ ܬܫܥܝܬܐ، ܐܡܐ ܕܘܢܐ ܕܡܝܬܚܟܢ ܗܘܐ، ܡܨܝܪܝ ܠܘܟ ܒܚܕܘܕܐ، ܒܚܕܘܕܐ، ܗܬܐ ܟܘ ܣܝܡܘ ܠܘܟ ܐܝ ܣܪܛܐ. ܗܘܚܐ ܝܘ. ܐܠܘܟ، ܝܥܢܝ ܟܡܨܘܪܘ ܠܘܟ ܝܘ. ܐܘܟܝ. ܗܘܚܐ ܝܘ. ܣܡܝ ܒܝܕܘܢܘ ܟܘܡܪ ܡܕܝܕ مكتب ܒܘܙܒܢܘ ܡܝܩܡ ܡܫܝܚܘ 670 ܫܢ̈ܐ، ܓܪܢܝܙܘܢ ܕܘ ܓܝܣܐ ܕܐ ܐܬܘܪܝܐ ܗܘܐ. ܗܬ تقريبا ܥܝܢܝ ܡܕܐ ܡܠܘܟ، ܝܥܢܝ. ܠܘ، ܐܢܘ، ܠܘ ܓܝܣܐ، ܘܓܝܣܐ ܟܘܒܕ ܗܘܐ، ܐܢܘ ܐܬܐ ܠܐܡܪܘ ܠܝ، ܒܣ ܐܘܣܡܐ ܟܬܠܗ، ܝܥܢܝ ܒܬܪ ܟܬܘܐ ܕܘܟܬܐ، ܝܥܢܝ ܗܬ ܣܬܐ ܡܠܘܟ ܡܕܢܐ، ܐܝܕܐ ܓܝܣܐ ܠܘ، ܒܗܪܢ ܗܘܐ، ܘܗܢܘ، 670 ܓܘ 612 ܢܦܝܠܘܢ ܗܘܐ. ܐܝܢܐ ܩܐ ܐܝ ܬܠܬܐ، ܝܥܢܝ ܐܡܦܪܛܘܪܝܐ ܕܐܢ ܐܬܘܪ̈ܝܐ ܙܘ ܗܘܠ ܗܪܢ ܘܙܘ ܠܘ ܦܪܣ ܘܙܘ ܗܢܘ، ܟܝܬ ܕܘܐ، ܐܢ ܐܬܐ ܠܐܡܪܘ ܠܝ ܒܣ، ܐܝܢܐ ܩܐ ܟܝܬ ܕܘܐ ܘܚܒܪܐ ܐܬܐ. ܣܬܠܐ ܐܩܝܐ ܟܡܐ ܬܘܕܝ ܐܠܘܟ، ܠܝ موضوع ܢܘܬܘ مكتب ܙܒܢܘ، ܟܡܘ. ܡܕܘܡܝܢܐ، ܡܩܪܒܝܢܐ ܠܙܒܢܢܝ، 1900 ܠ 2000، ܗܘܚܐ ܥܒܪܝܢܐ ܟܝܬܘ ܢܘܩܙܐ ܢܘܩܙܐ. ܕܡܝܢܐ، طبعا ܐܝܢܐ ܩܕ ܡܫܓܘܠܝܢܐ ܥܠ ܐܢ 1900، ܕܠܐ ܡܫܓܘܠܝܢܐ ܥܠ ܐܘ ܣܝܦܐ، ܠܐ ܝܒܢ ܡܫܓܘܠܝܢܐ. ܐܫ ܡܝܩܢ ܡܛܝܢܐ ܠܐܢ 1900، ܟܝܬ 1840 ܗܪܟܐ ܓܠܒܐ ܓܠܒܐ ܢܨܘܝܐ. ܡܢ ܗܘܝ ܒܘܚܬܐ؟ ܐܝ، ܒܘܙܒܢܘ 1839. ܗܢܘ ܡܕܐ مكتب ܙܒܢܘ ܠܢܘ ܕܦܬܚ ܠܗ ܗܘܢܝ ܣܬܢܐ ܓܠܒܐ ܥܠ ܡܕܝܕ. ܓܢܪܠ ܕܗܢܘ، ܕܐܢ ܐܠܡܢܘܝܐ ܐܝܢܐ ܩܐ ܦܪܘܝܣܢ ܐܡܝ ܘܠܐ. ܗܢܘ ܡܘܠܬܟܐ. ܗܠܡܘܬ ܒܝܪܢܗܪܕ ܡܘܠܬܟܐ ܝܘ. ܟܡܫܝܥܝ ܠܗ ܣܐ ܥܘܬܡܢܝܐ، ܕܥܘܕܝ ܕܡܗܢܢ ܒܝܡܢ ܣܝܡܝ ܥܡ ܚܕܘܕܐ. ܗܢܝ ܣܬܐ ܟܡܫܝܥܝ ܠܗ ܠܚܣܪܝܐ ܕܝܕܢ، ܟܬܒܘ ܚܕ ܐܫܡܗ محمدي، ܟܘܪܕܘܐ ܥܪܒܘܐ ܠܘܟܕܥܢܘ ܒܓܙܝܪܘ. ܩܝܡܘ مقابل ܕܐܬܐ غلبة، ܬܣܝܡܝ ܡܕܐ ܗܢܘ، ܝܥܢܝ مقابل ܕܝܕܗ، ܡܕܐ ܗܢ ܐܘ ܓܢܪܠܢܘ ܕܟܬܒܐ ܟܫܝܪܘ غلبة ܒܗܢܘ، ܒܩܠܐ. ܟܘܐ ܕܘܐ ܐܬܝܘ ܡܕܝܕ ܩܘܡܝܐ، ܟܙܢ ܕܡܟܝܘ ܒܐܝ ܕܪܒܘ. ܟܘܡܪ ܗܢܘ. ܟܘܡܪ ܐܙܝܢܘ ܠܡܕܝܕ، ܕܡܟܢܘ ܠܠܝܘ، ܦܐܫܢܘ ܠܠܝܘ، ܣܘܓܐ ܟܬܝܘ ܫܡܗ ܓܪܝܓܘ. ܟܚܘܙܐ ܡܕܝܕ ܒܝܢ ܠ300 ܠ350 ܒܘܬܐ. ܡܕܝܕ ܟܘܠܗ ܐܘܟܐ ܥܡܪܬܘ ܗܢܘ، ܐܝ زود ܘܐ ܒܐܚܪ، ܝܥܢܝ ܘܐ ܐܘܟܐ ܚܙܝܘ ܠܗ. ܐܝ. ܟܘܡܪ ܐܘ ܥܡܝܕܐ ܠܐ ܦܗܡܢܘ ܡܢܗ. ܫܝܢܐ ܩܝܐ ܢܝܢܘܐ ܝܠܗ 1842، 43 ܗܢܘ ܢܦܩܘ، ܐܫ ܠܐ ܢܦܩܘ، ܐܫ ܗܢܢܝ ܐܢ ܢܬܪܬܢܝ ܟܠܗ ܐܫ تحت ܝܪܓܘ، ܐܫ ܢܘܫܘ ܠܘܕܥܘ ܒܢܗ. ܟܘܡܪ ܠܐ ܦܗܡܢܘ ܡܢܝܗܝ. ܐܘ ܥܡܢܘ ܡܢܝܘ، ܟܡܫܝܢܘ ܡܢܘ، ܗܡܐ ܟܬܘܪܚܣ ܠܝ ܒܘܠܦܘܬܝܗܝ. ܟܘܡܪ ܚܙܠܝ ܠܬܢܐ ܠܘ ܬܘܪܟܘܝܐ، ܠܘ ܟܘܪܕܘܝܐ، ܘܠܘ ܦܪܣܘܝܐ، ܘܠܘ ܥܪܒܘܝܐ. ܠܐ ܦܗܡܢܘ ܡܕܐ ܡܢܝܗܝ. ܐܚܪ، ܗܢܘ ܟܘܙܝܘ، ܘܐܬܝܢܐ ܢܩܐ 1843. ܟܘܬܐ بديرخان ܗܘ ܘܐܢܘ ܫܝܕܐ ܐܡ ܩܛܠܘܢܝܕܐ، ܟܦܘܣܩܝ ܥܠ ܡܕܝܕ ܐܣܐ. ܒܐܝ ܕܪܒܘ ܩܡܘܝܐ ܣܡܐ ܒܗܢܘ، ܒܒܙ ܘܕܝܙ ܘܓܝܠ ܘܒܘ ܥܡܝܕܢ ܕܐܢ ܫܘܪܝܢ، ܐܢ ܚܢܘܢܝܕܢ ܒܩܪܝ ܒܬ ܟܘܬܢܟ، ܘحتى ܒܗܢܘ ܒܢܛܝܘܬܘ، ܝܥܢܝ ܒܚܝܢܐ ܪܒܬܘ ܕܣܡܐ ܥܠܝܗ ܕܩܕܝܪܝ ܥܠܝܗ ܐܣܕܢܝ. ܟܝܘܡܢ ܐܚܪ ܐܬܐ ܘܡܢ بديرخان ܡܢܝܘ؟ بديرخان ܟܘܪܕܘܝܐ ܗܘܐ. ܟܘܪܕܘܝܐ ܗܘܐ 1800، ܟܘܪܕܘܝܐ ܕܒܘܛܐ ܗܘܐ. ܐܝ. ܐܬܐ ܐܘ ܓܪܝܓܘ ܘܗܢܘ ܚܕܡܠܢ ܗܢܘ ܐܘ ܓܪܝܓܘ ܐܣܕܢܝ ܘܚܪܘܝܘ، ܐܘ ܐܓܐ ܚܪܘܝܘ ܕܣܪܝܘ ܕܟܬܒܐ ܠܡܕܝܕ ܟܘܠܗ. ܘܐܝܢܐ ܩܝܐ ܟܬܒܘ ܐܢܐ ܩܐ ܒܣܦܪ ܩܘܢܘ، ܒܗܢܘ ܒܗܪܡܙ ܩܘܢܡܘ، ܒܗܪܡܙ ܒܣܒܐ ܕܡܘܡܘ ܢܬܐ، ܘܩܘܢܡܘ ܘܚܕܡܠܝ ܟܬܒܘ ܒܣܦܪ. مقابل ܗܢܝ، ܝܥܢܝ، ܡܝܘܢ ܐܢܐ ܩܐ، ܡܝܢܐ ܩܝܐ ܡܝܘ ܗܢܝ ܒܫܘܬܐ ܕܓܪܝܓܘܢܐ، ܗܢܝ ܒܣܦܪܢܐ، ܗܢܝ ܗܘܟܢܐ، ܗܢܝ ܕܓܢܘ ܟܝܬܢܐ، ܗܢܝ ܩܫܪܘ ܟܝܬܢܐ، ܡܝܢܐ ܩܝܐ ܐܘܟܐ ܐܝܫܘܬܘ ما حتى ܐܢ ܫܡܘܢܢܝ ܥܠ ܫܘܬܐ ܘܬܐ ܐܢܐ ܩܐ. ܐܝ. ܡܘܟܐ ܡܝܘ ܠܫܘܬܐ ܟܘܠܗ ܒܓܪܝܓܘ. ܐܝܫܘܬܐ ܟܘܠܗ ܟܬܒܐ، ܗܢܘ، ܐܝܥܬܩܬܘ. ܐܚܪ، ܟܡܚܪܒܝ ܟܣܝܡܝ ܟܡܗܢܢ، ܐܚܪ ܬܘܪܝܢܐ ܠܐܬܐ ܐܝܗܢܘ ܡܢ ܐܘܝ ܝܪܝܟܘ ܐܝܬܚܪܣܬܘ، ܚܠܐ ܐܘ ܓܪܝܓܘ ܒܚܪܝܬܘ ܗܢܐ ܘܒܣܦܪ ܠܐܬܢ ܠܚܕܘܕܐ ܕܣܝܡܝ ܐܘܝܘܬܐ ܥܡ ܚܕܘܕܐ، ܕܩܘܕܪܝ ܡܚܡܢ، ܟܒܥܐ ܐܘ ܦܘܕܘ ܡܘ ܓܪܝܓܘ، ܟܒܥܐ ܡܣܦܪܝ ܬܘܪܝܢܐ ܠܝܘ ܐܬܪܐ ܣܡܐ ܦܘܕܘ. ܠܘ ܚܐ ܟܡܚܘܐ ܐܬܪܐ ܩܪܥܘ ܢܫܝܦܘ ܠܩܕܪܝ ܕܘܬܢ ܠܚܕܘܕܐ. ܐܚܪ، ܡܟܣܘܡ ܐܘ ܫܘܪܝܘܢܝܕܐ ܟܚܘܙܐ ܠܗ ܗܘܝ ܣܟܠܘ، ܝܥܢܝ مجبور، ܕܘܙܝܘ ܐܢܐ ܩܐ ܕܡܛܐ ܢܘܫܘ ܟܘܪܕܘܝܐ ܕܡܚܡܐ ܡܕܝܕ، مقابل ܕܐܟ ܟܘܪܕܘܝܐ، ܩܘܢܐ ܩܕ ܟܘܬܢ ܕܐܟ، ܟܗܓܡܝ ܝܥܢܝ. ܟܗܓܡܝ ܘܟܡܗܢܢ ܘܟܡܥܓܙܝ ܡܕܝܕ. ܟܘܙܝܘ ܡܡܝܩܢ ܣܢܐ ܢܩܐ ܒܝܢ ܟܪܫܦ ܘܕܠܝܢܝ ܝܕܝܥܘ ܘܣܡܘ ܠܗ حتى ܫܝܢܘ ܒܝܢܢܝ ܣܬܢܝ. ܐܘ ܓܪܝܓܘ. ܐܝ. ܘܕܥܘ ܠܗ ܐܙܝܘ ܠܒܝܢܘܬܝܗܝ، ܐܙܢܘ ܠܕܠܝܢܝ ܝܥܢܝ، ܟܪܫܦܘܢ ܐܙܢܘ ܠܕܠܝܢܝ. ܐܙܝܘ ܡܪܬܘܟܘ ܝܥܢܝ ܟܘܒܥܢ ܠܬܝܬܘ ܕܡܚܡܝܬܘ ܡܕܝܕ. ܗܪܟܐ ܐܢܐ ܩܐ ܟܝܬܘ ܢܩܪܝܬܘ ܡܒܥܐ ܕܠܬܢܐ ܫܪܘܠܘ ܚܕ ܟܡܝܬܚܟܢ، ܩܡܝܬܘ ܟܡܚܘܐ ܡܠܐ ܠܗ ܡܫܝܐ ܠܗ ܟܡܘ ܢܘܫܐ ܗܬܘ. ܡܠܐ ܢܗ ܪܘܙ، ܪܙ ܐܠܐ. ܢܗ ܪܙ. ܝܥܢܝ ܟܥ ܢܦܫܘܬܘܢܐ. ܡܠܐ ܠܗ. ܐܝ. ܘܗܢܘ ܦܐܫ ܒܗܘܢܐ ܢܗ ܪܙ ܘܗܘܝ ܢܗ ܪܘܙ. ܝܥܢܝ ܡܪܟܐ ܟܘܬܘ ܢܗ ܪܘܙ. ܠܬܝܘܡ ܕܡܬܝܢܝ ܓܘܢ ܘܗܢܘ ܚܕ ܟܡܩܠܒܝ ܠܗ، ܫܝܢܐ ܩܝܐ ܠܘܕܥܝܘ، ܗܢܘ ܘܡܝܕܢܣ ܠܘܕܥܝܘ ܠܗ. ܘܗܢ ܟܡܝܣܬܘ ܢܥܝܡܘ ܕܟܠܗ، ܠܡܩܒܠ ܠܗ ܢܥܝܡܘ ܕܟܠܗ ܐܬܝ، ܐܘ ܓܪܝܓܘ ܡܟܣܘܡ ܒܘ ܢܥܝܡܘ ܕܟܠܗ. ܗܘ ܟܠܙܡ ܠܗ ܢܘܫܐ ܕܘܬܐ ܕܡܚܡܐ ܡܕܝܕ. ܠܐ ܟܠܙܡ ܠܗ ܚܕ ܢܥܝܡܘ ܕܘܬܐ، ܡܟܣܘܡ ܒܘ ܢܥܝܡܘ. ܗܢܐ ܡܛܐ ܠܗ ܗܘ ܘܬܫܥܐ ܚܢܘܢܝܕܐ، ܕܟܬܒܘܢ ܐܓܘܝܐ ܢܣܬܢܝ، ܐܕܥ، ܝܥܢܝ ܡܗܝܡܢ ܠܗ ܕܓ ܡܚܡܢ ܡܕܝܕ ܡܘܟܐ ܡܛܠܗ. ܘܦܠܓ ܠܗ ܐܘ ܡܠ ܕܝܕܗ ܗܢܝܕܐ ܟܠܗ، ܐܥܡܝܐ، ܡܘܟܐ ܡܪܟܘܝ ܠܗ ܣܬܢܝ ܗܐ، ܡܪܟܘܝ ܠܗ ܗܐ ܗܪܟܐ. ܗܬܐ ܐܝܥܬܩܬܘ ܡܕܝܕ، ܡܪܟܘܝ ܠܗ ܗܢܝ ܒܢܗ ܪܘܙܘ ܟܠܗ ܡܪܟܘܝ ܠܗ ܗܐ ܗܪܟܐ. ܠܠܥܠܡ ܡܘ ܪܚܣܢܘܝܘ. ܗܡ، ܟܬܒܐ ܒܝܬܘ ܘܟܡܢܘ ܠܝܠܕܙ ܚܘܬܘܟ ܡܚܟܐ ܗܘܐ ܠܗ ܒܝܬܚܪܣܬܘ. ܒܝܬܘܗ ܗܘܐ، ܩܘܨܪܘܗ ܗܘܐ، ܡܕܐ ܗܘܐ، ܗܘܐ ܠܗ ܐܠ ܐܘ ܩܘܨܪܘܗ ܐܝܫ ܒܬܪ، ܐܘ ܩܘܨܪܘܗ ܕܝܕܢ ܐܘ ܓܪܝܓܘܗ ܐܝܫ ܒܘ ܟܝܘܬܘ. ܐܘ ܓܪܝܓܘܗ ܐܝܫ ܕܘ ܓܪܝܓܘܗ، ܝܥܢܝ ألوفات ܐܫܢ̈ܐ ܕܝܥܐ ܩܪܬܝܕܐ ܗܢܐ ܕܘ ܟܝܘܬܘ ܒܘ. ܐܝܫ ܐܘ ܓܪܝܓܘܗ ܒܘ ܝܬܝܒܘܗ. ܐܬܝ ܐܡܛܐ ܠܗ ܒܢܗܪܘܙܘ. ܒܣܦܪ ܗܝܕܝ ܚܪܐ ܡܟܣܝܡܝ، ܗܐ، ܒܓܪܝܓܘܗ ܐܙܢ ܐܡܛܢܢ ܢܘܫܐ ܕܡܚܡܠܢ، ܐܚܢܢ ܣܟܪܘܙܢ ܡܡܛܝܢܐ ܠܢ ܢܘܫܐ ܕܡܚܡܠܢ. ܗܢܐ ܣܟܪܘܙܢ ܟܡܛܢܐ ܐܦܣ ܡܡܕܬܐ ܐܢ ܐܒܢܐ ܕܥܡܘܢܐ ܝܘܢ ܓܘ ܚܘܐ، ܗܢܝ ܒܢܗܪܘܙܘ ܘܒܡܗܡܕܘ. ܟܙܢ ܟܡܛܢܐ ܡܟܪܫܦ. ܗܢ ܟܣܝܡܢܐ ܐܓܘܝܐ ܥܪܝܫܝܐ. ܠܐ ܬܘܕܝ، ܠܐ ܓܪܝܓܘܗ ܘܠܐ ܒܣܦܪ. ܝܥܢܝ ܠܐ ܩܪܝܘܬܢܝ ܒܝܕ ܕܪܘܚܝܐ ܡܚܠܝ ܩܕܡ ܥܠ ܒܪܟܐ ܕܪܘܚܝܐ، ܝܥܢܝ. ܐܘ ܦܓܘ ܬܚܬ ܪܘܚܝܐ ܠܢܢ ܫܪܐ. ܠܢܢ ܫܪܐ. ܡܝܢܐ ܩܐ ܓܘ ܚܘܐ ܒܕܠܐ ܐܒ ܒܠܒܘܠܐ ܘܒܕܠܐ ܐ ܩܛܪܝ. ܘܗܪܟܐ زريع ܕܚܝܪܐ ܛܥܠܐ ܘܡܕܐ. ܐܢܐ ܩܘܠܢܩܐ ܕܟܪܢ ܐܚܘܢܘ، ܐܘܠܢܩܐ 900، ܟܠܗ 900. ܐܘܠܢܩܐ 1850، 47، 48 ܐܟܪ ܕܡܝܢܐ ܡܝܩܢ ܡܐ 1847، 48، ܘܠܘ ܛܐܝܐ ܘܠܘ ܟܘܪܕܘܝܐ ܟܬܘ ܡܕܝܬ. ܐܘܠܢܩܐ ܟܥܒܪ ܒܢܗܪܘܙܘ، ܐܝܕ 1847، 48، ܘܒܬܪ ܒܫܬܘ ܟܘܬܢ ܒܗܢܘ ܒܡܗܡܕܘ ܟܥܒܪܝ ܠܡܕܝܬ. ܝܥܢܝ ܗܘܝ ܠܗ 170 ܫܢ̈ܐ. ܐܘܠܢܩܐ ܕܟܥܒܪ ܛܐܝܐ ܘܟܘܪܕܘܝܐ ܠܡܕܝܬ. ܝܐ. ܐܢܐ ܩܕ ܕܘ ܐܬܝܢܐ ܠܘ ܣܝܦܘ، ܗܢܝ ܕܡܡܛܢ، ܝܥܢܝ ܢܘܛܘܪܐ ܕܡܚܡܢ ܝܥܢܝ. ܕܡܚܡܢ. ܗܢܝ ܡܢ ܕܘܪܘ ܟܘܠܗ ܒܘ ܣܝܦܘ، direct ܥܒܪܝܢܐ ܡܬܡܘ ܠܘ ܣܝܦܘ ܓܒܪܘ. ܝܥܢܝ ܟܝܬ ܗܪܟܐ ܪܡܙܘ غلبة. ܗܢܝ ܐ ܟܘܪܡܢܓ ܕܟܡܡܛܢ ܡܐܝܐ ܩܪܝܘܬܢܝ ܐܣܪܝܘܝܐ، ܠܓܢ ܡܚܡܢܗ، ܐܝܕܘܬܝܗ ܒܘ ܣܝܦܘ ܣܒܝܥܝ ܒܘ ܐܕܡܘ ܕܘ ܣܪܝܘܝܐ، ܕܘ ܥܡܘ ܣܪܝܘܝܐ ܝܐ ܠܐ؟ ܗܢܐ ܒܪܘܝܘ ܠܐ ܣܒܝܥܝ، ܠܐ ܡܗܢܠܗ ܝܥܢܝ، ܒܣ ܦܐܫܝ ܫܠܝܐ، ܘܬܠܠܗ ܪܘܚܝܐ ܒܬ ܪܘܗܢܘ، ܚܕܘܢܐ ܥܝܡܘ ܬܠܗ ܪܘܚܐ ܒܘ ܬܚܬ ܦܘܣܬܢ ܕܝܡܘ. ܗܘܚܐ ܣܡܐ ܗܢܝ. ܝܥܢܝ ܗܬܐ، حتى ܡܢܝ ܡܥܢܐ ܕܐ؟ ܡܥܢܐ ܕܐ ܣܡܐ ܢܛܝܘܬܘ ܚܝܢܐ ܥܠ ܥܡܘ، ܥܠ ܥܡܬܐ ܣܡܐ. ܐܡܛܠ ܐܘ ܓܪܝܓܘ ܝܥܢܝ. ܚܘܪ حتى ܡܝܩܢ ܕܐܬܝܢܐ ܠܬܡܘ ܣܬܢܐ، 1870 ܘܓܕܝܕܢ ܐܘ ܓܪܝܓܘ ܟܡܘܝܬ ܒܥܘܡܪܘ 63، 64 ܫܢ̈ܐ. حتى ܐܘܐ ܒܪܝܕܐ ܕܟܬܘܐ ܘܗܢܘ ܩܘܝܘ ܗܢܘ ܐܫܡܗ ܣܗܕܘ ܗܘܣ ܩܛܠܝ ܠܗ ܟܡܢܠܗ ܒܡܢ ܟܣܝܡܝ ܟܡܒܝܥܝ ܠܗ. ܡܢܝܘ ܗܬܐ ܘܠܕ ܟܡܘܝܬ ܟܡܝܕܝ ܩܘܨܪܘܡܝܢܐ، ܝܥܢܝ ܡܢܗܪܘܙܘ. ܡܬܡܘ 1870 ܟܡܝܕܝ ܡܢܗܪܘܙܘ ܐܘ ܩܘܨܪܘ ܕܘ ܓܪܝܓܘ ܟܝܬܘ ܒܘܐ. ܡܝܢܐ ܩܐܝܘ ܐܕܝܘܡܐ ܟܡܝܠܗ ܐܘ ܩܘܨܪܘ ܕܒܢܗܪܘܙܘ. ܐܘܠ ܩܡܝܬܘ 1870 ܟܡܝܕܝ ܠܗ ܘܟܝܬܘ ܒܘܐ. ܐܢܐ ܩܐ ܐܘܬܝܢܐ ܕܡܝܢܐ ܕܘ ܗܢܘ ܕܘ ܣܝܦܘ. ܗܢܘ ܥܙܝܙܟܐ ܘܓܕܘ ܕܗܢܘ ܕܙܝܘܪ. ܘܗܢܘ ܐܘܪܝܫܘ، ܐܘܪܝܫ ܟܪܟܘ ܕܡܕܝܬ ܗܘܐ ܢܩܝܘ. ܡܝܩܡ ܡܝܢܐ ܒܗܢܘܐ ܓܠܐ ܗܪܡܙ ܗܘܐ، ܘܡܝܩܡ ܓܠܐ ܗܪܡܙ ܚܕܢܐ ܣܦܪ ܗܘܐ، ܐܘܪܝܫ ܟܪܟܘ. ܘܡܕܝܬ ܓܘ ܚܘܐ 1870 ܘ1875 ܡܕܐ ܟܘܝܘ بلدية، ܒܣ ܗܝܐ ܟܘܝܘ قضاء 1810 ܘ15 ܘ21 ܟܘܝܘ، ܘܐܝܢܐ ܩܐ ܩܡܝܬܘ ܡܨܪܐ ܝܘܢ ܥܡ ܕܝܪܒܟܪ، ܥܡ ܡܪܕܐ. ܐܝܢܐ ܩܐ ܡܪܕܐ ܕܟܘܝܘ ܗܝܐ ܣܬܢܐ ܡܕܝܬܘ، ܟܡܨܪܝ ܠܗ ܥܡ ܡܪܕܐ، ܡܕܝܬ. ܐܝܢܐ ܩܐ ܒܘ ܣܝܦܘ 1915 ܥܙܝܙܟܐ ܗܘܐ ܐܘܗܢܘ ܐܘܪܝܫܘ ܕܟܪܟܘܬܘ. ܐܝܢܐ ܩܐ ܐܘܪܝܫ ܟܪܟܘ ܕܠܘ ܡܝܢܐ ܡܕܐ، ܝܥܢܝ، ܐܝܢܐ ܩܐ ܕܗܘܐ ܡܕܐ ܠܝܬ إمكان ܕܠܘ ܗܘܐ ܠܗ ܗܫܡܘ ܡܕܐ. ܠܐ ܟܘܐ، ܟܡܒܠܝ ܠܗ ܠܘ ܟܢܫܝܘ ܣܬܢܐ. ܝܥܢܝ، ܟܡܫܪܟ ܒܟܢܫܝܐ ܘܒܗܢܘ ܒܟܠ ܡܕܐ ܣܬܢܐ. ܝܥܢܝ، ܗܘܝ ܠܗ ܗܢܘ ܟܠ ܡܕܐ، ܠܘ ܐܙܢܝܘ، ܠܐ ܡܪܗ ܠܐ ܣܘܪܘܝܐ ܣܬܢܐ، ܗܘܚ ܟܕܘܬܐ ܒܩܪܥܝܟܘ. ܗܢܐ ܐ ܣܘܪܘܝܐ ܐܝܕܪ ܒܫܡܝܥܝ، ܚܢܐ ܒܣܦܪ، ܟܬܘܐ ܕܡܬ ܗܢܘ ܕܘ ܫܘܠܛܘܢܘ ܗܘܐ. ܝܥܢܝ مأمور ܕܘ ܫܘܠܛܘܢܘ ܗܘܐ. ܘܙܐ ܣܬܢܐ ܠܩܘܣܛܢܛܝܢܘܦܠ، ܠܐܣܛܢܒܘܠ، ܗܪܟܐ ܘܗܪܟܐ، ܫܡܐ. ܚܠܝܠܐ ܒܗܢܘ، ܗܢܘ ܟܫܘܡܐ. ܐܬܝ، ܡܠܡ ܠܗ ܐܪܝܫܘܢܐ ܕܡܕܝܘ ܒܡܪܫܡܘܢܝ. ܡܠܝܡܝ ܝܬܝܒܝ ܡܣܝܡܝܢܐ. ܐܢܘ ܟܕܘܬܐ ܘܩܝܨܢܘ ܟܕܘܬܐ ܥܡܝ، ܐܥܠܝܢܐ. ܛܘܪܝܢܐ ܐܝܗܢܘ، ܐܝ ܒܪܒܪܝܐ، ܟܠ ܚܕ ܐܝ ܫܘܬܬܐ ܐܬܐ ܘܐܬܐ ܟܠ ܚܕ ܗܢܘ ܛܘܪܝܢܐ ܠܗ ܠܚܨܪܐ. ܠܚܩ ܡܐ ܚܬ ܠܗ ܗܢܘ ܪܢܝܘ غلبة ܫܦܝܪܘ ܒܚܘܠܘ. ܟܠܘܙ ܡܢܐ ܩܐ ܚܝܪܝܢܐ، ܐܝܕܪ ܒܘ ܡܚܠܨܝܢܐ ܪܘܚܝܢܐ. ܟܘܕܥܝܢܐ ܙܝܢܘ ܠܝܬ ܡܕܝܬ. ܢܘܫܘ ܙܝܢܘ ܚܕ ܥܕܐ ܠܐ ܬܘܠܗ. ܡܣܝܡܝܢܐ، ܟܝܬ ܒܗܪܡܙ، ܐܢܐ ܣܬܐ ܬܡܐ ܝܬܝܒܐ ܝܘܢ، ܗܬܘ ܡܝ ܐܙܘܙ̈ܐ ܥܡܝܟܘܢ، ܟܘܒܟܘ ܫܩܠܝܬܘ ܠܘ ܡܙܝܕ، ܗܘܠ ܡܪܕܐ ܟܘܒܟܘ ܫܩܠܝܬܘ. ܗܘܠܢ ܙܘܙ̈ܐ ܫܩܘܠܝܢܐ ܙܝܢܘ، ܡܚܡܝܢܐ، ܘܓܡܚܡܝܢܐ ܗܬܘ ܙܘܕ ܡܢ ܟܠܗ ܣܬܢܐ، ܝܥܢܝ ܠܘ ܫܩܠܘ. ܐܟܪ ܠܬܢ ܠܚܕܘܕܐ، ܐܢܐ ܩܐ ܒܝܡܢ̈ܐ ܡܢ ܣܡܠܐ ܠܬܢ ܠܚܕܘܕܐ. ܐܢ ܐܪܟܐ ܠܘ ܟܒܥܢ ܡܚܬܢܐ ܘܡܝܕܐ ܒܩܕܘܠ ܕܢܘܫܘ، ܠܬܢ ܠܚܕܘܕܐ. ܩܝܡܝ ܬܡܐ ܟܠ ܚܕ ܟܘܙܐ ܟܚܘܪ ܩܪܘ ܕܪܘܚܐ ܝܥܢܝ. ܗܢܝ ܐܝܕܝ ܬܝܩܘ ܗܢܘܝܘ ܬܪܝ ܒܚܙܝܪܢ ܗܘܐ، ܫܒܥܘ ܒܚܙܝܪܢ، ܬܫܥܘ ܒܚܙܝܪܢ ܐܟܪ. 1915، ܟܘܬܢ ܐܢܐ ܩܐ ܕܙܢܝܘ ܕܩܘܪܢ، ܘܚܢܐ ܒܣܦܪ ܚܫܒܝܘ ܠܗ ܐܘܪܝܫܘ ܕܗܢܘ، ܕܡܙܝܕ ܝܥܢܝ ܚܡܪ ܪܝܫܘܢܐ. ܕܩܘܪܠ ܠܗ ܝܥܢܝ ܡܘܒܠܝ ܠܗ ܠܗܢܘ ܠܣܪܝܐ ܟܘܚܘܐ ܘܒܝܬܬܐ ܘܝ ܣܪܝܐ ܟܝ ܒܡܬܐ 300 ܡܬܪܘ ܝܪܐ ܚܘܩܝ ܡܚܕܘܕܐ. ܠܙܐ ܒܐܝ ܕܪܒܘ ܗܢܘ ܬܡܘ ܩܛܠ ܠܗ ܗܕܝ ܬܡܘ. ܐܙܢ ܒܟܠܡܐ ܣܬܢܐ، ܡܘܒܠܝ ܗܘ ܣܬܢܐ، ܠܬܪܠ ܠܗ، ܠܙܐ ܝܘ، ܘܐܝܕܝ ܬܝܩܘ. ܬܝܩܘ، ܙܝܢܘ ܠܝܬܘ ܒܡܙܝܕ، ܘܟܘܬܐ ܥܠܝܐ 15000 ܡܩܬܠܘܢܐ، ܘܝ ܓܠܒܝܬܐ ܟܠܗ ܟܘܪܕܘܝܐ. ܡܝܥܐ ܥܫܪܝܬܘ ܕܟ ܟܘܪܕܘܝܐ. ܡܚܠܡܘܝܐ ܣܬܢܐ ܥܡܝ، ܘܠܘ ܗܢܝ ܘܫܪܫܬܐ ܣܘܪܝܘܝܐ ܝܘܢ، ܘܡܝܩܢ 250 ܫܢ̈ܐ، ܗܘܠ 270 ܫܢ̈ܐ ܣܬܢܐ حتى ܕܟܬܘܢ ܡܫܝܚܘܝܐ ܣܬܢܐ. ܩܠܝ ܒܐܬܝܐ ܐܟܪܬܐ غير ܗܢܘܝܘ. حتى ܗܢ ܡܢܝ ܬܠܠܗ ܪܘܚܝܐ، ܕܘܟܬܘ ܕܡܬܠܗ ܪܘܚܝܐ ܒܡܙܝܕ ܠܬܘ ܕܟܘܬܘ غلبة. إذا ܐܘ ܩܘܨܪܘ، ܩܘܨܪܘ ܒܝܕ ܢܗܪܘܙܘܝܘ. ܐܙܐ ܡܝܕܐ ܕܐ ܣܘܪܝܘܝܐ. ܗܢܘ، ܒܡܙܥܪܬ ܒܥܕܘܟܐ ܬܠܠܗ ܪܘܚܝܐ ܢܘܫܐ غلبة ܬܡܘ، ܘܬܡܘ ܡܣܟܢܐ ܐܙܢ، ܝܘܡܘ ܬܪܝ ܬܠܘܬܐ ܐܙܢ ܩܛܠܢܐ ܘܟܡܝ ܐܘ ܕܡܘ ܚܝܪ ܒܡܪܙܝ ܘܝܕܢ ܓܘܪܐ ܕܒܥܕܘܟܐ. ܗܢܓܐ ܕܩܛܠ ܠܗ ܢܘܫܘ. ܘܚܕ ܦܠܬ ܘܕܩܕܪ ܕܡܗܙܡ، ܗܕܝ ܐܙܢ ܠܥܝܘܪܕܘ. ܒܥܝܘܪܕܘ ܡܚܠܨܐ. ܐܢܐ ܩܐ ܗܪܟܐ ܠܘ ܒܢܗܪܘܙܘ، ܠܘ ܒܡܗܡܕܘ. ܘܠܘ ܣܡܐ ܡܝܕܐ ܠܚܡܝܐ ܕܥܡܢܘ. ܚܡܝܕܐ ܒܣ ܠܘܟܠܝܢܐ ܢܩܗܪܬܘ ܘܗܢܘ ܢܘܫܘ، ܐܝܬܘ ܡܐ ܐܢܥܝ ܡܐ ܕܦܠܬܝܘ ܒܬܪ ܡܕܒܝܘ ܫܝܢܘ. 65 ܝܘܡܐ ܟܡܚܪܒܝ ܒܥܝܘܪܕܘ ܚܕ ܟܘܕܥܝܬܘ ܥܡ ܚܕܘܕܐ. ܘܬܡܘ ܒܓܒܪܘܬܬܐ ܕܡܚܘܠ ܐܘܠܢܐ ܩܐ 1700 ܒ2000 ܫܢ̈ܐ، ܐܘܠܢܐ ܩܐ ܣܘܪܝܐ ܕܡܚܘܢ ܓܒܪܘܬܘ ܬܡܘ، ܕܩܕܪܝ ܡܚܠܨܝ ܪܘܚܝܐ. ܐܢܘ ܣܝܕܝ ܓܒܪܘܬܘ ܪܒ ܬܪܡܬܐ ܒ2000 ܫܢ̈ܐ ܚܪܘܝܢܝ ܠܘܝ. ܐܢܐ ܩܐ ܒܬܪ ܡܘܣܝܦܘ، ܐܢܥܝ ܡܐ ܕܦܝܫܝܘ ܝܬܘܡܐ ܗܢܘ ܗܪܟܐ ܘܗܪܟܐ ܡܠܡܝܘܢܐ ܒܘܚܢ ܡܙܝܕ. ܗܢܘ ܥܙܝܙܟܐ ܐܙܝܘ الحق، ܡܠܡ ܠܗ ܐܢܥܝ ܡܐ ܣܡܠܢܐ ܗܢ ܡܘܒܠܝ ܠܗ ܠܢܚܠ ܗܢ ܠܘܟܕ، ܝܥܢܝ ܗܘܝ ܠܢ ܬܡܘ ܡܘܪܘ. ܘܡܝܕܐ ܕܣܡܠܗ ܫܦܝܪܘ ܗܝ. ܒܣ ܐܝ ܫܠܝܘܬܘ ܕܐܝܡ ܚܟ ܣܘܟܪ ܥܝܢܐ ܥܠܘ جرم، ܥܠܘ ܩܛܠܘ، ܥܠܘ ܗܢܘ، ܝܥܢܝ، ܣܚܪܐ. ܚܝܪܝܢ ܐܫܡܘ ܒܐ ܟܘܡܢܬܘܬ ܒܘ يوتيوب ܣܬܐ تقريبا ܟܬܠܢ 120 ܡܦܪܓܘܢܐ ܘܥܕܘ ܒܐ ܦܠܬܦܘܪܡܐ ܕܢ. ܠܬܝܘ ܙܒܢܘ ܕܘ ܦܪܘܣܘ، ܒܣ ܐܢܕܝܣܐ ܐܡ ܦܪܓܘܢܐ ܕܢ ܨܕܩܢܐ ܟܘ ܥܘܒܪܝ ܟܡܦܪܓܝ. ܣܡ ܡܠܟܐ ܟܘܡܪ ܒܫܪܘܪܘ ܐܣܝܪܝܐ ܬܘܐ ܗܘܝܘ ܡܟܬܒ ܙܒܢܘ ܝܘܡܘܝܘ ܠܘ ܥܡܘ ܣܘܪܝܘܝܐ. ܠܘ ܐܚܢܐ، ܢܘܫܐ ܚܕܘ ܡܝܩܪܘ ܕܓܒܪܘ، ܚܝܕܘ ܓܪܝܓܘ ܘغير ܢܘܫܐ ܕܟܘ ܡܟܘ ܩܪܥܐ ܒܫܝܘܠܢܝ، ܐܚܢܐ ܣܬܐ ܐܝ ܒܘܠܝܬܐ ܕܢ ܝܘ، ܕܘܒܝܢܢ ܦܠܬܦܘܪܡܢܘ ܕܡܝܬܚܟܐ ܕܡܛܝܘ ܠܘ ܥܡܐ ܕܢ. ܒܘ فيسبوك ܟܬܘܐ ܚܕܘ، ܟܡܫܝܠܘܠܘ ܚܘܚܐ ܣܝܡܢܐ ܦܪܢܬܣ ܣܬܠܐ ܩܐ ܝܟܡܘ ܡܚܟܝܠܘܟ ܕܟܬܘܐ ܐܝ ܩܪܝܘܬܐ ܒܐܦܘ. ܘܐܢܘ ܟܒܥܘܢܘ ܕܕܥܘܢܘ ܒܐܦܘ ܕܐܙܢ ܠܗ ܠܥܝܘܪܕܘ. ܘܟܝܬܘ ܒܓܪܝܓܘ ܣܬܐ ܒܥܝܘܪܕܘ. ܗܢܝ ܝܐ ܩܪܝܘܬܢܝ ܥܝܢܝ ܩܪܝܘܬܐ ܟܡܫܓܘܠܝܢܐ، ܝܐ ܣܬܐ ܐܝ ܩܪܝܘܬܐ غيرܢܐ، ܒܥܝܢܝ ܫܡܘܢܐ؟ ܕܘܡܢܘܠܘܟ ܒܡܘܡܘ ܒܝܕܥܬܘ ܒܬܐ ܠܬܠܝ ܕܟܬܢܐ ܥܝܢܝ ܐܘ ܠܘ ܒܐܦܘ، ܟܝ ܕܘܢܐ ܚܢܘܢܐ ܕܦܠܝܓܝ، ܥܝܘܪܕܘ ܠܬܝܘ ܪܚܩܬܘ ܓܘ ܩܘܡ ܡܙܝܕ. ܒܓܪܝܓܘ ܣܬܢܐ ܥܝܢܝ ܡܝܕܐ. ܝܥܢܝ ܓܪܝܓܘ ܬܡܘ ܠܬܝܘ ܐܫܡܘ، ܕܚܝܪ ܬܥܠܐ ܐܫܡܘ ܣܘܪܘܝܘ، ܠܬܝܘ ܐܫܡܘ ܣܘܪܘܝܘ ܕܡܝܬܚܬ. ܟܡܚܘܐ ܗܢ احتمال ܪܒܘܝܘ ܕܟܬܐ علاقة ܥܡ ܚܕܘܕܐ ܝܥܢܝ. ܟܝܬܘ ܚܐ ܡܢܝܗ ܚܕܡܠܢ ܥܝܘܪܕܘ ܟܘܠܗ 45 ܐܫܠܘ ܟܝܠܘܡܬܪ ܪܚܩܬܘ ܡܢ ܡܙܝܕ ܝܘ. ܘܓܘ ܚܘܐ ܡܝܩܢ ܡܙܝܕ ܘܗܢܝܕܐ أغلب ܠܘ ܡܕܢ ܚܘܐ، ܝܥܢܝ ܚܝܪܘ أغلب ܠܥܝܘܪܕܘ ܠܬ ܟܘܬܢܟ، ܦܘܬܐ ܠܦܬ ܟܘܬܢܟ ܗܘܐ. ܝܥܢܝ ܗܢܝ ܟܝܬ ܒܡܐ 70، 80 ܕܘܠܗ ܐܗܐ ܐܣܝܪܘܬܐ ܥܡ ܚܕܘܕܐ. ܒܣ ܒܡܐ ܠܬܢܘ ܗܪܟܐ ܒܣ ܚܝ ܒܡܐ. ܐܘܟܝ، ܬܘܕܝ، ܗܕܐ ܐܣܬܟܡܠܬ ܠܗ ܐܘ ܡܕܐ ܕܠܐ ܟܘܕܥܬ ܠܗ، ܠܐ ܟܘܕܥܬ ܠܗ، ܝܥܢܝ، ܗܩܝܣ ܗܢܘ بسيط ܝܘ. ܒܢ 1800 ܠܢ 1975، ܐܙܒܬ، ܝܥܢܝ ܐܙܒܬ ܪܝܫܘܢܐ، ܩܢܘܡܐ، ܡܫܡܗ̈ܐ ܕܟܬܘ ܘܝܢܐ ܡܕܝܕ. ܗܘܟܐ ܟܐ ܒܘܟܒܘܢܬ ܠܢ ܗܢܘ ܚܕ ܪܡܙܐ ܘܝܢܐ، ܕܠܐ ܥܘܡܩܝܢܐ غالبܐ، ܐܫܡܘ ܐܘ ܙܒܢܘ ܟܡܗܠܟ. ܟܕܡܠܢ ܒܢ 1800 ܒܕܝܠܐ ܘܟܣܘܪ، ܟܬܘ ܒܓܪܝܓܘ ܘܢ، ܘܟܬܘ ܒܣܦܪ، ܘܟܬܘ ܒܟܠܡܐ، ܘܟܬܘ ܒܗܪܡܙ، ܘܟܬܘ ܒܫܡܥܘܢܘ، ܘܟܬܘ ܒܒܘܪܗܘܝ، ܘܟܬܘ ܒܒܚܕܝ. ܗܢܝ ܕܟܬܘܢ ܗܫ ܒܢ 1800 ܟܣܘܪ. ܐܢܐ ܩܘܬܝܢܐ ܠܒܛܪܡܘ ܣܝܦܘ. ܒܛܪܡܘ ܣܝܦܘ. ܒܛܪܡܘ ܣܝܦܘ، ܐܢܐ ܩܐ ܐܝܡܝܙܢ ܩܠܝ ܒܘ غير شكل. ܐܙܢ ܐܪܝܫܘܢܐ ܘܗܢܘ، ܐܡܐ ܡܪ ܠܦܝܫܝ ܒܝܕܘܟܬܘ ܓܘ ܚܘܥܐ ܩܪܝܬܘ ܟܠܗ ܡܦܪܦܣܝ. ܟܬܘ ܒܛܪܡܘ ܣܝܦܘ ܚܘܪܝ ܥܝܣܐ ܒܥܢܬܘ ܐܒܥ ܕܣܘܝܡ حتى ܣܡܠܗ ܪܝܫܘܬܘ ܕܟܢܫܝܘ ܕܥܝܪܘܬܘ، ܕܟܬܘ ܠܗ ܗܘܠ 150 ܗܕܘܡܐ ܡܕܝܕ، ܢܝܘܡ ܦܐܝܩ ܕܡܪܟܘܘ ܘܠܗ، ܘܐܒܥ ܕܣܘܝܡ، ܝܥܢܝ، ܚܡܐ ܪܝܫܘܢܐ ܘܝ ܕܡܕܝܕ، ܘܟܬܘ ܒܚܢܐ ܒܣܦܪ ܟܕܡܠܢ، ܘܟܬܘ ܐܢܐ ܩܚܪܝܬܘ ܒܗܪܡܙ، ܐܢܐ ܩܐ ܠܦܝܫܝ ܘܝ ܒܚܘܠܘ. ܩܛܠܝܘܢ ܝܥܠܗ ܒܘܠ ܟܠܗ ܐܙܢ ܣܘܗܕܐ، ܟܠܗ، ܐܟܐ ܓܘܪܬܐ ܟܠܗ ܠܚܐ ܦܠܬ، ܗܘ ܐܣܬܝܕ ܪܒܐ ܦܠܬ، ܗܘ ܟܡܚܘܐ ܪܫܘܐ ܗܢܘ ܪܙܘܙܐ غالبܐ، ܡܠܒܫܐ ܠܢܥܝܡܘ ܡܕܬܐ، ܓܘܠܐ ܕܢܝܫܐ. ܢܝܫܐ. ܕܢܝܫܐ ܡܝ ܗܢܘܝܘ ܘܡܥܡܣܐ ܥܝܢܘܬܝܗ ܕܦܠܬ، ܗܘ ܐܣܬܢܝ. ܘܟܬܘ ܗܝܕܝ ܒܬܪ ܒܣܦܪ ܐܣܬܢܝ، ܚܢܐ ܣܦܪ ܐܣܬܢܝ ܩܛܠܘ ܟܕܡܠܢ، ܘܒܗܪܡܙ ܐܣܬܢܝ ܙܢܘ، ܘܥܝܣܐ ܙܬܐ ܐܣܬܢܝ ܗܘ ܣܩܛܝ ܘܠܗ، ܘܓܒܪܘ ܐܠܐ. ܥܝܣܐ ܙܬܐ ܟܘ ܒܟܠܡܐ. ܒܟܠܡܐ. ܐܝ، ܐܪܝܫܘܢܐ ܕܝ ܚܪܝܬܬܐ ܗܫ ܟܦܝܫܝ. ܐܝ. ܘܚܘܪܝ ܥܝܣܐ ܐܣܬܢܝ ܙܙܝܘ، ܐܢܐ ܩܐ ܗܝܕܝ ܒܢ 1920ܝܬ ܘ30ܝܬ، ܩܐܡ ܗܝܕܝ ܗܡܐ ܡܪ ܟܐ ܒܘܟ ܕܡܐ ܕܐܘ ܪܝܫܘܢܘ ܚܬܘ ܠܡܕܝܕ ܟܠܗ ܕܡܚܬܪܡܘ، ولو ܟܠ ܢܘܫܘ ܕܠܡܗܢܐ ܘܠܗ، ܘܐܒܪܗܝܡ ܒܫܒܘ، ܒܫܚܘܟ ܡܢܗ. ܝܥܢܝ ܗܢܘ ܗܘܝܘ ܗܡܐ ܡܪ ܐܘ ܪܝܫܘܢܘ ܒܬܪ ܡܗܢܘ ܡܘ ܣܝܦܘ ܗܘ ܘܝ. ܘܒܟܠܡܐ ܐܣܬܢܝ، ܝܥܢܝ ܠܘ ܗܘ ܘܒܟܠܡܐ. ܒܣ ܐܘ ܓܒܪܘ ܒܥܝܣܐ ܒܙܬܐ، ܗܢܝ ܗܘܢܘ ܗܡܐ ܡܪ ܐܪܝܫܘܢܐ ܕܡܕܝܕ. ܗܘܠ 1960ܝܬ ܘܠܚܠܦ، ܡܐ 50ܝܬ ܘܠܦܪܟܐ ܘܠܚܠܦ ܝܥܢܝ. ܗܝܕܝ ܩܐܡܝ ܟܒܥܐ ܒܚܠܦ، ܟܒܥܐ ܒܣܥܝܕܘ، ܗܢܝ ܒܒܣܐ أغلب، ܟܒܥܐ ܒܣܕܘ، ܘܟܒܥܐ، ܟܬܘ ܚܕܟܡܐ ܐܫܡܘܢܐ ܐܣܬܢܝ، ܕܡܝܢܐ ܡܝܩܪܝܘ، ܟܬܘ ܘܡܠܟ ܒܟܪܝܡܘ، ܟܬܘ ܣܡܘ ܠܗ ܡܓܒܝܘܬܘ ܐܣܬܢܝ، ܡܝܩܪܘ غالبܐ، ܘܟܬܘ ܘܓܓܐ ܒܐܘܣܐ ܡܝܩܪܘ غالبܐ، ܟܬܘ ܘܒܪܣܡܘ ܒܐܒܪܗܡ ܡܝܩܪܘ غالبܐ، ܟܬܘ ܐܣܬܕ ܡܠܟܐ ܡܝܩܪܘ غالبܐ، ܘܟܬܘ ܘܬܘܡܐ ܒܙܝܪܟܐ ܐܝܕܐ ܐܫܡܘ ܡܝܩܢܘܐ ܗܢܘ ܐܣܬܢܝ ܡܝܩܪܘ غالبܐ، ܘܟܬܘ ܟܝܬܘ ܚܡܐ ܡܦܪܓܘܢܐ ܟܘܡܪ ܦܟܪܝ ܐܘܩ، ܟܘܡܪ ܛܥܬ ܒܩܫܪܘ ܡܠܦܘܢܘ. ܐܝ، ܒܩܫܪܘ، ܗܢܝ ܒܩܫܪܘ ܐܣܬܢܝ ܕܝܥܝ، ܝܥܢܝ ܗܢܐ ܗܘܟܐ ܝܘ. ܐܘܟܝ. ܒܩܫܪܘ ܗܢܝ ܒܚܘܪܝ ܓܘܪܝܐ، ܕܣܡܗ، ܐܝ ܟܗܢܘܬܘ ܗܡܐ ܡܪ 400، 500 ܫܢ̈ܐ ܡܕܝܕ، ܐܪܝܫܘܢܐ ܕܡܕܝܕ ܗܢܐ ܝܘܢ. ܗܘܠ ܗܝܕܝ ܕܐܬܢ ܒܚܘܪܝ ܢܥܡܢ ܘܩܫܘ ܓܘܪܓܘ ܘܒܒܘ ܕܚܘܪܝ ܢܥܡܢ ܘܗܢܝ ܐܫܡܘ ܬܪܠܗ ܒܚܘܪܝ ܓܘܪܝܐ، ܝܥܢܝ ܕܘܢ ܐܫܡܘ ܠܚܨܪܐ، ܕܙܢ ܠܚܨܪܐ. ܬܘܕܝ ܠܐ ܡܦܪܓܘܢܐ ܕܢ ܗܘܟܐ، ܝܥܢܝ ܚܕܝ ܥܕܐ ܐܡܦܪܓܘܢܐ ܕܐܣܝܪܝܬܐ ܘܝ ܟܬܐ ܩܠܝܬܐ، ܟܡܙܢܓܢܝ ܬܚܪܙܬܘ، ܗܬ ܒܠܟܐ ܓܬܘܟܪܬ ܘܝܠܗ، ܒܣ ܟܠܐ ܡܦܪܓܘܢܘ ܦܟܪܝ ܐܘܩ. ܘܟܬܘ ܐܒܪܗܝܡ ܒܙܦܟܪ ܐܣܬܢܝ ܚܐ ܗܢܘ ܐܢܐ ܩܬܝܢܐ ܠܢ 64، ܒܙܒܘܬܘ ܕܢ 64 ܡܫܬܥܠܗ ܕܘܪܘ غالبܐ ܪܒܘ. ܘܗܢܘ ܟܬܘ ܟܪܡܘ ܒܓܠܘܫ، ܟܬܘ ܚܢܐ ܡܘܚܬܪ، ܝܥܢܝ ܟܬܘ ܢܘܟܐ، ܟܬܘ ܒܒܓܐ ܐܣܬܢܝ، ܝܥܢܝ ܗܘܟܐ ܡܝܩܪܝܘ ܡܗܢܢܘ، ܘܟܬܘ ܝܥܢܝ ܗܘܟܐ ܟܡܐ ܒܚܪܝܬܬܐ ܗܘܟܐ ܕܡܝܩܪܝܘ. ܒܣ ܗܘܟܐ ܚܕ ܥܫܪܝܘܬܘ، ܚܕ ܫܒܬܘܬܘ ܟܬܘ ܒܚܠܦ، ܒܙܝܪܟܐ ܕܡܝܢܐ، ܘܟܬܘ ܒܒܣܐ، ܝܥܢܝ ܒܣܥܝܕܘ، ܒܣܕܘ ܘܒܟܠܡܐ. ܐܢܐ ܩܝܢܐ ܟܡܐ ܕܒܙܝܪܟܐ، ܢܘܫܐ ܒܠܟܐ ܗܘ ܟܘܕܥ ܐܘܫܡܐ، ܟܘܕܥܝ ܒܪܗܘܝ. ܗܢܟ ܐܣܬܢܝ، ܗܘܟܐ ܐܢܐ ܩܘ ܒܒܒܘ، ܐܝ. ܐܢܐ ܩܐܚܢܐ ܡܫܘܬܕܢ ܒܓܪܝܓܘ ܘܠܐ 1870 ܡܦܪܦܣܝ ܡܚܕܘܕܐ ܢܘܫܘ ܦܐܫ ܐܙܢܡܘ. ܡܦܝܠܫܝܘ. ܐܢܐ ܩܐ 1964، 1 ܐܝܪ 1964، 1 ܐܝܪ ܒܛܠܘܢܘ ܕܘ ܪܒܥܝܘ. ܒܬܘܪܟܝܐ ܣܟ ܡܣܟܝܠܐ ܒܛܠܘܢܘ. ܟܠܢ ܐܚܢܐ ܥܠܝܡ̈ܐ ܢܐ 15، 16 ܫܢ̈ܐ ܥܠܝܡ̈ܐ، ܟܠܢ ܥܠܢ ܓܘܪܐ ܟܡܫܬܥܝܢܐ ܗܪܟܐ ܘܗܪܟܐ، ܟܚܘܙܝܢܐ ܝܘܡܘ ܫܡܫܐ ܕܣܗܪܘ، ܝܥܢܝ ܫܡܫܘ ܟܡܚܘܝܘ ܒܣܝܡܘ ܘܚܝܡܘ ܗܢܘ، ܟܚܘܙܝܢܐ ܡܐ ܐܣܬܠ، ܒܝܢ ܠܐܣܬܠ ܘܡܕܝܬ ܟܬܘ ܬܠܘܬܘ ܐܫܠܘ ܟܝܠܘܡܬܪܝܘ ܪܘܚܩܘ. ܐܘܥܕܘ ܡܠܝܘ ܘܠܘ ܕܘܟܬܘ ܦܐܫ، ܟܠܗ ܡܬܢ ܠܚܕܘܕܐ ܢܩܝܐ ܦܬܚܬܘܗ. ܟܚܘܙܝܢܐ ܩܝܣ ܕܘܬܐ ܟܘܬܐ ܥܡܘ، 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 ܥܡܘ. ܘܚ ܐܬܐ ܡܢ ܝܬܐ. ܐܬܢ ܘܐܢܐ ܩܐ ܡܬܢ ܠܡܕܝܬ ܟܡܗܘܪܝ ܘܟܡܣܥܪܝ ܘܟܡܗܢܢ ܘܟܣܝܡܝ ܘܒܕܠܐ ܡܩܪܝܘܣ ܘܗܢܘ ܘمسائل، ܗܢܘ ܐܝ ܣܒܘܬܘ ܕܩܘܒܪܨ ܗܘܐ. ܥܒܝܪܬ ܠܩܘܒܪܨ. ܗܢܘ ܕܩܘܒܪܨ ܗܘܐ. ܟܡܚܘܐ ܒܩܘܒܪܨ ܡܩܪܝܘܣ ܒܡܢ ܐܒ ܚܣܘܢ ܒܩܘܒܪܨ، ܗܢ ܣܡܝܐ ܕܟܠܝܐ ܘܓܙܢ ܟܬܘܠܝܢܐ ܚܕ ܕܢܒܢܝ ܗܢܝ ܣܬܡܫܝܚܘܝܐ ܢܚܢܘܢ ܕܢܟܢܝ. ܝܥܢܝ ܐܝ ܚܛܝܬܘ، ܗܟܐ ܟܬܘܐ ܚܛܝܬܘ، ܒܣ ܐܝ ܩܠܐ ܕܟܬܘܐ ܒܩܘܒܪܨ، ܐܝ ܓܙܝܪܐ ܕܡܘܚܢ ܠܐ ܡܫܝܚܘܝܐ، ܝܥܢܝ ܗܓܡܝ ܠܐ ܡܫܝܚܘܝܐ. ܐܢܐ ܩܐ ܒܥܝܢܘ ܠܘ ܗܢܘ ܒܣ ܝܥܢܝ ܒܫܪܘܪܘ، ܗܪ ܟܒܝܥܝ ܣܝܡܝܘ ܣܝܦܘ ܚܪܝܢܘ. ܕܠܘܚܢܘ ܐܝ ܣܘܪܝܘܬܘ ܒܚܕܘ ܕܪܒܘ. ܡܕܝܬ ܡܩܐ ܕܘܝܘ ܐܝ ܟܠܘ ܕܘ ܛܘܪܘ ܟܘܠܐ ܗܘܐ ܝܥܢܝ. ܚܕ ܡܢ ܡܕܝܬ ܠܘܚܝܢܐ ܠܐ ܩܪܝܘܬܘ ܠܬܢܐ ܡܕܝ. ܘܡܢܐ ܗܢܝ ܕܢܦܝܩܝ ܠܫܘܩܘܢܐ ܕܟܒܥܝܐ ܣܝܡܝܐ؟ ܐܬܢ ܡܐ ܐܣܬܠ. ܟܬܘ ܐܣܬܠܘܝܐ ܣܬܐ ܥܡܝܐ، ܟܬܘ ܡܚܠܡܘܝܐ ܣܬܐ، ܟܬܘ ܟܘܪܕܘܝܐ ܣܬܐ. ܝܥܢܝ ܟܬܘ ܒܢ، ܟܝܒܝ ܕܡܢܘ ܗܘܠ ܒܢܘܩܘܣܘ 10,000، ܝܥܢܝ ܒܢܘܩܘܣܘ. ܗܘܠ 20,000. ܝܥܢܝ ܒܢܘܩܘܣܘ 10، ܘܟܠܗ ܣܬܐ ܒܢܪܓܐ ܘܪܘܫܐ ܘܒܚܬܪܘܬܘ ܘܠܘܟܕܥܢ ܘܡܘܢܐ ܒܣܟܝܢܐ ܘܗܢܘ ܟܠ ܡܕܝ. ܗܢܝ ܟܘܪܚܝ ܐܝ ܢܩܝܘ، ܐܘ ܪܫ ܟܪܟܘ ܕܡܕܝܬ ܙܝܘܪ ܗܘܐ. ܘܙܝܘܪ ܣܬܐ ܡܢ ܣܡܘܠܗ ܪܫ ܟܪܟܘ؟ ܒܣܥܝܕܘ، ܕܠܘ ܡܢܝ ܠܘܝܘ. ܒܣܥܝܕܘ ܘܟܒܥܐ ܒܒܒܘ ܘܒܙܝܪܟܝ ܘܒܪܗܒܝ ܝܥܢܝ ܒܢܝ ܗܘܝܘ. ܟܘܙܢ ܟܘܪܚܝ ܥܠ ܙܝܘܪ ܐܝܟܘ ܝܥܢܝ ܕܡܗܢܐ ܡܩܝܣ ܕܡܬ، ܠܝܬ ܙܝܘܪ ܙܐ، ܠܘ ܢܘܫܘ ܟܡܣܟܠܗ ܠܘ ܟܡܗܢܐ ܠܗ، ܒܣ ܟܡܝ ܣܬܢܐ، ܟܬܘ ܒܒܘ ܬܬܐ ܬܠܝܐ ܢܘܫܐ ܒܙܝܢܘ ܡܢ ܟܪܫܦ ܓܠܒܐ ܢܘܫܐ، ܝܥܢܝ ܥܣܪܘܬ ܓܘܪܝ. ܟܬܘ ܐܢܐ ܩܐ ܒܝܠ ܡܢܗ ܡܛܠ ܣܬܢܐ ܐܢܐ ܩܐ غير ܫܘܪܘ. ܐܢܐ ܩܐ ܐܬܢ، ܘܐܒܪܗܝܡ ܙܝܦܟܪ ܒܣܒܬ ܣܡܘ ܥܪܫܘܢܐ، ܘܐܝ ܨܢܥܝܕܐ ܡܬܟܬܘܐ ܢܕܦܬܘ ܫܦܪܬܘ ܡܫܡܘ، ܘܐܝ ܛܒܝܥܝܕܐ ܣܬܢܐ ܒܣܡܬܘ ܗܢܘ، ܘܕܥܘܐ ܢܘܫܐ ܡܡܡܘܪ ܡܗܢܘ ܓܠܒܐ. ܚܪܐ، ܢܘܫܘ ܠܝܬ ܙܝܘܪ ܠܝܬ ܒܚܘܠܘ ܗܢܘ ܗܪܟܐ ܘܗܪܟܐ ܡܣܝܡܝ ܡܢ ܠܣܝܡܝ، ܐܙܝܘ ܣܡܪܕܘ ܒܢܗܪܘܙܘ. ܗܘ ܠܡܟܘܠܐ ܪܝܫܐ ܚܕ ܗܕܘ ܡܢ ܠܚܪܘܠܝ ܠܗܢܘ ܠܡܟܘܠܐ ܪܝܫܐ. ܐܙܢ ܡܕܐ، ܟܬܘ ܡܩܝܣ ܕܡܬ ܗܫ ܒܡܪܕܘ ܡܣܟܝܘ ܠܚܢܐ ܡܕ ܐܚܢܐ ܕܡܛܠܢ، ܗܫ ܡܝܩܪܝܘ ܠܢ ܫܡܘ. ܥܡܝ ܡܠܟܐ ܟܬܘ ܝܥܢܝ ܘܚܒܪܝܕܐ ܫܡܘ ܙܝܘ ܣܝܕܝܐ. ܡܕܠܗ ܗܘܐ ܘܡܕܠܗ ܕܝܫܘܬܐ ܦܘܬܪܒܘ ܘܙܢ ܣܝܕܐ. ܐܢܘ ܥܡܝ ܡܠܟܐ ܐܘܚܐ ܒܪܘܝܐ ܐܘܚܐ ܗܢܘ ܡܪܘ ܘܚܒܪܝܕܐ ܡܠܗ ܠܡܪܕܘ، ܐܡܪ ܡܪܕܘ ܠܡܢܐ ܡܛܢܢܟܘ. ܕܠܘ ܝܘܡܐ ܠܘܚܐ ܕܩܘܕܪܝܬܘ ܡܚܡܝܬܘ ܠܢ ܘܟܠ ܡܢܐ ܡܛܢܢܟܘ. ܐܝ، ܗܢܘ ܗܘܐ ܒܪܘܫܡܐ ܪܦܥܬ. ܟܝܬܘ ܚܡ ܦܪܓܘܢܘ ܟܘܟܘܬܘ ܐܘܒܥܠ ܒܒܘ ܪܒܘ ܙܝܘܪ ܗܘܐ، ܝܥܢܝ ܗܢܘ ܡܢ ܚܟܝ ܒܝܕܘ ܐܡܪ ܥܠܘܪܢ، ܝܥܢܝ ܠܚܙܝܬܬܐ؟ ܐܚܘܢܘ ܐܢܘ ܠܝܒܝ ܕܡܢܘ ܐܘܡܝܕܐ ܐܢܘ ܒܥܝܢܝ ܕܠܘܩܕܢܘ ܚܙܝܢܘ ܕܠܫܡܥܢܘ ܟܕ ܥܕܐ ܥܡܝ ܒܥܝܢܝ ܕܠܚܙܝܢܘ ܒܐܕܢܝ ܕܠܫܡܥܢܘ ܒܢܚܝܪܝ ܕܠܢܫܡܢܘ ܒܐܝܕܝ ܕܠܓܫܢܘ ܐܘܡܝܕܐ ܠܝܒܝ ܕܡܢܘ ܒܡܘܡܘ. ܟܝܒܝ ܕܡܢܘ ܚܙܠܗ ܢܘܫܐ ܒܒܘ ܬܝܕܐ 60، 70، 80 ܡܚܢܛܐ ܡܨܠ ܒܙܝܢܘ. ܓܘܪܐ ܡܟܪܫܦܝܐ. ܐܢܐ ܩܢܝ ܡܢܘܢ ܠܘ ܡܢܘܢ، ܟܝܒܝ ܚܘܐ ܡܨܪܘ ܩܘܠ ܥܝܢܐ. ܗܘ ܗܢܘ. ܒܣ ܟܪܝܟܝ ܠܟܪܝܟܝ ܝܥܠܗ ܠܝܬ. ܠܚܙܠܗ ܢܘܫܘ ܒܗܢܘ ܠܝܬ ܠܚܙܠܗ. ܝܥܢܝ ܗܢܘ ܥܕܘ ܘܗܢܢܘ ܕܩܘܒܪܨ ܣܬܐ ܗܘܚܐ ܐܒܝܥܝ ܡܚܫܒܝ. ܐܢܐ ܩܐ ܐܝ ܕܪܒܘ خالص. ܐܢܐ ܩܐ ܐܝ ܕܪܒܘ خالص. ܗܘܚܐ ܕܡܠܝܡܬ ܠܐ ܓܒܪܘ، ܗܕܝ ܐܢܐ ܩܐ ܘܗܢܘ ܪܦܥܬ ܗܢܘ ܐܘܣܝܘ ܗܘܐ، ܟܫܘܡܥ ܐܗܢܝ ܐܘܡܝܕܐ ܕܐܬܝ، ܩܐܡ ܡܠܗ ܠܒܒܘ ܡܠܗ ܟܘ ܐܡܪ، ܐܡܪ ܟܙܝܢܘ. ܐܙܐ ܡܕܠܗ ܗܘܐ ܘܐܒܪܗܝܡ ܘܟܪܡܘ ܒܓܠܘܫ ܘܬܪܝ ܬܠܘܬܘ ܥܠܝܡ̈ܐ ܐܘܚܐ ܥܡܝܐ ܘܐܙܢ ܐܢܘ ܠܛܡܘ ܠܩܘܠ ܥܝܢܝ ܐܝܘ ܘܡܝܕܢܘ. ܐܙܢܝܘ، ܡܚܠܐ ܨܕܪܝܐ ܩܘܡ ܕܐܢܝ ܕܗܢܘ ܕܬܓܠܝܘܢܐ ܘܕܗܢܘ ܡܟܠܢܘ. ܗܢܘ ܪܦܥܬ ܢܦܩ ܓܒܘܪܘ، ܝܥܢܝ ܐܘܠܢܐ ܩܐ ܕܗܘܠܐ ܘܕܝܢܘ ܕܟܬܒܘ ܐܥܠܝܗ. ܐܣܘܪܝܘܝܐ ܕܡܬܢܐ، ܗܫܘ ܠܥܕܘ ܕܠܐ ܡܕܥܪ ܐܥܠܝܗ، ܡܪܗ ܝܐ ܐܘ ܡܪܘܥܕܘ ܥܠܝ ܠܫܝܕܝ ܓܦܝܬܝܬܘ، ܝܐ ܓܦܝܬܝܬܘ ܥܠܝ ܠܫܝܕܝ ܠܗܢܘ. ܡܡܝܩܢܢܐ ܩܐ ܐܙܢܝܘ ܟܪܝܟܝ ܒܬܠܦܘܢܬ، ܡܘ ܗܢܘ، ܡܘ ܝܥܩܘܒ ܟܬܒܐ ܠܗ، ܗܢܘ ܛܥܝܢܘ ܠܗ، ܗܘ ܣܬܢܐ ܟܬܒܐ ܠܗ ܫܡܘ ܢܕܝܦܘ ܗܢܘ ܡܕܝܢܬ ܓܠܒܐ، ܟܬܒܐ ܠܗ ܬܠܦܘܢ ܣܬܢܐ. ܘܝܨܢ ܥܝܕܐ ܣܬܢܐ، ܐܣܥܘܢܐ ܕܣܡܘ، ܒܬܘܪܟܝܐ ܟܘܠܗ ܡܫܡܗܐ ܗܘܐ. ܝܥܢܝ ܗܘܠ ܠܗܢܝܘ. ܐܢܐ ܩܐ ܙܢ ܡܣܝܕܐ ܣܡܐ ܬܠܦܘܢ، ܩܡܝܬܘ ܠܐ ܦܛܪ ܐܪܚܘܬܘ، ܐܝ ܦܛܪ ܐܪܚܘܬܘ ܠܐ ܩܕܝܪܘ ܡܗܢܘ ܡܕܐ. ܡܬܡܘ ܡܫܡܥܐ ܗܕܝ ܗܢܘ ܪܦܥܬ ܟܬܒܐ ܠܗ ܢܘܫܐ ܒܡܪܕܐ ܗܘܐ ܘܒܐܘܡܝܕ ܗܘܐ ܐܢܐ ܩܐ ܒܐܝܕܪ ܒܘܣܡ ܠܗ ܗܕܝ، ܡܬܡܘ ܐܘܡܝܕ ܗܕܝ ܕܝ ܥܣܟܪ، ܝܥܢܝ ܕܝ ܩܘܡܛܢܝܐ ܘܟܢܓܘ ܩܘܠܘܪܕܘ ܗܘܐ ܒܡܢ ܗܘܐ ܬܡܘ، ܒܝܕܘܟܬܘ ܟܣܘܡ ܬܠܓܪܦܝܘ ܬܠܦܘܢܝܘ ܐܢܐ ܩܐ ܒܡܢܝܘ ܠܡܕܝܬ. ܟܘܡܪ ܟܡܐ ܟܠܝܬܘ، ܡܟܠܐܘ ܕܠܘ ܐܘܥܕܘ ܓܘܬܢܘ ܠܘܟܕܢܘ ܡܢܗ. ܘܗܘܟܐ ܟܠܝ ܝܥܢܝ ܠܝ ܥܣܟܪ ܡܟܠܝܘ ܠܗ. ܠܝ ܥܣܟܪ ܡܟܠܝܘ ܠܗ. ܘܡܕܢܘ ܡܐ ܩܡ ܫܬܘ ܡܕܐ ܬܢܐ ܪܩܫܢ ܦܪܘܦܣܘܪ ܥܠܘ ܣܝܦܘ ܡܐ ܐܡܪܝܟܐ، ܡܘܦܩ ܠܗ ܡܒܘܥܐ ܚܕܬܐ ܓܠܒܐ، ܚܬܐ ܒܘ ܘܩܬ ܕܘ ܣܝܦܘ ܟܬܒܐ ܕܘܟܘܬܐ ܕܘܟܘܬܐ، ܐܝ ܥܣܟܪ ܗܓܡܘܐ ܠܗ ܥܡܕܢ، ܒܣ ܟܬܒܐ ܒܕܘܟܘܬܐ ܕܘܟܘܬܐ ܣܬܐ ܐܝ ܥܣܟܪ ܡܚܟܡܝܘܐ ܐܘ ܥܡܕܢ ܩܒܠ ܕܟܘܪܡܢܓ. ܒܘ ܘܩܬ ܕܘ ܣܝܦܘ. ܝܥܢܝ ܟܘ ܚܘܙܝܢܐ ܗܪܟܐ ܚܕ ܡܘܢܣܬܪ، ܚܕ ܡܕܐ، ܚܕ ܟܘ ܒܘܪܡ، ܟܘ ܕܘܥܪ ܢܩܚܪܬܘ. ܗܪܟܐ ܕܠܘܐ ܡܝ ܥܣܟܪ، ܝܥܢܝ ܕܠܐ ܡܟܠܝܘܐ ܗܢܝ. ܕܠܘܐ ܡܝ ܥܣܟܪ، ܗܢ ܟܡܝܐ ܣܡ ܠܒܢܢ، ܟܡܠ ܫܡܥܘܢ ܣܡ ܠܗ ܠܘܟܕ ܥܠܝ، ܗܢܝ ܟܠܗ ܗܢ ܚܟܝܬ ܗܢܘܢܐ. ܗܢܝ ܘܠܦܪܢܣܐ ܕܝܓܘܠ ܡܫܥ ܠܗ ܠܘܟܕܢܘ ܠܝܟܘ، ܠܝܟܘ ܚܟܝܬ ܗܢܘܢܐ. ܗܢܝ ܕܠܘܐ ܗܘ ܪܦܥܬ ܗܘ ܡܚܣܝܘ. ܘܐܒܪܗܝܡ ܣܬܐ ܘܟܪܡܘ ܒܓܠܝܫ ܘܐܘܒܪܐ ܥܡܝ ܕܟܬܒܐ ܥܡܝ ܗܢܝ ܟܠܗ ܡܚܣܢ. ܗܢܝ ܟܠܗ ܗܘ ܕܘܟܬܐ ܕܢܘܪܘ. ܕܠܘܐ ܗܘ ܡܢܝ ܘܐܓܠܒ، ܝܥܢܝ ܚܕܘ ܕܟܘܡܪ ܡܢ ܪܦܥܬ ܗܘ ܘܚܒܪܝܕܐ ܕܘܣܐ ܘܐܢܘܫܐ ܟܒܥܐ ܒܐܘܡܝܕ ܘܟܒܥܐ ܒܡܪܕܐ ܐܢܘܫܐ ܕܕܥܘܐ ܕܝ ܥܣܟܪܝܐ. ܣܡܘ ܠܗ ܓܘ ܚܘܐ ܚܕܬܐ ܣܬܢܐ ܐܣܘܒܝܬܝܐ ܣܡܘ ܠܗ. ܡܬܟܬܒܐ ܐܣܝܘ. ܒܐܢܝ ܘܐܝ ܥܣܟܪ ܒܝܕܘܟܬܘ ܬܠܓܪܦܝܘ، ܬܠܦܘܢܝܘ ܢܩܐ ܒܐܝܕܪ ܒܘܝܘ، ܘܐܡܪܘ ܡܠܠ ܥܠܝܘ، ܒܝܕܘܟܬܘ ܡܟܠܢܐ ܘܡܕܥܪܢܐ ܗܕܝ. ܟܘܡܢܘ ܓܚܬܡܝܢܐ ܠܗ ܗܕܝ ܗܕܝ ܓܒܪܘ، ܒܣ ܟܝܬܘ ܛܘܪ ܥܒܕܝܢ ܒܐܘܪܘܦܐ ܒܘ ܙܘܝܕܘ ܣܬܐ ܥܠܘ ܕܪܒܘ ܒܐܠܡܢܝܐ، ܝܕܝܥܘ ܥܠ ܐܝܕܐ ܕܚܕܘ ܡܒܚܢܘܢܝܬܘ. ܐܬܝܘ ܠܘ ܛܘܪܘ، ܐܝܡܐ ܗܘܐ ܟܘܡܢܘ ܒܢܫܬܝ ܗܘܬ؟ 1965 ܗܘܐ. 65 ܗܘܐ، ܐܝܢܐ ܩܐ ܩܡܝܬܘ ܗܠܓܐ ܐܢܫܘܬܣ. ܗܘܟܐ ܝܘ. ܝܥܢܝ ܐܠܐ ܡܘܕܥ ܠܗ ܐܘ ܛܘܪܘ ܒܐܠܡܢܝܐ. ܗܬ ܐܢ ܢܣܝܘܢܐ ܕܘܟ ܡܢܝܘ ܡܐ ܗܠܓܐ ܐܢܫܘܬܣ ܓܒܪܘ؟ ܐܢܘ ܡܬ ܩܪܝܘ ܠܝ ܐܢܓܠܝܫܘܝܘ. ثانية، ܗܪܟܐ ܦܪܢܬܙ، ܡܒܚܣ ܠܘܟ ܡܐ ܚܕܘ ܒܒܕܐܝܐ، ܡܬ ܐܝ ܚܘܠܬܘ ܒܗܝܓܐ، ܝܠܦܢܘ ܐܢܓܠܝܙܝ ܣܝܕܐ. ܗܘܟܐ ܝܘ. ܐܢܐ ܩܐ ܐܝܢܐ ܚܘܠܬܘ ܒܗܝܓܐ ܝܘ ܒܘ ܘܩܬܐ ܘܡܘܠܦ ܠܗ ܠܘܟ ܐܢܓܠܝܙܝ؟ ܚܘܠܬܘ ܒܗܝܓܐ ܟܬܒܐ ܠܗ ܗܘܝܘ ܡܚܣܝܬܘ ܟܝܘܢܘ ܡܟܝܟܘ، ܒܣܝܡܘ، ܠܫܘܢܘ ܚܠܝܘ. ܗܝܐ ܡܝ ܟܘ ܟܬܥܘܐ ܐܢܓܠܝܙܝ؟ ܗܝܐ ܝܠܦܘܐ ܡܪܕܐ ܣܐ ܐܡܪܝܟܢ. ܣܐ ܡܣܝܘܢܪ ܕܐ ܐܡܪܝܟܢ. ܟܬܒܠܗ ܦܪܥܘ ܒܡܪܕܐ، ܘܡܬܡܘ ܝܠܝܦܘ ܐܢܓܠܝܙܝ، ܘܗܢܘ ܒܡܕܝܕ ܗܘܐ، ܘܒܝܬܝܕܐ ܒܡܕܝܕ ܗܘܐ، ܘܐܬܝܘ، ܘܐܢܐ ܩܐ ܒܢ 61 ܗܘܐ، ܒܬܪ 62 ܗܘܐ، ܟܬܒܘ ܗܢܘ ܘܓܒܪܘ ܒܒܣܘ. ܥܘܕܘ ܟܠܗ ܒܐܘܣܬܪܠܝܐ ܝܘ، ܘܐܝܕܐ ܟܡܣܡ ܫܠܘܡܐ ܣܬܢܐ ܠܘܐ، ܝܠܦܝܢܐ ܗܘܐ ܣܝܕܐ ܐܢܓܠܝܙܝ، ܡܘܠܦܘܐ ܠܢ. ܘܠܘ ܬܡܘ ܣܬܢܐ ܦܝܫܝܢܐ ܗܘܐ ܫܬܘ ܒܪܝܠܝ، ܒܬܪ 62، 63. ܥܠܘ ܦܛܪܘܠ ܝܥܢܝ، ܒܙܡܝܪ. ܠܐ، ܠܐ، ܒܪܝܠܝ، ܒܩܪܕܢܝܙ. ܒܩܪܕܢܝܙ، ܐܘܟܝ. ܒܒܝ ܥܘܕܘ ܠܗ ܬܡܘ، ܡܘܒܠܗ ܗܘܐ ܠܢ ܫܬܘ ܦܝܫܝܢܐ ܗܘܐ، ܚܕ ܡܚܘܪܘ ܐܡܪܝܟܢܝ، ܐܒܥ ܕܝܘܠܦ ܬܘܪܟܝ، ܘܢܣܬܐ ܘܒܥܢܘ ܕܝܠܦܢܘ ܐܢܓܠܝܙܝ، ܗܘܟܐ ܠܩܝܢܐ ܚܕܘܕܐ، ܡܘܠܦܢܘ ܠܗ ܬܘܪܟܝ ܘܡܘܠܦܘ ܠܝ ܐܢܓܠܝܙܝ. ܐܢܐ ܩܝܢܐ ܩܕ ܐܬܝܘ ܗܠܓܐ ܐܢܫܘܬܣ، ܐܬܝܘ ܣܒ ܥܡܝܢܐ ܓܒܪܝܐ ܕܝܕܪܬܘ ܪܒܬܘ، ܐܒܘܬܝܕܢ ܓܘ ܚܘܐ ܡܘ ܡܬܪܘܝ ܪܚܘܩܐ ܡܢ ܚܕܘܕܐ ܝܢܐ، ܘܗܢܘ ܐܗܠ ܕܚܕܘܕܐ، ܩܪܠܗ ܠܝ ܡܝܬܘܟܝܘ ܐܙܝܢܘ ܐܘܠܢܐ ܩܐ ܬܡܘ ܐܢ 1965. ܠܚܩ ܗܕܝ ܕܝܪܝ ܝܘܡܐ ܩܪܠܗ ܠܝ ܠܐ ܙܝܢܘ، ܡܢܘ ܙܘܟ ܘܐܢܐ ܩܐ ܟܒܥܐ ܠܡܠܦܘܢܘ ܒܕܪܘܣ ܫܘܫܐ ܟܒܥܐ ܠܓܝܪ ܢܘ ܠܘܟܬܝܢܘ. ܩܝ ܠܐ ܙܝܢܘ، ܚܙܝܘ ܠܝ ܐܘܟܐ ܚܕ ܚܕ ܠܐ ܪܘܕܝܘ ܒܘ ܥܡܘ، ܚܕ ܡܗܢܘܐ، ܡܝܐ ܟܒܝܠܐ ܒܛܣܐ ܟܡܟܦܪܘ ܟܣܝܡܘ، ܐܒܝܥܘ ܕܝܬܘ ܟܡܗܢܘ ܐܘܟܐ، ܝܥܢܝ، ܐܘܟܐ ܠܐ ܡܥܓܒ ܠܝ ܠܡܗܢܐ ܠܝ ܠܐ ܒܥܢܐ ܕܙܝܢܘ. ܘܐܕܝ ܠܐ ܚܙܝܐ ܠܝ. ܐܘܝ ܠܗ ܝܘܡܐ ܩܡܝܐ ܐܘܟܐ ܐܫܡܐ ܡܕܥܐ ܠܢ ܣܡܐ ܠܢ ܘܗܝܐ. ܐܝܢܐ ܩܡܝܬܐ ܕܐܬܝܐ، ܝܥܢܝ ܡܬܪܓܡ ܠܘܟ، ܠܐ ܡܕ ܠܘܟ ܣܪܛܐ ܛܒܬܐ ܐܥܠܗ ܐܝܢܐ ܩܐ ܝܥܢܝ. ܠܐ، ܐܘܟܐ ܝܥܢܝ ܚܙܐ ܠܝ ܐܪܡܫܘܬܐ ܗܢܝܕܐ ܕܟܣܝܡܐ ܐܘܟܐ، ܝܥܢܝ ܠܐ ܚܙܐ ܠܝ ܫܦܝܪܐ، ܡܘܟܐ ܩܪܠܗ ܠܝ ܕܝܪܝ ܝܘܡܐ ܠܐ ܙܝܢܐ ܐܕܝ. ܐܘܟܝ. ܟܝܬܘ ܬܪܬܝ حادثات ܚܪ̈ܢܐ، ܐܘܟܐ ܒܘ مكتب ܙܒܢܐ ܩܪܝ ܗܘܘ ܡܫܓܘܠܝܢܐ ܐܥܠܗ ܘܚܬܡܝܢܐ ܠܗ. ܐܝ ܩܨܐ ܕܝܕܐ ܦܘܓܠܐ ܒܝܢܐ ܩܐܘܬܐ ܟܬܝܘ ܩܘܡܝܢܐ ܐܘܟܐ ܐܝܢܐ ܩܕ ܟܘܡܝ تشغيل ܥܠ ܡܕܝܕ. ܟܝ ܒܘܟ ܡܚܟܬ ܠܢ ܗܬ ܡܝ ܚܙܝܬ ܐܝܕܘܟ ܡܢ ܟܘܕܥܬ ܥܠ ܐܝܕܐ ܦܘܓܐ ܟܪܝܘ؟ طبعاً ܐܢܐ ܠܐ ܚܙܝܐ ܠܝ، ܐܢܐ ܒܬܪ ܗܘܝܢܐ، ܒܣ ܥܠ ܐܘ ܡܕܐ ܕܟܡܚܟܢ ܘܟܫܡܥܢܐ، 1939 ܐܝ ܙܒܘܬܬܐ ܟܘܝܐ، ܘܕܦܐ ܗܘܐ ܗܘܐ ܒܫܘܬܥܕܐ ܕܒܘܣܥܝܕܐ، ܩܪܝ ܗܘܐ ܠܝ ܪܡܐ ܗܘܐ، ܛܡܐ ܗܘܐ ܕܦܐ. ܘܟܬܘܐ ܐܝ ܩܫܠܐ ܣܢܐ ܟܠܗ ܠܠܥܠܘܐ، ܠܐ ܬܘܗܢܐ. ܗܢܐ ܐܢܐ ܩܐ ܣܝܡܝ ܗܘܘ ܬܓܪܘܬܐ، ܟܒܥܐ ܐܣܘܒܝ ܘܟܒܥܐ ܐܘ ܥܡܐ ܬܡܐ ܐܟ ܟܘܪܕܝ، ܝܥܢܝ ܐܬܝ ܘܡܕܘܢ ܠܗ ܚܕ ܡܢ ܐܝܐ ܡܫܝܚܝܐ ܣܟܬܘ ܥܡܝܐ، ܝܥܢܝ ܟܬܘܐ ܠܘ ܠܬܘ ܥܡܝܐ. ܣܡܐ ܐܝ ܬܓܪܘܬܐ ܗܘܐ ܐܫܡܐ، ܝܥܢܝ ܒܚܪܝܬܐ، ܝܥܢܝ ܠܐ ܬܘܐ ܢܘܟܐ، ܘܣܗܡܐ ܝܥܢܝ ܒܚܪܝܬܐ ܗܘܐ. آخر ܡܢ ܗܒܐ ܐܙܠ غلبة، ܚܕ ܚܕ ܡܝܠܐ ܓܘ ܡܬܦܘܩܝ ܒܚܢܐ ܡܢ ܣܝܡܝܢܐ، ܡܢ ܠܐ ܣܝܡܝܢܐ، ܟܘܬܢ ܓܘܚܝ، ܠܘ ܚܢܐ ܐܗܢܘ ܐܣܘܪܝܐ ܟܡܬܝܩܢܝܢܐ غلبة ܚܝܦܘ، ܟܡܐ ܚܡܪܐ ܠܬܪܝ ܡܕܝܕܢ ܬܘܟܘ ܙܢܘ ܡܡܛܝܢܐ ܠܘ ܟܕܥܢܐ ܡܘܢܐ، ܟܘܙܢ، ܐܘܠ ܟܘܙܢ ܟܡܝ ܗܢܝܢܐ، ܟܬܝܩܝ ܚܕ ܡܢ ܐܝܐ ܟܡܘܝܬ، ܘܚܪܢܐ ܟܡܗܙܡ ܟܡܣܟܝܠܗ ܟܡܗܢܠܗ، ܘܟܡܚܬܝܠܗ ܒܩܕܘܠ ܠܐܣܘܪܝܐ ܣܡܘܠܗ. ܣܡܘܠܗ ܕܝܢܘܢܐ ܗܢܘ ܗܪܟܐ ܘܗܪܟܐ ܐܬܝ ܬܫܕܪܬܐ ܡ ܕܝܪܒܟܪ ܚܪ، ܝܥܢܝ، ܠܐ ܬܝܘ ܗܢܘ ܐܣܘܪܝܐ ܗܢܬܐ، ܘܬܦܝܩܝ ܒܢܘܫܐ ܕܣܡܐ ܘܡܝܕܢܐ ܘܐܕܝ ܡܘܚܐ ܡܚܠܨܐ، ܡܕܝܕ ܡܚܠܨ ܠܗ ܡ ܣܝܦܘ ܚܪܢܐ ܝܥܢܝ. ܒܬ 39. ܘܐܕܝ ܒܬܪ ܒܢ 40 ܘܒܬ 43، ܡܐ ܚܬܐ ܡܕܬܐ ܥܠܘܝܐ غلبة ܥܠ ܐܘ ܥܡܐ، ܘحتى ܬܘܪܢ ܗܘܐ ܒܝܘܡܐ ܕܚܫܒܐ ܣܝ ܕܦܬܚܝ ܗܘܘ ܕܘܟܢ̈ܐ. ܣܝ ܕܝܢܐ ܟܘܕܥܝܬܘ ܝܘܡܐ ܕܚܫܒܐ ܡܩܕܫܘܝܐ. ܝܥܢܝ ܗܢܘ ܒܪܠܩ ܘܪܓܣ ܝܢܐ ܩܕ ܡܐ ܚܬܐ ܥܠ ܐܢܝ ܕܠܬܢܐ ܛܝܐ ܟܠܗ. ܐܘܟܐ ܝܘ. ܐܚܢܐ ܓܒܝܢܐ ܐܫܡܐ ܐܝ غلا ܗܘܐ ܡܬ، ܗܘܝ ܗܘܐ غلا. ܗܘܝ ܗܘܐ غلا ܡܦܘܬܐ. ܡܦܘܬܐ. ܗܘܝ ܗܘܐ غلا، ܡܝܕܝ ܗܘܐ ܐܘ ܣܘܠܕܬܐ، ܡܝܕܝ ܗܘܐ ܚܝܛܬܐ، ܐܣܥܘܪܬܐ، ܘܡܝܕܝ ܐܝ زريعܬܐ ܡܝܕܝ ܗܘܐ. ܐܝܕܐ ܙܘܙ̈ܐ ܠܐ ܬܘܠܗ، ܘܚܕ ܗܘܐ ܗܘܐ ܠܗ ܙܘܙ̈ܐ، ܐ ܙܘܙ̈ܐ، ܘܚܕ ܠܐ ܗܘܐ ܗܘܐ ܠܗ ܡܝܕܝ ܗܘܐ ܡܒܘܬܐ ܘܡܗܢܘ، ܝܥܢܝ ܐܘ ܥܡܐ ܡܦܩܪ ܗܘܐ ܠܗ غلبة غلبة. ܐܢܐ ܩܡ ܡܣܟܠܝ ܗܘܘ، ܝܥܢܝ ܡܓܒܪܝ ܗܘܘ، ܘܙܢ ܗܘܐ ܠܝ ܩܡܫܠܘ، ܠܣܘܪܝܐ، ܐܡܛܢ ܗܘܐ، ܘܕܘܟܬܐ غلبة ܩܢܬܐ ܗܘܐ ܣܬܢܐ، ܝܥܢܝ ܬܡܐ ܐܝܢܐ ܩܝܘ. ܘܚܕ ܙܝܘ ܘܬܝܘ ܡܥܝܢܬ ܟܬܘ ܗܢܘ ܟܬܘ ܠܘ ܟܕܥܢܐ ܡܘܢܐ، ܕܐܡܛܢ ܗܘܐ ܡܗܢܢ ܗܘܐ ܡܥܫܝ ܘܩܕܪܝ ܗܘܐ ܡܥܫܝ ܘܪܘܚܝܐ. ܡܘܓܠܐ ܕܗܘܝ ܗܘܘ. ܡܝܕܝ ܚܪܝܐ، ܒܚܣ ܠܘܟ ܡܬ ܥܠ ܡܕܝܕ ܐܝܢܐ ܩܕ ܥܡܝܪܐ ܗܘܟܐ، ܡܝ ܡܫܝܚܝܘܬܐ، ܡܝ ܗܝܡܢܘܬܐ، ܠܐ ܒܥܝ ܗܘܐ ܣܝܡܝ ܗܘܐ ܬܓܪܘܬܐ ܡܝ ܚܬܝܬܐ. ܒܣ ܐܬܢ ܒܗܪܡܙ، ܐܫܡܐ ܗܘܝܐ حركة. ܘܕܠܐ ܥܠ ܡܢ ܥܝܫܐ ܗܘܐ، ܝܥܢܝ ܗܢܐ ܐܘ ܫܝܠܐ ܚܪܝܐ ܓܘ ܡܫܢܐ ܠܘܟ ܝܘ. ܒܩܡܝܬܐ، ܫܡܝܩܢ ܕܡܝܢܐ ܗܘܠ 1900. ܥܝܫܘ ܥܠ ܟܪܡܐ ܘܥܠ ܚܝܘܢ ܗܢܘ ܘܟܬܘ ܣܬܢܐ ܙܩܘܪܐ، أغلب ܙܩܘܪܐ ܟܬܘ. ܕܝܘ ܕܩܬ، ܕܝܩܝ ܗܘܘ ܕܩܬ، ܘܙܩܪܝ ܗܘܘ، ܘܣܝܡܝ ܗܘܘ، ܡܘ ܥܡܪܘ ܗܢܘ، ܝܥܢܝ ܠܢܐ ܪܘܚܝܐ ܣܝܡܝ ܗܘܘ، ܒܣ ܒܘ ܙܩܘܪܐ ܡܙܒܢܝ ܗܘܘ، ܣܝܡܝ ܗܘܘ ܗܢܘ، ܐܫܡܐ ܥܝܫܝ ܗܘܘ ܡܢܝ ܣܬܢܐ. ܟܡܢܘ ܘܒܚܪܝܬܐ ܕܝ ܒܬܪ ܡܘ ܣܝܦܘ، ܗܘܝ ܗܘܘ ܐܘܡܘܬܐ، ܝܥܢܝ صناعة غلبة ܒܡܕܝܕ. ܟܠ صنعة ܡܢ ܐܘܡܘܬܐ ܕܒܥܬܘ ܟܬܘ. ܘأغلب ܐܗܢܘ، ܐܡ ܥܡܪܘܢܬܐ غلبة ܡܫܡܗ̈ܐ ܝܘܢ. ܐܡ ܥܡܪܘܢܐ ܕܡܕܝܕ. ܝܐ، ܓܒܪܘ، 27 تقريباً ܗܘܝ ܠܢ ܣܥܝ̈ܐ ܘܦܠܓܐ ܘܡܝܕܐ ܣܬܐ. ܡܝܢܐ ܣܥܝ̈ܐ، ܝܥܢܝ ܡܥܒܪܝܢܐ 4300 ܫܢ̈ܐ ܒܣܥܝ̈ܐ ܒܣ ܟܝܟܐ ܛܝܦܐ، ܝܥܢܝ ܗܘܝܐ ܣܥܐ ܘܦܠܓܐ ܓܡܠܝܬ. ܒܣ ܐܙܠܐ بسرعة، ܝܥܢܝ غلبة بسرعة ܐܙܠܐ. ܘܐܡ ܦܪܓܘܢܐ ܣܬܐ ܡܙܢܓܢܐ ܐܝ ܬܚܪܙܬܐ ܒܫܝܘܠܬܐ، ܒܪܢܝܬܐ. ܡܠܬܐ ܚܪܝܬܐ ܡܢܢܐ ܡܝܢܘܟ، ܘܚܬܡܝܢܐ ܠܗ. ܐܘ ܡܝܕܐ ܕܟܘܒܥܢܐ ܕܡܢܐ ܟܝܬܘ مسائل ܟܬܝܒܐ غلبة ܕܠܬܢܐ ܫܪܘܠܘ ܘܟܡܝ ܬܡܪ مسائل ܣܬܢܐ غلبة ܕܠܬܢܐ ܫܪܘܠܘ. ܐܢܐ ܩܐ ܡܘܚܐ ܟܠ ܢܫܐ ܬܪܦܘܬܐ ܥܝܢܐ، ܠܟܠ ܡܝܕܐ ܠܟ ܠܘܙܡ ܡܬܝܩܢ، ܘܗܘ ܬܪܡܢܗ الروحي، ܐܘܥܕܐ ܟܝܬܐ ܐܝ ܡܘܝܘܬܐ، ܝܥܢܝ إمكانية، ܓܠܒܐ ܪܒܬܪ ܡܝ ܐܝ ܡܘܝܘܬܐ ܕܟܝܬܐ ܐܕܝܘܡ ܚܕ ܩܕܪ ܡܛܐ ܠܫܪܪܐ ܐܘ ܠܝ ܡܕܥܢܘܬܐ، ܟܕ ܐܕܝܘܡ ܫܠܒܝ. ܐܘ ܚܕ ܕܒܚ ܟܝܒܐ ܡܛܐ ܠܫܪܪܐ. ܘܐܘ ܫܪܪܐ ܒܣܡ ܡܢܗ ܠܐܝܬܝܐ. ܐܘ ܫܪܪܐ ܟܡܬܢܐ ܚܘܠܗ ܒܘ ܕܘ ܢܫܐ. ܐܘ ܚܠܡܢܝܕܐ ܣܢܐ ܟܘܐ ܛܘܒܐ ܒܘ ܫܪܪܐ. ܘܐܢܐ ܚܢܢܝܕܐ ܟܘܕܥܝܢܐ ܟܝܬܐ ܐܘ ܦܠܝܓܝܘܬܐ ܕܐܢ ܫܡܘܢܢܝ ܕܗܢܢܝ ܠܐ ܥܩܚܘ ܡܢ ܚܢܢܬܟܘ، ولو ܕܡܝ روحية غير ܡܕܣܬܢܐ، ܐܠܗܢܝ ܟܠܗ ܒܐܝܕܪ ܒܘ ܐܚܢܢ̈ܐ ܘܐܚܘܬܐ ܡܚܕܐ ܐܝܡܐ، ܡܝ ܟܪܣܐ ܕܚܕܐ ܐܝܡܐ ܟܙܠܛܝ، ܗܢܝ ܣܬܢܐ ܡܚܕܐ ܐܝܡܬܐ ܙܠܝܛܝ. ܡܚܕܐ ܐܝܡܬܐ ܢܐ، ܡܚܕܐ ܥܕܬܐ ܢܐ، ܚܕ ܠܫܢܐ ܟܬܠܢ، ܚܕ ܐܬܪܐ ܟܬܠܢ. ܡܘܚܐ، ܟܠܙܡ ܐܫܡܘ ܣܬܢܐ ܡܣܕܪܘܬܐ ܥܡ ܚܕܘܕܐ، ܘܐܫܡܘ ܣܬܢܐ ܟܕ ܕܟܐܡܪ، ܚܝܪܝܢܐ ܒܥܝܢܐ ܗܘܚܐ ܕܐܚܢܘܬܐ ܥܡ ܚܕܘܕܐ، ܘܟܘܕܥܝܢܐ ܐܢܐ ܟܬܠܝ ܨܒܪܐ، ܐܢܐ ܒܓܝܕܢ، ܐܚܢܐ ܐܘܥܕܐ ܒܘ ܓܝܠܢܐ، ܒܠܟܐ ܠܐ ܩܘܕܪܝܢܐ ܦܫܩܝܢܐ ܐܘ ܫܡܢܐ ܐܝܢܐ ܐܫܡܘ ܟܬܠܢ ܐܘ ܫܪܝܪܐ، ولو ܟܘܕܥܝܢܐ ܠܗ، ܒܣ ܠܝܒܢ ܡܩܢܥܝܢܐ ܚܕܘܕܐ، ܝܥܢܝ، ܒܝܢܐ ܐܫܡܘ، ܒܣ ܐܢܐ ܒܓܝܕܢ ܓܡ ܡܩܢܥܝ ܚܕܘܕܐ ܒܙܒܘܬܬܐ. ܐܢܐ ܩܐ ܗܘܠܝ ܢܩܝܐ ܗܡܐ ܒܘ ܢܩܘܨܐ، ܬܪܦܠܝܘܬܐ ܠܐ ܡܚܬܝܬܝ ܩܘܡ ܕܐܢܐ ܒܓܕܟܘ ܐܠܐ ܪܡܚܠ ܕܠܐ ܪܩܝ ܥܠ ܩܒܪܐ. ܘܬܘܕܝ ܓܠܒܐ ܠܘܟ ܐܚܘܢܐ ܕܟܪܢ، ܐܘ ܬܥܒܐ ܕܟܬܥܒܬ ܘܬܘܪܝܟܐ ܠAssyria TV، ܐܠܐ ܢܫܐ ܟܕܘܬܝܟܘ ܟܝ ܬܦܪܣ ܚܙܘܐ ܓܠܒܐ، ܒܘ ܕܡܝܐ ܕܝ ܫܪܝܪܘܬܐ، ܘܕܘ ܡܕܐ ܦܬܝܚܐ ܘܚܪܝܨܐ ܕܟܣܝܡܝܬܘ، ܒܕܘܟܬܚܪܝܬܐ ܠܐ ܬܘܚܐ، ܘܗܢܐ ܝܘܬܪܢܐ ܓܠܒܐ ܠܘ ܥܡܐ، ܡܘܚܐ ܬܘܕܝܘܬܐ ܡܘ ܥܘܡܩܐ ܕܠܒܝ ܟܘܒܝܢ ܠܟܘ، ܘܠܢ ܦܪܓܢܐ ܟܠ ܣܬܢܐ ܬܘܕܝ ܓܠܒܐ ܕܡܦܪܓܐ ܘܟܛܠܒܢ ܠܗ ܚܠܡܢܐ ܛܘܒܐ ܘܦܘܫܘ ܒܫܠܘܡܐ. ܬܘܕܝ ܓܠܒܐ ܓܒܪܐ، ܝܥܢܝ، ܐܘܗܢܐ، ܐܝ ܡܥܢܐ ܕܘ ܬܠܒܙܝܘܢ ܟܠܗ ܥܡܝܪܐ ܥܠܬܐ، ܥܠܝ ܚܐܪܘܬܬܐ، ܥܠܝ ܫܪܝܘܬܬܐ، ܘܕܠܐ ܠܝܬܠܗ ܡܥܢܐ ܐܚܢܐ ܕܣܝܡܝܢܐ. ܡܕܐ ܚܪܝܐ ܓܡܫܢܘܟ، ܐܘܥܕܐ ܟܚܘܙܝܢܐ ܓܒܪܐ ܚܝܕܐ ܓܪܝܓܐ ܣܘܟܐ ܚܘܪܐ، ܒܣ ܟܝܬܐ ܬܡܐ ܣܪܛܐ ܐܘܥܕܐ. ܗܝ ܟܝܒܘܟ ܡܩܝܡܬ ܠܗ ܚܘܙܝܢܐ. ܓܒܪܐ ܕܒܬ ܠܢ ܐܝ ܣܪܛܬܐ؟ ܗܬܐ 1973. ܗܬܐ ܐܝܟܐ ܗܘܐ ܢܩܐ؟ ܗܬܐ ܓܫܘܐ ܠܝ ܝܥܢܝ ܒܐܠܡܢܝܐ. ܗܐ، ܒܐܠܡܢܝܐ. ܒܐܠܡܢܝܐ. ܐܘܟܝ. ܒܬܪ 73 ܐܬܝܢܐ ܠܐܠܡܢܝܐ، ܒܣ ܒܫܬ ܘܫܬܝ ܐܙܝ ܠܘܝܢܐ، 3 ܫܢ̈ܐ ܬܡܐ، ܒܬܪ ܐܙܝ ܠܙܘܪܝܟ، 3 ܫܢ̈ܐ ܬܡܐ، ܒܬܪ ܕܥܢܐ ܠܥܣܟܪܝܐ، ܡܝ ܥܣܟܪܝܐ ܐܬܝܢܐ ܒܬܪ 73 ܠܐܠܡܢܝܐ. ܐܘܡܢܐ ܒܠܟܐ ܐܝ ܣܪܛܬܐ ܒܡܕܝܕ ܗܘܐ، ܓܒܪܐ ܚܝܕܐ ܓܪܝܓܐ ܠܝܡܐ ܣܘܟܐ ܚܘܪܐ، ܐܘܥܕܐ ܫܚܐ ܟܘܡܐ، ܒܐܠܡܢܝܐ، ܐܘܥܕܐ ܚܘܪܐ. ܒܣ ܟܡܐ ܚܘܝܐ، ܝܥܢܝ، ܡܝ ܙܒܢܐ ܕܟܬܬ ܗܪܟܐ، ܡܠܚܩ ܠܗ ܚܘܪ ܣܘܟܐ ܟܣܬܐ، ܒܘ ܟܪܘܟܐ ܥܠ ܫܪܪܐ ܕܝ ܬܫܥܝܬܐ ܕܘ ܥܡܐ ܕܢ. ܬܘܕܝ ܓܠܒܐ ܓܒܪܐ. ܡܦܪܓܢܐ ܡܝܩܪܐ، ܗܬܐ ܗܘܐ ܐܝ ܬܚܪܙܬܐ ܕܢ ܐܕܝܘܡܐ ܡܘ ܣܬܘܕܝܘ ܕܢ ܕܓܘܬܪܣܠܘ. ܒܠܟܐ ܕܘܥܪܝܢܢܟܘ ܐܕܝܘܡܐ، ܒܠܟܐ ܕܘܥܪܝܢܢܟܘ ܪܡܚܠ ܡܝ ܐܠܡܢܝܐ، ܒܠܟܐ ܣܬܐ ܬܘܝܐ ܬܚܪܙܬܐ ܡܝ ܕܘܟܬܚܪܝܬܐ، ܡܘܣܘܝܬ، ܝܐ ܡܝ ܕܘܟܬܚܪܝܬܐ. ܐܠܐ ܐܘܥܕܐ ܥܡ ܐܘ ܡܝܩܪܐ ܓܒܪܐ ܚܝܕܐ ܓܪܝܓܐ ܟܚܬܡܝܢܐ ܠܗ. ܬܘܕܝ ܓܠܒܐ ܕܡܦܪܓܟܘ، ܗܘܠ ܕܘܥܪܝܢܢܟܘ ܒܬܚܪܙܬܐ ܓܝܪ، ܐܘܥܕܐ ܟܡܝܢܢܟܘ، ܦܝܫܝܬܘ ܒܫܠܘܡܐ.